ܒܫܡ ܐܒܐ ܘܒܪܐ ܘܪܘܚܐ ܚܝܐ ܩܕܝܫܐ ܚܕ ܐܠܗܐ ܫܪܝܪܐ، ܐܡܝܢ. ܐܕܝܘܡ ܝܘܡܐ ܚܪܬܐ ܬܪܓܡܐ ܪܘܚܢܝܐ ܥܡ ܫܘܐܠ̈ܐ ܘܢܘܗܪ̈ܐ ܘܙܘܗܪ̈ܐ ܕܩܝܬ ܠܝ ܒܝܘܡܬ̈ܐ ܕܦܝܬܝ ܡܐ ܥܠܝܡ̈ܐ ܡܐ ܥܠܝܡܬ̈ܐ، ܢܫ̈ܐ ܕܫܡܥܝ ܠܢ ܒܝܘܡܬ̈ܐ ܕܦܝܬ ܐ ܬܪܓܡܐ ܕܝܕܢ ܪܘܚܢܝܐ. ܡܘܚܒ ܨܚܝܐ ܢܐ ܒܫܪܐ ܕܡܠܬܡ ܠܝ ܡܐ ܫܘܐܠ̈ܐ ܕܟܬܢܐ تقريبا ܡܨܪܐ ܒܚܕܕܐ، ܐܒܢܐ ܕܣܝܡܢܐ ܚܕ ܣܝܘܡܐ ܐܥܠܝܗ، ܡܚܬ ܠܝ ܐܫܡܐ ܚܕ ܢܘܗܪ̈ܐ ܓܘܢܝ̈ܐ، ܐܘ ܦܘܕ̈ܐ، ܐܘ ܢܘܗܪ̈ܐ ܕܟܡܝܣܡ ܓܘ ܕܝ ܥܕܬܐ ܒܘ ܡܕܒܚܐ ܩܕܝܫܐ ܕܐܠܗܐ، ܐܝܕܐ ܡܘ ܩܠܝܪܘܣ، ܐܝܕܐ ܡܐ ܡܫܡܫܢ̈ܐ، ܐܝܕܐ ܡܘ ܥܡܐ، ܐܝܕܐ ܡܐ ܡܗܝܡܢ̈ܐ ܓܘܢܝܬ. ܡܩܡ ܕܡܫܪܝܢܐ ܒܘ ܬܪܓܡܢܐ ܕܟܬܝܐ ܒܫܪܐ ܬܪܓܡܐ ܦܪܝܫܐ، ܡܕܠܝ ܐܘܪܢܝܢܐ ܡܐ ܥܕܬܐ ܐܝܓܘܦܛܝܬܐ ܕܡܩܡ ܟܡܝܐ ܡܐ ܚܕ ܡܐ ܟܗܢ̈ܐ ܕܟܬܒܘܠܗ ܒܘ ܫܟܠܢܐ ܬܪܓܡܐ، ܡܘܚܐ ܚܙܐ ܠܝ ܕܐ ܫܘܐܠ̈ܐ ܕܙܝܕܝ ܒܫܪܐ ܠܐ ܟܠ ܡܕܐ ܩܕܢܐ ܡܠܬܡܢܐ ܝܢ ܟܬܒܐ ܫܘܐܠ̈ܐ ܐܘ ܟܬܒܐ ܢܘܗܪ̈ܐ ܐܘ ܢܫ̈ܐ ܛܠܒܐ ܡܢܝ ܡܐ ܕܐܢܐ ܕܡܫܡܥܢܐ ܕܐܡܪܢܐ ܠܡܗܝܡܢ̈ܐ، ܒܣ ܗܢܝ ܟܬܢܐ ܡܨܪܐ ܒܚܕܕܐ ܒܘ ܫܟܠܢܐ ܡܠܬܡ ܠܝ ܕܐܠܗܐ ܕܨܒܐ، ܒܝܘܡܬ̈ܐ ܕܩܡܘܬܝܢܐ ܟܒܝ ܡܠܬܡܢܐ ܫܘܐܠ̈ܐ ܐܚܪ̈ܢܐ ܐܘ ܢܘܗܪ̈ܐ ܐܚܪ̈ܢܐ ܕܡܫܡܥܢܐ ܠܡܗܝܡܢ̈ܐ. ܡܩܡ ܟܠ ܡܕܐ ܩܪܝܢܐ ܦܣܘܩܐ ܡܝ ܐܓܪܬܐ ܕܦܘܠܘܣ ܫܠܝܚܐ ܠܢ ܐܦܣܝ̈ܐ ܘܨܚܚܐ 16. ܟܐܡܪ ܦܘܠܘܣ ܫܠܝܚܐ، ܟܐܡܪ: ܝܢ ܐܚܢܢܝܕܝ ܗܘܘ ܥܫܝܢ̈ܐ، ܗܘܘ ܩܘܝ̈ܐ ܒܡܪܢ ܘܒܘ ܚܝܠܝܕܗ. ܘܠܒܫܘ ܐܘ ܙܝܢܐ ܕܐܠܗܐ، ܐܘ سلاح ܕܐܠܗܐ، حتى ܕܩܘܕܪܝܬܘ ܕܩܝܡܝܬܘ ܡܩܒܠ ܕܐ ܨܢܥܘܬܐ، ܝܥܢܝ ܕܝ خيانة ܕܘ ܫܝܕܐ. ܠܫܢ ܐܘ ܐܓܘܢܬܟܘ ܠܐ ܬܝܐ ܥܡ ܐܘ ܒܣܪܐ، ܥܡ ܐܘ ܐܕܡܐ، ܐܠܐ ܥܡ ܐܢ ܐܪ̈ܚܣ، ܥܡ ܐܢ ܡܠܐܟ̈ܐ ܘܥܡ ܐܢ ܫܠܝܛܢ̈ܐ، ܘܥܡ ܐܢ ܐܚܝܕ̈ܐ ܕܘ ܥܘܠܡܢܐ ܘܥܬܘܡܐ، ܥܡ ܐܢ ܪ̈ܘܚܐ ܒܝܫܬܐ ܕܠܬܚ ܡܝ ܫܡܝܐ. ܠܫܢ ܐܬܐ ܠܒܫܘ ܙܝܢܐ ܕܐܠܗܐ، سلاح ܕܐܠܗܐ، ܕܩܘܕܪܝܬܘ ܕܩܝܡܝܬܘ ܡܩܒܠ ܕܘ ܒܝܫܐ، ܕܡܚܕܪܝܬܘ ܪܘܚܝܟܘ ܒܟܠ ܡܕܐ، ܘܕܩܝܡܝܬܘ ܡܩܒܠ ܕܝܕܗ. ܩܘܡܘ، ܚܘܨܘ ܚܨܝܟܘ ܒܫܪܪܐ، ܠܒܫܘ ܙܕܝܩܘܬܐ ܘܩܕܝܫܘܬܐ، ܠܒܫܘ ܒܪܓܠܬܝܟܘ ܛܘܝܒܐ ܕܘ ܡܓܠܝܘܢ ܕܘ ܫܠܡܐ. ܥܡ ܐܢܝ ܡܘܕܢܟܘ ܣܟܪܐ ܕܝ ܗܝܡܢܘܬܐ، ܕܩܘܕܪܝܬܘ ܕܘܠܟܘ ܚܝܠܐ ܕܡܛܦܝܬܘ ܟܠܗ ܐ ܓܪ̈ܐ ܕܘ ܒܝܫܐ. ܣܘܡܢܟܘ ܣܢܡܪܬܐ، قبعة، ܟܡܐ ܕܘ ܦܘܪܩܢܐ، ܕܘ خلاص، ܘܡܘܕܘ ܣܝܦܐ ܕܘ ܪܘܚܐ ܕܟܬܝܐ ܐܝ ܡܠܬܐ ܕܐܠܗܐ. ܒܟܠܗ ܐ ܨܠܘܬܐ، ܒܟܠܗ ܐ ܒܥܘܬܐ ܡܨܠܘ ܕܐܝܡܐ ܒܝ ܪܘܚܐ، ܘܒܝ ܨܠܘܬܐ ܫܗܪܘ ܕܐܝܡܐ، ܘܡܨܠܘ ܕܐܝܡܐ، ܘܛܠܒܘ ܠܫܢ ܟܠܗ ܐ ܩܕܝܫ̈ܐ ܘܐܥܠܝܣܐ. ܟܐܡܪ ܦܘܠܘܣ ܫܠܝܚܐ، ܡܝܬܐ ܗܘܝܐ ܠܝ ܡܠܬܐ ܕܦܬܚܢܐ ܦܡܝ ܒܓܠܝܘܬܦ̈ܐ، ܦܬܐ ܡܒܝܬܬܐ ܕܟܪܙܢܐ ܐܘ ܪܙܐ ܕܝ ܣܒܪܬܐ. ܗܘ ܕܘܢܐ ܐܘ ܡܫܕܪܝܕܗ ܒܙܢ ܓܐ ܒܫܫܠܬܐ ܒܓܠܝܘܬܦ̈ܐ، ܦܬܐ ܓܠܝܬܐ ܡܫܓܢܐ ܐܥܠܗ، ܟܕ ܟܬܝܐ واجب ܕܡܚܟܝܢܐ ܐܥܠܗ. ܒܐ ܚܒܪ̈ܢܐ ܕܦܘܠܘܣ ܫܠܝܚܐ ܝܐ ܡܗܝܡܢ̈ܐ، ܐܚܢܢ ܣܢܝ ܟܛܠܒܝܢܐ ܚܕܘܬܐ، ܕܐܝܡܐ ܕܡܨܠܝܢܐ ܠܚܕܕܐ، ܕܡܨܠܝܬܘ ܠܝ، ܕܐܠܗܐ ܕܡܩܘܐ ܠܢ، ܕܐܠܗܐ ܕܡܘܦܩ ܠܢ، ܕܐܠܗܐ ܕܐܝܡܐ ܕܡܘܦܩ ܐܝ ܡܠܬܐ ܕܘ ܫܪܪܐ، ܐܝ ܡܠܬܐ ܕܟܘܒܐ ܚܝܠܐ، ܕܟܘܒܐ ܪܘܚܐ ܠܡܗܝܡܢ̈ܐ، ܘܠܐ ܐܘ ܣܒܪܝܕܢ ܥܠ ܪܘܚܝܢܐ ܗܘܐ، ܐܠܐ ܕܐܝܡܐ ܛܠܒܝܢܐ ܣܒܪܐ ܡܘ ܡܪܝܕܢ ܝܫܘܥ ܡܫܝܚܐ، ܕܩܘܕܪܝܢܐ ܕܡܦܨܚܝܢܐ ܥܡ ܚܕܕܐ، ܘܕܩܘܕܪܝܢܐ ܒܚܪܬܐ ܕܡܦܨܚܝܢܐ ܐܠܗܐ، ܕܟܬܝܐ ܡܗܡܬܪ ܡܐ ܟܠ ܡܕܐ. ܐܕܝܘܡ ܡܐܟ ܕܐܡܪ ܠܝ ܟܘܒܥܢܐ ܒܪܘܝܚܘܬܐ، حتى ܡܐ ܫܡܘܥܝܕܢ ܩܕ ܨܥܒܐ ܝܐ ܒܫܪܐ ܕܟܡܥܝܢܐ ܬܠܝܦܘܢܝܕܝ ܣܬܢܐ، ܨܥܒܐ ܝܢܐ ܩܬ ܚܕ ܩܕܪ ܕܚܙܐ ܐܫܘܐ ܠܐܬܟܐ، ܒܣ ܟܒܥܢܐ ܥܡ ܚܕ̈ܕܐ، ܐܝܕܐ ܟܬܟܘ ܢܘܗܪ̈ܐ ܕܟܒܥܝܬܘ ܕܡܫܡܥܝܢܐ ܠܗ، ܟܒܥܢܐ ܒܥܘ ܕܟܬܒܝܬܘ ܠܝ، ܝܥܢܝ ܡܢ ܕܟܫܡܥ، ܫܡܫ̈ܐ، ܐܚܢܢ̈ܐ، ܟܗܢ̈ܐ، ܐܘ ܡܗܝܡܢ̈ܐ، ܡܢ ܕܟܒܥ ܕܐܡܪ، ܟܒܥܢܐ ܒܥܘ ܥܡ ܚܕ̈ܕܐ ܕܩܪܝܢܐ ܘܕܝܠܦܝܢܐ ܘܕܡܫܡܥܝܢܐ ܡܦܐ ܘܕܐ، ܐܘ ܡܕܢ̈ܐ ܕܠܐ ܟܡܦܬܟܪܝܢܐ، ܐܝܢܐ ܩܬ ܟܥܒܪܝܢܐ ܠܝ ܥܕܬܐ، ܐܘ ܠܘ ܒܝܬܐ ܕܐܠܗܐ. ܐܘ ܡܕܐ ܩܡܝܐ، ܐܘ ܡܡܠܠܝ ܕܒܫܠܡ ܥܡ ܫܡܫܐ ܝܐ، ܥܡܢ ܐܚܢܢ ܫܡܫܐ ܝܐ، ܝܘܡܐ ܕܚܕܫܒܐ ܟܬܝܐ ܐܘ ܝܘܡܐ ܕܐܠܗܐ، ܐܓܠܒ ܝܕܥܝܬܐ ܘܬܐ ܟܦܕܢ ܐܝ ܨܠܘܬܐ ܕܒܬ 8 ܕܨܦܪܐ، ܐܝ ܨܠܘܬܐ ܕܝܓܘܕܐ، ܟܬܠܢ ܐܚܢܢ ܒܩܡܝܬܐ ܦܢܩܝܬܐ، ܚܘܣܝܐ، ܐ ܨܠܘܬܐ ܕܡܩܡ ܐܘ ܩܘܪܒܐ ܐܠܗܝܐ، ܘܟܘܕܥܝܢܢ ܐܝܓܘܕܐ ܕܟܬܝܐ ܠܐ ܫܡܫܐ، ܕܟܬܝܐ ܠܐ ܟܗܢܐ، ܬܝܪܢܐܝܬ ܟܬܐ ܚܘܒܐ ܠܘ ܡܕܢܐ، ܕܟܬܝܐ ܒܘ ܠܫܢܐ ܣܘܪܝܝܐ ܟܬܒܢܝܐ، ܘܠܫܢܐ ܕܝ ܥܕܬܐ، ܠܫܢܐ ܕܐܢ ܐܒܗ̈ܬܐ ܕܝ ܡܪܕܘܬܝܕܢ، ܘܥܡ ܚܦܠ، ܥܨܝܪ ܓܠܒܐ ܦܐܫ ܒܥܕܬܐ، ܓܠܒܐ ܡܡܗܝܡܢ̈ܐ ܠܐ ܟܦܗܡܝ ܐܘ ܠܫܢܢܐ، ܒܣ ܥܡ ܐܬܐ ܟܘܠܣܬܢ ܚܕ ܡܩܡ ܟܡܐ ܝܘܡܐ ܕܡܪܠܢ، ܠܝܒܢ ܛܘܪܝܢܐ ܡܝ ܐܘܪܬܘܬܬܐ ܕܗܘܠܢ ܝܘ ܐܢ ܐܒܗ̈ܬܐ ܕܡܝܢܐ ܗܢܐ ܠܐ ܟܠܙܡ، ܗܢܐ ܠܐ ܟܠܙܡ. ܒܘ ܢܩܘܨܐ، ܐ ܫܡܫܐ ܐܘ ܐܚܢܢ ܐ ܟܗܢܐ ܐܘ ܩܠܝܪܘܣ، ܩܘܕܪܝܢܐ ܡܩܡ ܐܘ ܥܡܐ ܕܐܬܝܢܐ ܠܝ ܥܕܬܐ ܕܡܨܠܝܢܐ. ܒܣ ܥܡ ܚܒܠ ܟܚܙܝܢܐ ܗܪܟܐ، ܓܠܒܐ ܡܢ ܐܚܢܢ ܫܡܫ̈ܐ، ܒܫܪܐ ܓܠܒܐ ܟܡܫܬܘܚܪܝ ܒܘ ܡܬܝܐ ܕܝ ܥܕܬܐ. ܟܝܬܐ ܩܢܘܢܐ ܠܐ ܩܪܝܚܐ، ܒܣ ܐܘܟܐ ܚܕ ܡܘܦܗܡܐ، ܚܕ ܡܫܠܡܢܘܬܐ، ܟܐܡܪ ܐܘ ܚܕ ܠܐ ܚܕܪ ܒܩܘܡܐ ܕܠܠܝܐ، ܠܐ ܟܠܙܡ ܣܠܩ ܠܘ ܡܕܒܚܐ. ܟܝܬܐ ܡܫܠܡܢܘܬܐ ܐܚܪܬܐ ܡܢ ܟܡܐ، ܐܘ ܚܕ ܠܐ ܩܕܪ، ܐܘ ܐܘ ܚܕ ܠܐ ܚܕܪ، ܗܠܝ ܬܫܒܚܬܐ، ܠܐ ܟܘܐ ܕܣܠܩ ܠܘ ܡܕܒܚܐ ܩܕܝܫܐ ܕܐܠܗܐ. ܘܐܕܝܘܡ ܟܚܙܝܢܐ ܥܡ ܚܒܠ ܒܓܠܒܐ ܡܐ ܥܕܬܘܬܐ، ܓܠܒܐ ܡܐ ܫܡܫ̈ܐ، ܐܝܢܐ ܩܬ ܟܘܬܢ ܡܫܘܚܪ̈ܐ، ܘܟܝܣܬܐ ܒܐܝܕܝܗ، ܘܟܣܠܩܝ ܠܘ ܡܕܒܚܐ، ܒܓܘܠܐ ܕܠܐ ܪܘܠ، ܒܫܚܛܐ ܕܠܐ ܪܘܠ، ܟܣܠܩܝܢܐ ܠܘ ܡܕܒܚܐ، ܚܕ ܟܬܝܐ ܒܣ ܐܘ ܘܐܓܒ ܕܝܕܢ، ܠܘ ܣܠܩܐ ܕܘ ܡܕܒܚܐ ܠܐ. ܟܠܙܡ ܒܩܡܝܬܐ ܐܚܢܢ ܚܕ ܫܡܫ̈ܐ ܕܘܝܢܐ ܡܬܠܐ ܠܘ ܥܡܐ، ܘܟܠܙܡ ܐܘ ܫܡܫܐ، ܡܪܝ ܐܦܪܝܡ ܟܐܡܪ، ܟܐܡܪ ܐܘ ܟܗܢܐ، ܐܝܢܐ ܩܬ ܟܦܬܚ ܐ ܬܪܥܐ ܕܝ ܥܕܬܐ، ܟܡܦܬܚܝ ܐ ܬܪܥܐ ܕܝ ܫܡܝܐ. ܐܘ ܟܗܢܐ ܒܩܡܝܬܐ ܟܠܙܡ ܕܐܬܐ ܠܝ ܥܕܬܐ، ܒܬܪ ܡܢܗ ܐ ܫܡܫ̈ܐ ܟܠܙܡ ܕܐܬܢ ܠܝ ܥܕܬܐ. ܠܐܢ ܐܘ ܟܗܢܐ ܟܡܚܕܪ ܐܘ ܦܓܪܐ، ܐܘ ܚܡܪܐ ܕܟܕܘܢ، ܐܘ ܠܚܡܐ، ܐܘ ܚܡܪܐ ܕܟܕܘܢ ܐܘ ܦܓܪܐ ܘܕܡܐ ܕܡܫܝܚܐ. ܐܘ ܦܓܪܐ ܘܕܡܐ ܕܡܫܝܚܐ ܕܟܬܢܐ ܐܡܪܐ، ܕܟܬܢܐ ܐܘ ܡܪܝܕܢ ܝܫܘܥ ܡܫܝܚܐ. ܝܥܢܝ ܐܝ ܕܪܒܐ ܐܘ ܦܓܪܐ ܟܚܕܪܝ ܒܘ ܡܕܒܚܐ، ܘܐ ܫܡܫ̈ܐ ܠܐ ܟܘܬܢ ܠܘ ܩܘܒܠܬܗ، ܠܐ ܟܘܬܢ ܠܘ استقبال ܕܬܗ. ܕܪܒܐ ܕܐܚܢܢ ܡܣܬܩܒܠܝܢܐ ܠܗ، ܟܛܪܝܢܐ ܡܫܝܚܐ ܕܟܠܝܠܢ ܘܒܬܪ ܐܚܢܢ ܕܐܬܝܢܐ. ܒܥܘ ܝܘܡܐ ܕܚܕܫܒܐ ܐܝܢܐ ܩܬ ܕܙܢܐ ܠܝ ܥܕܬܐ، ܡܢ ܐܚܢܢܝܕܢ ܐ ܫܡܫ̈ܐ، ܟܒܥܢܐ ܕܡܦܬܟܪܝܢܐ ܥܡ ܚܕ̈ܕܐ، ܘܕܐܬܝܢܐ ܡܝ ܒܕܝܐ ܕܘ ܩܘܪܒܐ، ܘܠܐ ܕܐܬܝܢܐ ܡܫܘܚܪ̈ܐ، ܘܐܝܕܐ ܢܫܐ ܣܬܢܐ ܠܣܒܒ ܠܐ ܩܕܪ ܕܐܬܐ، ܝܥܢܝ ܡܩܡ ܐܘ ܡܕܒܚܐ، ܝܥܢܝ ܕܦܝܫܝܢܐ ܠܠܬܚ، ܬܘܛܪܡܐ ܕܣܠܩܝܢܐ، ܕܒܝܢܐ ܨܘܪܬܐ، ܠܐ ܚܕ ܡܬܠܐ ܠܫܡܫܐ ܕܟܬܝܐ ܒܕܘܟܬܐ ܕܡܫܝܚܐ. ܓܠܒܐ ܢܩܬ ܣܬܢܐ، ܫܘܐܠܐ ܐܚܪܢܐ، ܐܘ ܢܩܬ ܓܠܒܐ ܟܚܙܝܢܐ ܐܝܟܐ ܕܟܣܝܡܝܢܐ ܬܘܪܓܡܐ، ܕܐܝܡܐ ܟܡܚܬܝܢܐ ܚܓܐ ܟܡܝܢܐ ܐܘ ܩܘܪܒܐ ܓܠܒܐ ܝܪܝܟܐ ܝܐ. ܢܩܬ ܟܡܝܢܐ 3 ܣܥܬ ܝܐ، ܢܩܬ ܟܠ ܚܕ ܡܢܝܢܐ ܡܕܐ ܟܡܝܢܐ ܥܠ ܐܘ ܩܘܪܒܢܐ ܐܘ ܐܠܗܝܐ. ܐܝ ܐܓܠܒ ܝܕܥܝܬܘܬܝܕܢ ܟܚܙܝܢܐ ܩܬ ܟܒܕܝܢܐ ܒܨܠܘܬܐ، ܝܥܢܝ ܐܝ ܣܥܬ ܩܡܝܬܐ ܕܡܝܢܐ ܡܐ 8 ܠ 9، ܟܚܙܝܢܐ ܒܣ ܟܡܐ ܫܡܫ̈ܐ ܥܡ ܐܘ ܟܗܢܐ ܟܘܢ ܒܥܕܬܐ. ܘܒܣ ܐܝܢܐ ܩܬ ܟܡܝܢܐ ܐܘ ܩܘܪܒܐ ܝܪܝܟܐ ܝܐ، ܠܐ ܟܡܝܢܐ ܡܝ ܣܥܬ ܕܥܒܪܝܢܐ ܠܝ ܥܕܬܐ، ܐܠܐ ܟܡܚܘܝܢܐ ܡܝ ܒܕܝܐ ܘܠܝ ܚܪܝܬܐ. ܘܐܕܝܘܡ ܥܡ ܚܒܠ، ܐܝܢܐ ܩܬ ܚܙܝܢܐ ܐܘ ܡܬܝܐ ܕܝ ܥܕܬܐ ܐܝ ܕܪܒܐ ܟܘܐ، ܒܫܪܐ ܗܠ ܦܠܓܐ ܕܝ ܨܠܘܬܐ ܣܬܢܐ، ܓܠܒܐ ܡܝ ܥܕܬܐ ܟܘܝܐ ܚܠܝܬܐ. ܟܒܥܢܐ ܗܪܟܐ ܕܡܢܬܝܢܐ ܡܬܠܐ، ܟܬܘܐ ܢܩܐ ܒܥܕܬܐ ܡܐ ܥܕܬܘܬܐ ܠܐ ܕܝܕܢ ܕܣܘܪܝܝܐ، ܟܬܘܐ ܢܘܟܪ̈ܝܐ ܥܒܝܪܝ ܠܝ ܥܕܬܝܐ. ܐܕܝܘܡ ܟܕܝܢ ܐܚܢܢ ܥܕܬܘܬܐ ܕܘ ܡܕܢܚܐ، ܐܝܢܐ ܩܕ ܟܡܨܠܝܢܐ، ܐܫܡܐ ܟܡܪܚܝܢܐ ܐܣܬܪ ܡܥܝܕܘܬܐ ܕܟܬܢ̈ܐ ܒܐܘܪܘܦܐ ܕܘ ܡܥܪܒܐ. ܡܘܚܐ ܐܘ ܟܗܢܢܐ ܪܚܡ ܗܘܐ ܨܠܘܬܐ، ܐܝܢܐ ܩܕ ܚܙܐ ܠܗ ܟܠܗ ܐܘܪ̈ܝܦܝܐ ܝܢܐ ܡܘ ܥܡܐ ܕܐܘܪܘܦܝܐ، ܡܠܗ ܐܡܪ ܟܘܒܢܐ ܕܠܐ ܚܝܬܐ ܠܐܘܩܨܪ، ܒܠܟܐ ܐܝ ܨܠܘܬܝ ܒܝ ܝܪܟܐ ܐܕܝܘܡܐ ܐܥܠܝܟܘ. ܡܕܥܪܗ ܐܥܠܗ ܡܪܗ ܐܡܝ ܐܚܢܐ ܠܘܟܐ ܐܬܝܢܐ. ܐܕܝܘܡܐ ܚܫܒܐ ܗܘܝܐ، ܝܘܡܐ ܕܐܠܗܐ ܗܘܝܐ، ܘܠܝܬܠܢ ܡܕܐ ܐܚܪܢܐ غير ܕܡܨܠܝܢܐ ܐܥܡܟ. ܐܡܪ ܒܣ ܐܘܢ ܨܠܘܬܝ ܒܝ 3 4 ܣܥܬ، ܐܡܝ ܐܚܢܐ ܣܬܐ ܠܘܟܐ ܝܢܐ. ܘحتى ܗܢܐ ܒܬܪ ܡܪܗ ܐܡܝ ܝܘܡܐ ܕܚܫܒܐ ܝܘܡܐ ܕܐܠܗܐ ܗܘܝܐ، ܡܚܕܪܝܢܐ ܪܘܚܝܢܐ ܡܩܡ ܡܘ ܩܘܪܒܐ، ܡܚܕܪܝܢܐ ܪܘܚܝܢܐ ܠܩܘܪܒܐ، ܘܡܚܕܪܝܢܐ ܪܘܚܝܢܐ ܒܬܪ ܡܘ ܩܘܪܒܐ ܣܬܐ ܝܢܐ. ܝܥܢܝ ܟܬܐ ܗܝܡܢܘܬܐ ܐܝܢܐ ܩܕ ܡܪܗ ܐܘܟܐ ܠܟܗܢܐ، ܘܟܗܢܐ ܦܐܫ ܡܢܟܦܐ، ܝܥܢܝ ܚܕ ܡܢܟܦ ܩܡܘܬܝܗ ܒܫܪܐ ܒܦܘܢܝܐ ܕܗܘܐ ܠܗ، ܬܪܠܗ ܡܢܟܦܐ ܐܘ ܟܗܢܐ ܒܣ فصيح غلبة غلبة ܒܘ ܡܝܕܢܐ. ܘܒܫܪܐ ܐܝܩܪܐ ܪܒܐ ܝܐ، غلبة ܒܣܝܡܘܬܐ ܝܐ، ܐܝܢܐ ܩܕ ܟܚܙܝܢܐ ܕܝܠܢܝܘܬܐ ܡܗܝܡܢ̈ܐ، ܐܝܢܐ ܩܕ ܟܬܢ، ܐܝܢܐ ܩܕ ܟܡܝܢܐ ܟܬܗܘܡ ܟܡܫܬܘܚܪܝ، ܘܢܐ ܠܘ ܥܠ ܟܠܗ ܟܡܪܢܐ، ܒܫܪܐ ܟܬܠܐ ܡܐ ܡܗܝܡܢ̈ܐ، ܡܩܡ ܡܐ ܟܗܢ̈ܐ ܡܢܝܢܐ ܟܬܢ. ܐܝܢܐ ܩܕ غلبة ܚܕ ܟܙܝܐ ܠܥܕܬܐ، ܦܬܬ ܨܦܪܐ، ܟܚܙܬ ܟܝܬܐ غلبة ܡܐ ܣܒܝܕܢ، ܡܐ ܡܗܝܡܢܝܕܢ، حتى ܟܝܬܐ غلبة ܫܡܫ̈ܐ، ܕܟܬܝܐ ܥܘܡܪ̈ܝܐ ܢܥܝܡܐ، ܕܟܠܢ ܗܢܐ ܐܘ ܟܝܣܬ̈ܐ، ܐܝ ܒܕܠܬ̈ܐ، حتى ܕܒܕܢ ܒܝ ܨܠܘܬܐ ܥܡ ܐܘ ܟܗܢܐ ܘܕܡܨܠܢ ܥܡ ܚܕܕ̈ܐ. ܘܡܕܐ ܐܚܪܢܐ ܣܬܐ ܝܢܐ، ܐܘ ܡܬܝܕܢ ܕܝ ܥܕܬܐ، ܠܐ ܟܘܕ روتين ܕܗܘܐ، ܠܐ ܟܘܕ ܒܣ ܕܡܝܢܐ ܟܙܢܐ ܠܝ ܥܕܬܐ، ܒܣ ܕܡܚܘܝܢܐ ܪܘܚܝܢܐ ܕܟܬܢܐ ܡܨܠܝܢ̈ܐ، ܐܘ ܕܡܚܘܝܢܐ ܪܘܚܝܢܐ ܠܢܫ̈ܐ ܕܗܘܝܪ ܕܝܕܢ، ܚܘܪܘ ܐܬܝܢܐ ܠܝ ܥܕܬܐ. ܐܘ ܡܬܝܐ ܕܝ ܥܕܬܐ حقيقي ܒܫܪܐ ܠܬܝܐ ܗܘܟܐ، ܟܠܙܡ ܟܕ ܡܪܘܐ ܠܝ ܡܩܡ ܟܡܐ ܝܘܡ̈ܐ، ܝܘܡܐ ܕܫܒܬܐ ܒܪܡܫܐ ܚܕܕ ܝܘܡܐ، ܕܙܢ ܠܝ ܨܠܘܬܐ ܕܪܡܫܐ، ܕܡܚܕܪܝܢܐ ܪܘܚܝܢܐ ܪܘܚܢܐܝܬ، ܐܕܝܘܡܐ ܠܐ ܟܘܕ غلبة ܕܡܝܢܐ ܓܢܦܩܝܢܐ ܟܦܝܫܝܢܐ ܠܦܬܬ ܨܦܪܐ، ܐܘ ܟܦܝܫܝܢܐ ܕܡܝܟ̈ܐ، ܐܘ ܡܝ ܕܘܟܬܐ ܕܟܬܢܐ ܢܩܕ ܟܘܬܝܢܐ ܠܝ ܥܕܬܐ، ܘܡܝܕܢܐ ܠܐ ܟܡܠܩ ܠܝ ܥܕܬܐ، ܝܥܢܝ ܐܝ ܥܕܬܐ ܟܠܙܡ ܒܫܪܐ ܬܝܒ̈ܐ ܕܙܢܐ ܠܝ ܥܕܬܐ، ܘܕܡܚܕܪܝܢܐ ܪܘܚܝܢܐ ܕܙܢܐ ܠܝ ܥܕܬܐ، ܕܟܡܝܕܝܢܐ ܦܓܪܐ ܘܕܡܝܕܗ، ܟܡܨܠܝܢܐ، ܟܛܠܒܝܢܐ ܡܘ ܡܪܝܕܢ ܝܫܘܥ ܡܫܝܚܐ، ܕܟܬܝܐ ܐܘ ܐܣܝܐ ܫܡܝܢܐ، ܕܟܡܢܚ ܠܢ، ܠܐ ܒܣ ܡܐ ܟܥܒܝܕܢܐ ܦܓܪܢܝܐ، ܐܠܐ ܡܐ ܟܥܒܝܕܢ ܕܝ ܪܘܚܐ، ܚܕܝܕܐ ܒܘ ܦܓܪܐ ܟܬܠܗ ܐܣܝܐ ܕܟܬܘܪ، ܗܘܟܐ ܣܬܐ ܝܢܐ ܐܝ ܪܘܚܝܕܢ ܟܬܠܗ ܕܟܬܘܪ ܪܘܚܢܝܐ، ܕܟܬܝܐ ܐܘ ܡܪܝܕܢ ܝܫܘܥ ܡܫܝܚܐ. ܡܘܚܐ ܝܐ ܡܗܝܡܢܐ ܐܘ ܡܬܝܕܢ ܕܝ ܥܕܬܐ ܕܗܘܐ ܒܐܝܩܪܐ ܪܒܐ، ܘܠܐ ܟܘܕ عادة، ܝܥܢܝ ܟܘܕ ܗܘܝܐ عادة ܐܥܡܝܢܐ، ܠܐ ܡܕ ܡܢܟܦܝܢܐ ܡܚܕܕ̈ܐ، ܠܐ ܟܘܕ tradition ܐܘܬܝܢܐ ܠܝ ܥܕܬܐ، ܐܠܐ ܡܝ ܚܘܒܝܕܢ ܐܝ ܟܡܠܬܐ، ܡܚܕܪܝܢܐ ܠܘ ܡܬܝܕܢ، ܘܕܡܩܒܠܝܢܐ ܐܝ ܙܡܝܢܘܬܐ ܐܝ عزيمة، ܕܡܥܙܡ ܠܗ ܠܢ ܡܪܢ ܝܫܘܥ ܡܫܝܚܐ، ܒܘ ܦܓܪܐ ܘܕܡܝܕܗ ܕܡܝܬܗܘܢ ܠܘ ܫܒܩܢܐ ܕܚܛܗ̈ܐ. ܡܕܐ ܐܚܪܢܐ ܣܬܐ ܝܢܐ ܐܬܝ ܠܝ ܒܫܪܐ ܐܓܪܬܐ غلبة ܝܪܝܟܬܐ ܡܚܡܥ ܠܗ ܡܝܕܢ، ܟܡܣܝܢܐ ܟܚܙܝܢܐ غلبة ܢܩܕ ܡܗܝܡܢ̈ܐ ܟܘܬܢ ܠܝ ܥܕܬܐ ܟܚܙܬ ܐܘܟܐ ܟܘܬܢ ܒܠܐ ܒܘܩܝܪܐ، ܠܐ ܒܗܝܡܢܘܬܐ، ܘܒܠܟܐ ܥܠ ܪܘܚܗ ܣܬܐ ܝܢܐ ܡܪܘܐ، ܘܒܠܟܐ ܐܥܡܝܢܐ ܣܬܐ ܟܘܐ ܐܘ ܡܝܕܢܐ، ܡܘܚܐ ܐܝ ܥܕܬܐ ܟܠܙܡ ܕܗܘܐ ܠܢ ܠܗܝܩܘܬܐ اشتياق ܠܘ ܡܙܠܐ ܕܝ ܥܕܬܐ، ܟܠܙܡ ܒܦܨܝܚܘܬܐ، ܟܠܙܡ ܒܫܚܝܢܘܬܐ، ܘܟܠܙܡ ܓܚܟܐ، ܝܥܢܝ ܐܝ ܥܕܬܐ ܙܡܝܢܘܬܐ ܡܐܠܗܐ ܝܐ ܕܟܡܥܙܡ ܠܢ ܠܨܠܘܬܐ، ܠܒܥܘܬܐ، ܠܘ ܩܘܪܒܐ، ܘܠܘ ܡܝܕܐ ܕܘ ܦܓܪܐ ܘܕܡܐ ܕܡܫܝܚܐ. ܡܘܚܐ ܐܝܢܐ ܩܐ ܐܢܫ̈ܐ ܕܗܘܝܪ ܕܝܕܝ ܟܠܗ ܕܘܢ ܦܨܝܚܝ̈ܐ، ܕܘܢ ܓܚܟ̈ܐ، ܘܢܐ ܙܬܪ ܟܡܦܨܚܢܐ ܒܘ ܡܙܠܐ ܕܝ ܥܕܬܐ. حتى ܟܐܡܪ ܒܥܝܢܝ ܐܓܪܬܐ، ܟܐܡܪ ܟܝܬܐ غلبة ܢܩܕ ܟܘܬܢ، ܝܥܢܝ ܠܐ ܒܣ ܠܩܘܪܒܐ، ܠܐ ܒܣ ܠܨܠܘܬܐ ܒܠܒܐ ܓܡܘܕܐ، حتى ܐܘ ܡܝܕܐ ܕܘ ܦܓܪܐ، ܝܥܢܝ غلبة ܟܡܝܕܝ ܠܗ ܒܠܒܐ ܓܡܘܕܐ ܠܐ ܒܗܝܡܢܘܬܐ، ܘܠܐ ܒܬܝܒܘܬܐ، ܘܠܐ ܒܡܘܕܝܢܘܬܐ، ܘܐܘ إنسان ܠܐ ܟܡܚܘܐ ܕܝܬܒ ܥܡ ܪܘܚܗ ܘܕܡܢܕܡ ܠܗ. ܐܘ ܦܓܪܐ ܘܕܡܐ ܕܡܫܝܚܐ ܟܕ غلبة ܫܓܝܠܐ ܒܝܘܡܬܐ ܕܦܝܬܝ، ܝܥܢܝ ܕܟܠܙܡ ܐܘ ܒܪܢܫܐ ܣܬܐ ܕܝܬܒ ܥܡ ܪܘܚܗ ܘܕܡܢܕܡ ܥܠ ܚܛܝܘܬܐ ܕܣܡ ܠܗ، ܠܐܢ ܡܫܝܚܐ ܐܘ ܦܓܪܝܕܗ ܟܡܝܕ، ܘܕܟܘܐ ܚܘܣܝܐ ܘܫܒܩܢܐ ܠܚܛܝܘܬܐ ܕܟܠܝܢܐ. ܐܝ ܕܪܒܐ ܟܡܩܕܡܝܢܐ ܠܘ ܡܕܒܚܐ ܕܐܠܗܐ، ܗܫ ܠܐ ܝܬܒܝܢܐ، ܗܫ ܠܐ ܡܦܬܟܠܢ ܒܚܛܝܬܝܕܢ، ܗܫ ܠܐ ܡܦܬܟܠܢ ܒܐܦ ܐܘܕܐ ܕܣܡܠܢ، ܟܡܝܕܝܢܐ ܠܗ، ܘܢܐ ܩܬ ܠܐ ܟܡܚܣܝܢܐ ܕܟܬܝܐ ܚܝܠܐ ܐܠܗܝܐ، ܠܐ ܟܡܚܣܝܢܐ ܕܟܬܝܐ ܐܘ ܦܓܪܐ ܘܕܡܐ ܕܡܫܝܚܐ، ܘܢܐ ܩܬ غلبة ܟܡܝܕܝܢܐ ܠܗ ܟܕ ܠܚܡܐ. ܘܐܢܐ ܐܒܗܬܝܕܢ ܩܕܝܫ̈ܐ ܡܐ ܟܡܝ؟ ܐܘ ܝܘܡܐ ܕܡܝܕܝܢܐ ܐܘ ܦܓܪܐ ܘܕܡܐ ܕܡܫܝܚܐ ܟܕ ܠܚܡܐ، ܘܕܠܐ ܡܚܣܝܢܐ ܕܟܬܝܐ ܐܘ ܦܓܪܐ ܘܕܡܐ ܕܡܫܝܚܐ، ܟܐܡܪ خطر ܝܐ، ܟܐܡܪ ܩܛܪܐ ܪܒܐ ܝܐ، ܘܟܠܙܡ ܕܠܐ ܡܛܝܢܐ ܠܗܘ ܚܕ ܕܪܓܐ، ܐܠܐ ܟܠܙܡ ܕܙܢܐ ܣܘ ܟܗܢܝܕܢ، ܣܘ ܡܫܒܠܢܝܕܢ ܘܡܠܦܢܝܕܢ ܐܘ ܪܘܚܢܝܐ، ܗܘ ܕܦܬܚ ܠܢ ܕܪܒܐ ܘܕܡܠܦ ܠܢ ܐܝ ܕܪܒܐ ܟܠܙܡ ܕܥܪܝܢܐ ܘܕܗܘܐ ܠܢ ܐܝܩܪܐ، ܠܐ ܒܣ ܠܡܬܝܐ ܠܥܕܬܐ، ܠܐ ܒܣ ܠܨܠܘܬܐ، ܠܐ ܒܣ ܕܫܡܥܝܢܐ ܐܩܘܠܐ ܒܣܝܡܐ، ܐܠܐ ܘمهمتر ܡܢܝ ܟܠܗ ܒܘܡܝܕܐ ܕܐܘ ܦܓܪܐ ܘܕܡܐ ܕܡܫܝܚܐ. ܒܥܝܢܝ ܐܓܪܬܐ ܥܠܝܡܢܘܣ ܬܢܐ ܡܐ ܟܐܡܪ؟ ܟܐܡܪ ܐܘ ܦܓܪܐ ܘܕܡܐ ܕܡܫܝܚܐ، ولو غلبة ܢܐ ܩܬ ܟܡܩܨܪܝܢܐ ܒܘܡܝܕܝܕܗ، ܐܢܐ ܐܒܗܬܐ ܚܙܠܗ ܡܢ ܣܒܒ ܕغلبة ܠܐ ܟܡܝܕܝ ܗܘܐ، ܡܝ ܒܣ ܒܘ ܢܩܘܣܐ، ܒܘ ܩܘܪܒܐ ܕܚܡܫܐ ܕܪ̈ܙܐ، ܟܠܙܡ ܕܡܝܡܕ ܐܘ ܦܓܪܐ ܘܕܡܐ ܕܡܫܝܚܐ، ܘܢܐ ܩܬ ܣܢ ܗܡ ܣܒܒܐ، ܗܡ ܚܒܢܢܘܬܐ، ܗܡ ܟܣܠܝܐ، ܗܡ ܠܐ ܟܡܦܬܟܪܝ، ܗܡ ܠܐ ܟܡܢܛܢ ܠܒܠܝܗ، ܗܡ ܒܠܟܐ ܚܒܢܢܐ ܡܘ ܟܗܢܢܐ ܠܐ ܟܡܝܕܝ، ܝܥܢܝ ܟܠ ܚܕ ܒܣܒܒ ܝܐ، ܒܣ ܐܗܐ ܣܒܒ ܐܢܝ ܟܠܗ ܒܫܪܐ ܠܬܢܐ ܣܒܒ، ܝܥܢܝ ܒܚܪܝܬܐ ܐܘ ܡܗܝܡܢܐ ܕܠܐ ܟܡܝܕ ܗܘ ܝܐ ܚܣܪܐ، ܐܘܢܐ ܕܠܐ ܡܕܢܐ ܦܓܪܐ ܘܕܡܐ ܕܡܫܝܚܐ، ܐܘܢܐ ܝܐ ܚܣܪܐ. ܚܙܝܢܐ ܒܥܐܕ̈ܐ ܡܪ̈ܢܝܐ، ܒܘ ܥܐܕܐ ܕܘ ܡܘܠܕܐ، ܕܘ ܥܡܕܐ، ܕܘ ܐܘܫܥܢܐ، ܐܘ ܕܝ ܩܝܡܬܐ، ܐܘ ܕܚܡܫܐ ܕܪ̈ܙܐ، ܒܥܐܕ̈ܐ ܐܢܝ ܡܪ̈ܢܝܐ ܟܚܙܝܢܐ ܥܡܐ غلبة ܟܡܝܕ. ܘܦܨܚܘܝܐ ܢܣܠܝܢܐ ܒܫܪܐ، ܕܘ ܥܡܐ ܟܠܗ ܒܬܡ ܕܨܝܡ 40 ܝܘܡܐ، ܐܘ ܥܐܕܐ ܐܘ ܨܘܡܐ ܕܘ ܡܘܠܕܐ، ܐܘ غير ܨܘܡܐ ܕܝܢ ܕܥܬܐ ܐܠܗܐ، ܕܟܙܢ ܠܥܕܬܐ، ܗܡ ܡܢܝܗ ܒܫܪܐ ܟܬܦܩܝ، ܗܡ ܡܢܝܗ ܠܬܐ ܨܒܪ ܕܦܝܫܝ، ܗܡ ܡܢܝܗ ܣܢ ܟܒܥܝ ܐܗܐ ܩܡܝܐ ܕܙܢܝܐ، ܠܐ. ܗܢܘ ܣܬܢܐ ܦܘܕܝܐ، ܘܒܫܪܐ ܦܨܚܢܐ ܒܐܢ ܢܘܗܪ̈ܐ ܐܢܝ ܕܡܛܝܠܝܢܐ، ܝܥܢܝ ܟܡܝܕܝܢܐ ܐܘ ܦܓܪܐ ܘܕܡܐ ܕܡܫܝܚܐ، ܟܠܙܡ ܒܨܒܪ ܕܡܪܚܝܢܐ ܒܠܝܢܐ. ܘܟܝܬܘ ܣܬܢܐ ܡܐ ܡܗܝܡܢ̈ܐ ܢܐ ܩܬ مخصوص ܟܦܝܫܝ ܗܘܠܝ ܚܪܝܬܐ بشكل ܝܥܢܝ ܕܡܟܝܟܘܬܐ. ܠܐ ܟܠܙܡ ܐܘ ܒܪܢܫܐ ܕܦܪܫ ܪܘܚܗ، ܠܐ ܕܪܗܬ، ܠܐ ܕܬܦܩ، ܠܐ ܕܡܝܕܝ ܩܡܝܬܐ، ܘܠܐ ܛܪܐ ܪܘܚܗ ܣܬܢܐ مخصوص ܠܝ ܚܪܝܬܐ بشكل ܕܡܟܝܟܘܬܐ، ܐܘ إنسان ܕܗܘܐ ܟܝܢܝܐ، طبيعي. ܐܝ ܕܪܒܐ ܐܝ ܥܐܕܐ، ܐܝ ܕܪܒܐ ܐܘ ܕܘܪܐ، ܗܡ ܗܠܟ ܒܐܝܩܪܐ، ܘܗܠ ܚܕ ܡܝܕ ܐܘ ܦܓܪܐ ܘܕܡܐ ܕܡܫܝܚܐ. ܘܐܢܐ ܐܒܗܬܝܕܢ ܩܕܝܫ̈ܐ ܟܡܠܦܝܠܢ ܣܬܢܐ، ܐܝܢܐ ܩܕ ܡܝܕܝܢܐ ܐܘ ܦܓܪܐ ܘܕܡܐ ܕܡܫܝܚܐ، ܝܥܢܝ ܟܙܢܘ ܠܝ ܡܘܕܝܢܘܬܐ ܠܘ استعراف. ܒܬܪ ܘܟܡܫܓܠܝܢܐ ܥܡ ܐܘ ܟܗܢܝܕܢ، ܟܡܨܠܐ ܐܥܠܝܢܐ، ܩܬܠܢ ܫܦܩܢܐ ܕܚܛܝܘܬܝܕܢ، ܟܡܝܕܝܢܐ ܦܓܪܐ حتى ܢܛܦܝܢܐ ܡܢ ܚܛܝܘܬܝܕܢ. غلبة ܟܚܫܒܝ، ܟܡܝ ܥܠ ܕܡܕܠܢ ܥܕܘ ܦܓܪܐ، ܐܢܐ ܩܐ ܚܠܨܝܢܐ ܡܢ ܚܛܝܬܐ، ܠܐ. ܚܕܐ ܕܪܒܐ ܡܝܩܡ ܡܢܕܡܠܢ، ܚܕܐ ܕܪܒܐ ܡܣܬܥܪܦܠܢ، ܟܠܙܡ ܒܬܪ ܡܘ ܦܓܪܐ، ܗܙܬܪ ܕܝܬܒܝܢܐ ܥܡ ܪܘܚܝܢܐ، ܘܕܡܫܓܠܝܢܐ ܥܡ ܐܠܗܐ، ܘܕܡܨܠܝܢܐ ܕܡܢܐ ܝܐ ܪܒ، ܬܘܕܝ ܕܗܘܠܟ ܠܝ ܐܘ ܙܒܢܢܐ، ܐܝ ܦܘܪܣܬܐ، ܕܩܕܪܢܐ ܕܡܢܕܡܢܐ، ܕܡܕܢܐ ܦܓܪܐ ܘܕܡܐ ܕܝܕܘܟ، ܕܗܘܐ ܠܘ ܫܦܩܢܐ ܕܚܛܝܘܬܝܕܝ ܡܘܚܐ. ܟܠܙܡ ܕܗܘܐ ܙܒܢܐ ܠܘ ܒܪܢܫܢܐ، ܒܬܪ ܡܘ ܦܓܪܐ ܘܕܡܐ ܕܡܫܝܚܐ ܕܝܬܒ ܒܥܕܬܐ، ܒܘ ܟܘܪܣܝ ܕܥܕܬܐ، ܕܡܨܠܐ، ܐܘ ܐܝܕܐ ܟܝܬܘ ܥܡܐ غلبة ܡܕ ܡܛܝ ܠܘ ܒܝܬܐ، ܕܡܨܠܐ ܐܫܡܐ ܕܝܬܒ ܥܡ ܪܘܚܗ، ܘܕܡܫܟܪ ܐܠܗܐ، ܗܢܘ ܣܬܢܐ غلبة ܐܘܠܨܝܐ ܝܐ، ܝܥܢܝ ܠܐ ܒܣ ܚܕ ܡܠܝ ܕܡܝܕܝܢܐ ܠܗ، معناتها ܚܠܨܝܢܐ ܡܢ ܚܛܝܬܐ، ܠܐ. ܟܠܙܡ ܕܡܕܘܡܝܢܐ، ܕܡܓܪܒܝܢܐ، ܢܩܐ ܚܪܝܬܐ، ܕܠܐ ܢܦܠܝܢܐ ܒܚܛܝܬܬ̈ܐ. ܘغلبة ܫܘܐܠ̈ܐ ܣܬܢܐ ܐܬܝܠܝ ܟܡܝ ܣܝܒܝܢܐ ܩܕ ܕܙܢ ܠܥܕܬܐ ܐܘ ܕܗܘܝܢܐ ܕܡܝܕܝܢܐ ܦܓܪܐ ܘܕܡܐ ܕܡܫܝܚܐ ܟܠܙܡ ܕܗܘܝܢܐ ܨܝܡ̈ܐ، ܟܡܝ ܠܐ ܟܡܟܬܐ ܕܗܘܐ ܚܕ ܬܝܒܐ، ܐܝܢ ܐܝ ܬܝܒܘܬܐ مهمتر ܡܢ ܟܠ ܡܕܝܐ، ܒܣ ܐܝ ܕܪܒܐ ܚܕ ܡܝܩܡ ܡܪܠܝ ܐܘ ܡܘܟܠܐ ܒܘ ܦܪܕܝܣܐ ܗܘܝ ܣܒܒ ܕܐܕܡ ܘܚܘܐ ܢܦܠܝ ܡܢ ܕܘܟܬܬܐ ܐܝ ܩܡܝܬܐ، ܗܘܟܐ ܣܬܢܐ ܟܠܙܡ ܕܙܢܘ ܨܝܡ̈ܐ مقابل ܕܘ ܡܘܟܠܐ، حتى ܕܩܬܠܢ ܚܘܣܝܐ ܘمسامحة ܕܚܛܝܘܬܝܕܢ. ܗܢܘ ܥܠ ܐܘ ܦܓܪܐ ܘܕܡܐ ܕܡܫܝܚܐ، ܒܠܟܐ ܥܕܘ ܩܡܘܬܝܢܐ ܐܘܬܢ ܗܝ ܫܘܐܠ̈ܐ ܚܪ̈ܢܐ ܣܬܢܐ، ܥܕܘ ܗܪܟܐ ܥܠ ܐܝ ܨܠܘܬܐ، ܐܝܢܐ ܩܕ ܡܫܓܢܘ ܥܠ ܐܝ ܨܠܘܬܐ، ܐܝ ܕܘܟܬܐ ܕܟܬܒܝ ܐܡ ܡܗܝܡܢ̈ܐ، ܐܘ ܒܓܘܕܐ، ܐܘ ܒܘ ܡܕܒܚܐ ܩܕܝܫܐ ܕܐܠܗܐ، ܒܫܪܐ ܒܘ ܡܐܙܠܐ ܡܬܝܐ ܕܟܙܝܢܐ ܠܐ ܥܕܬܘܬܐ، ܝܥܢܝ ܟܚܙܝܢܐ ܥܕܬܘܬܐ ܡܗܝܡܢ̈ܐ، ܟܝܬܒܝ ܒܐܝܩܪܐ ܓܠܒܐ ܪܒܐ، ܟܘܕ ܥܕܬ ܟܬܢܐ ܝܬܝܒܐ ܒܘ ܒܝܬܐ ܕܐܠܗܐ، ܘܟܘܕ ܥܕܬ ܡܫܝܚܐ ܩܡܘܬܝܗܝ، ܓܠܒܐ ܒܐܝܩܪܐ ܪܒܐ ܟܐܬܢ ܠܝ ܥܕܬܐ، ܢܩܕ ܟܙܝܢܐ ܠܥܕܬܘܬܐ ܣܐ ܟܡܥܓܒܢܐ، ܕܟܘܐ ܓܠܒܐ، ܡܪܠܝ ܘܡܪܠܟ، ܟܘܐ ܓܠܒܐ ܫܓܠܝܐ، ܟܘܐ ܓܠܒܐ ܡܐܙܠܐ ܡܬܝܐ ܘܒܝ ܥܕܬܐ ܘܡܕܢܐ ܒܫܪܐ ܓܠܒܐ ܓܠܒܐ ܦܘܕܐ ܟܚܙܝܢܐ ܠܗ. ܟܚܙܐ ܕܡܗܝܡܢ̈ܐ ܟܘܢ ܝܬܝܒܐ، ܠܐ ܟܬܠܗ ܣܒܪ، ܟܠ ܫܡܐ ܟܙܢ ܘܟܐܬܢ. ܟܠ ܫܡܐ ܟܢܦܩܝ. ܡܢܝܗܝ ܣܐ ܟܫܬܢ ܬܢܢܐ ܐܝܟܐ ܓܪܬܐ ܣܬܢܐ، ܝܥܢܝ ܒܘܚ ܕܝ ܥܕܬܐ، ܟܫܬܝܢܐ ܬܢܢܐ ܒܘܚ ܕܘ ܟܗܢܐ ܕܩܨܐ ܦܓܪܐ ܘܕܡܐ ܕܡܫܝܚܐ، ܡܫܝܚܐ ܕܟܘܒܐ ܪܘܚܗ ܩܘܪܒܢܐ ܠܫܢ ܚܛܝܘܬܝܕܢ، ܠܐ ܟܬܠܢ ܣܒܪ. ܡܫܝܚܐ ܡܣܝܒܪ ܠܗ ܐܘ ܚܫܐ ܟܠܗ، ܘܐܚܢܢ ܠܐ ܟܡܣܝܒܪܝܢܐ ܐܘ ܙܒܢܐ ܕܟܬܝܐ ܒܫܪܐ ܒܥܝܢܘܬܝܢܐ ܝܪܝܟܐ، ܐܠܐ ܒܥܝܢܘܬܐ ܕܡܫܝܚܐ ܕܟܬܝܐ ܟܪܝܐ، ܟܙܢܐ ܐܘܬܝܢܐ. ܘܐܢܐ ܓܙܢܝܕܝ ܒܫܪܐ ܠܐ ܬܝܐ ܒܣ ܡܗܡܐ ܡܗܝܡܢ̈ܐ، ܡܗܝܡܢ̈ܐ، ܡܗܝܡܢ̈ܐ ܝܢܐ ܒܝ ܥܕܬܐ، ܒܣ ܟܘܐ ܡܐܙܠܐ ܡܬܝܐ. ܚܬܐ ܡܢܝܗܝ ܒܘ ܫܡܐ ܕܟܐܬܢ ܠܝ ܥܕܬܐ، ܒܣ ܟܚܙܐ ܕܟܘܢ ܝܬܝܒܐ ܒܐܘܕܥܝܐ ܐܘ ܒܨܠܘܢ، ܡܝ ܒܕܝܐ ܗܘܠܝ ܚܪܝܬܐ ܕܘ ܩܘܪܒܐ، ܘܐܝܢܐ ܩܕ ܢܦܩܝ ܠܪܘܠ، ܕܡܝ ܐܝܟܐ ܘܝܟܘ ܕܡܝ ܐܙܢܐ ܠܝ ܥܕܬܐ. ܒܣ ܠܐ ܡܨܠܐ ܠܢ، ܠܐ ܡܨܠܐ ܠܢ. ܓܠܒܐ ܢܩܕ ܣܢܐ ܒܗܡܐ ܥܕܬܘܬܝܕܢ، ܟܘܢ ܠܗ ܚܘܕܪܐ، ܟܡܫܬܥܢ ܣܟܡܒܝ، ܐܘܟܝ، ܟܡܣܠܢ ܪܘܚܝܐ، ܐܢܫܐ ܠܐ ܬܝܐ ܡܩܒܠ ܕܘ ܡܕܢܐ، ܐܣܐ ܗܘܝܢ ܟܠ ܙܡܐ ܕܡܣܠܢ ܪܘܚܝܐ، ܒܣ ܒܘܚ ܕܝ ܥܕܬܐ، ܐܝ ܕܪܒܐ ܐܘ ܢܩܘܫܐ ܟܕܝܩ، ܐܝ ܕܪܒܐ ܐܘ ܟܗܢܐ ܫܡܫܐ ܘܡܗܝܡܢ̈ܐ ܟܡܨܠܢ، ܘܗܢܐ ܒܘ ܚܘܕܪܐ ܟܡܫܬܥܢ، ܝܥܢܝ ܗܢܝ ܣܐ ܟܡܬܝܩܢܐ عادات ܕܟܠܙܡ ܕܡܥܕܠܝܢܐ ܠܗ. ܐܝܢܐ ܩܕ ܟܡܢܐ ܡܕܢܐ، ܠܐ ܒܟܠܗ ܥܕܬܘܬܐ، ܒܣ ܟܝܬܐ ܒܗܡܐ ܢܝܗܝ. ܠܐ ܒܣ ܓܒܝܢܐ، دائما ܒܫܪܐ ܟܪܘܟܐ ܝܢܐ ܒܟܠ ܕܘܟܬܐ، ܘܥܡܝܕܢ ܟܬܝܐ ܗܪܟܐ، ܟܬܝܐ ܒܘ ܣܘܝܕ، ܟܬܝܐ ܒܗܘܠܢܕܐ، ܟܬܝܐ ܒܠܓܝܟܐ، ܒܣܘܝܣܪܐ، ܐܝܟܐ ܕܟܬܝܐ ܒܪܝܬܐ ܟܠܗ ܚܕ ܥܡܘܝܐ، ܚܕܐ ܐܝܩܪܬܢܐ، ܐܬܘܬܐ ܕܟܣܝܡܝܢܐ ܚܕ ܚܕܕܐ ܝܢܐ، ܘܐܝܕܐ ܟܬܠܗ ܢܩܨܢܝܐ، ܝܥܢܝ ܢܩܨܢܝܐ ܕܟܠܝܢܐ ܣܬܢܐ، ܘܡܘܚܐ ܟܡܢܐ، ܡܓܪܒܝܢܐ ܕܗܘܝܢܐ ܝܬܝܒܐ، ܘܕܒܝܢܐ ܐܝܩܪܐ ܕܝ ܥܕܬܐ، ܕܟܬܝܐ ܒܝܬܐ ܕܐܠܗܐ، ܕܠܐ ܗܘܐ ܡܐܙܠܐ ܡܬܝܐ، ܕܠܐ ܝܬܒܝܢܐ ܠܪܘܠ، ܒܓܘܕܐ ܣܬܢܐ ܕܠܐ دائما ܚܝܪܝܢܐ ܗܪܟܐ ܬܡܐ، ܝܥܢܝ ܐ ܫܡܫ̈ܐ ܒܫܪܐ ܡܬܠܢ̈ܐ، ܐܝܢܐ ܩܐ ܐܝܐ ܡܘ ܒܒܐ ܕܟܚܝܪܝ، ܐܝܢܐ ܩܕ ܚܙܢ ܐ ܫܡܫ̈ܐ ܐ ܟܗܢ̈ܐ، ܘܐܝܢܐ ܩܐ ܕܟܚܙܢܐ ܕܟܡܟܬܦܝ ܚܕܐ ܡܠܟܐ ܕܟܬܢܐ ܟܠܝܐ، ܝܥܢܝ ܐܝ ܩܡܣܬܬܐ ܕܝܕܢ، ܐܝܢܐ ܟܡܫܢܐ ܚܘܪܐ ܕܪܓܐ ܕܐ ܡܠܟܝܐ، ܟܬܘܐ ܫܡܫܐ ܐܪܟܕܝܩܘܢܐ ܒܡܘܨܠ، ܐܝܢܐ ܩܐ ܦܛܪܐ ܚܘܙܐ ܟܣܠܘܬܐ ܥܡܢ ܡܚܟܐ ܠܗ ܠܝ ܗܬܐ، ܐܡܪ ܐܝܢܐ ܩܐ ܕܗܘܐ ܗܘܐ ܫܓܠܝܐ ܒܘ ܡܕܒܚܐ، دائما ܐܡܪ ܗܘܐ ܠܢ ܐܒܪܝ ܟܠܘܐ ܐܘ ܡܕܒܚܐ ܩܕܝܫܐ ܝܐ، ܘܫܡܫ̈ܐ ܒܕܘܟܬܐ ܕܐ ܡܠܟܐ ܝܢܐ، ܐܝܢܐ ܩܕ ܟܡܫܓܠܝܢܐ، ܝܥܢܝ ܟܡܢܚܬܝܢܐ ܡܘ ܐܝܩܪܐ ܕܘ ܡܕܒܚܐ ܕܘ ܒܝܬܐ ܕܐܠܗܐ، ܘܟܡܢܚܬܝܢܐ ܡܘ ܐܝܩܪܐ ܕܘ ܕܪܓܝܕܢ ܩܘܡ ܐܠܗܐ. ܡܘܚܐ ܡܢܬܝܢܐ ܠܒܠܝܢܐ ܝܐ ܫܡܫ̈ܐ، ܐܝ ܕܘܟܬܝܢܐ ܐܘ ܕܪܓܝܕܢ، ܕܪܓܐ ܕܐ ܡܠܟܐ، ܘܚܕܐ ܡܠܟܐ، ܐܝ ܟܠܝܬܝܕܢ ܟܠܙܡ ܕܘܝܐ. ܓܠܒܐ ܢܩܬ ܐܝܢܐ ܩܕ ܟܙܝܠܝ ܥܕܬܘܬܐ ܕܟܡܩܪܘܢܐ، ܕܟܡܨܠܝܢܐ، ܐܘ ܕܟܟܪܙܝܢܐ، ܓܠܒܐ ܢܩܬ ܒܫܪܐ ܐܘ ܥܡܐ ܟܚܙܝܢܐ ܠܗ ܟܠܝܐ، ܒܣ ܐ ܫܡܫ̈ܐ ܟܡܫܓܠܝ ܥܡ ܚܕܕܐ، ܐ ܫܡܫ̈ܐ ܟܫܬܢ ܡܝܐ ܒܘ ܡܕܒܚܐ، ܐ ܫܡܫ̈ܐ ܟܕܟܠܝ ܐܘ ܠܚܡܐ ܕܝ ܒܘܪܟܬܐ، ܐ ܫܡܫ̈ܐ ܢܩܬ ܟܫܬܢ ܡܘ ܚܡܪܐ ܕܟܬܝܐ ܬܡܐ، ܐ ܡܕܢܢܝ ܟܠܗ ܟܚܙܝܢܐ ܘܟܫܡܥܝܢܐ ܠܗ، ܒܣ ܒܫܪܐ ܠܐ ܟܡܠܝܩܝ ܠܫܡܫ̈ܐ ܐܘ ܠܚܕܡ̈ܐ ܕܘ ܡܕܒܚܐ ܩܕܝܫܐ ܕܐܠܗܐ، ܠܐ ܕܗܘܐ ܡܙܠܐ ܡܬܝܐ. ܠܐ ܕܫܬܝܢܐ ܡܝܐ، ܠܐ ܕܟܠܝܢܐ ܐܘ ܠܚܡܐ ܕܝ ܒܘܪܟܬܐ، ܐܝ ܠܚܡܐ ܕܝ ܒܘܪܟܬܐ، ܒܘܪܟܬܐ ܠܟܠܝܢܐ، ܠܐ ܡܗܝܡܢ̈ܐ ܟܠܝܐ. ܠܐ ܕܗܘܐ ܡܙܠܐ ܡܬܝܐ. ܘܢܩܬ ܓܠܒܐ ܣܬܢܐ ܐܝܕܐ ܣܢܩܝܢܐ ܕܙܢܐ ܠܐ ܩܛܥܝܢܐ ܐܘ ܡܕܒܚܐ. ܟܠܙܡ ܒܪܡܝܢܐ ܡܝ حاصل ܡܝ ܒܬܪܐ ܕܘ ܡܕܒܚܐ، ܐܝܕܐ ܟܒܝܢܐ ܙܢܐ ܠܝ ܚܣܪܝܐ ܐܘ ܡܝ ܚܣܪܝܐ ܕܐܬܢ ܠܪܟܐ. ܓܠܒܐ ܢܩܬ حتى ܡܢܝܢܐ، حتى ܐܘ ܟܗܢܐ ܕܟܡܩܪܘ، ܐܘ ܫܡܫܐ ܕܟܡܫܡܠ، ܐܘ ܟܗܢܐ ܒܕܘܟܬܐ ܕܡܫܝܚܐ ܝܐ، ܐܘ ܫܡܫܐ ܒܕܘܟܬܐ ܒܕܘܟܬܐ ܕܡܝܟܐܝܠ، ܚܡܐ ܪܫܢܐ ܕܐ ܡܠܐܟ̈ܐ ܝܐ، ܡܘܚܐ ܠܝܬ ܕܪܓܐ ܒܝܢ ܐܘ ܟܗܢܐ ܘܒܝܢ ܐܘ ܡܠܐܟܐ ܐܘ ܪܫܐ ܕܐ ܡܠܐܟ̈ܐ، ܐܝܢܐ ܩܕ ܟܙܝܕ ܟܦܝܬ حتى ܕܗܘܐ ܚܣܝܐ ܚܕܘܬܝܢܐ، حتى ܕܗܘܐ ܐܚܘܢܐ ܟܗܢܐ ܣܬܢܐ، حتى ܕܗܘܐ ܫܡܫܐ ܠܐ ܟܘܐ ܕܩܛܥܝܢܐ ܐܘ ܡܕܒܚܐ، ܠܐ، ܠܐ ܟܘܐ. ܟܠܙܡ ܒܪܡܝܢܐ، ܐܘ ܟܗܢܐ ܕܟܡܩܪܘ، ܓܙܝܐ ܓܘ ܢܫ̈ܐ ܩܘܢܓܠܝܘܢ، ܓܘ ܡܫܩ ܐܝܕܬ̈ܐ، ܓܘ ܟܪܙ ܓܘ ܨܝܡ ܬܫܡܫܬܐ، ܒܣ ܐܘ ܟܗܢܐ ܐܚܪܢܐ ܕܐܝܡܐ ܟܕ ܡܥܕܪܢܐ ܗܘܐ ܠܫܢܐ ܟܠܗ ܡܥܘܢ ܗܘܐ ܟܗܢܐ ܘܠܐ ܟܙܐ ܟܐܬܐ. ܠܐ ܟܗܘܐ ܡܙܠܐ ܡܬܝܐ ܒܥܕܬܐ. ܗܬܐ ܟܬܒܟܐ ܒܩܪܝܚܘܬܐ ܐܒ ܥܢܐ ܕܘܡܢܐ، ܝܥܢܝ ܒܫܪܐ ܓܪܒܐ ܡܐ ܡܕܒܚܐ ܝܕܢ، ܝܥܢܝ ܠܐ ܟܒܝܢܐ ܐܘ ܐܝܩܪܐ ܕܘ ܡܕܒܚܐ ܕܝܕܘ ܟܬܐܬܐ ܐܝ ܩܕܝܫܬܐ، ܟܣܘܠܩܝܢܐ ܒܫ ܟܠܬܝܕܢ ܕܠܪܘܠ، ܠܐ ܟܠܘܫܝܢܐ ܫܚܛܐ ܒܪܓܠܬܝܢܐ. ܐܝܢܐ ܩܕ ܟܘܝܐ ܥܕܬܐ ܕܐܝܘܢ ܓܪܫܐ ܕܟܬܘܠܝܟ ܡܢ ܕܝܠܐ ܠܬܝܐ ܕܝܕܢ ܒܢܩܚ ܕܐ ܟܠܘܫܝܢܐ. ܒܣ ܐܚܢܢ ܡܕ ܟܡܨܠܝܢܐ ܐܘ ܡܕܒܚܐ ܟܗܘܐ ܩܕܝܫܐ ܘܟܬܠܢ ܐܝܩܪܐ ܠܥܕܬܘܬ̈ܐ ܐܚܪ̈ܢܐ. ܐܝ ܥܕܐ ܕܝ ܥܕܬܝܕܢ ܡܢܝܐ، ܒܥܕܬܝܕܢ ܐܘ ܒܥܕܬܘܬ̈ܐ ܐܚܪ̈ܢܐ، ܟܠܙܡ ܕܐܝܡܐ ܕܣܝܡܝܢܐ ܠܗ. ܟܠܙܡ ܐܘ ܡܝܕܢܐ ܒܩܡܝܬܐ ܡܢܝܢܐ، ܡܐ ܕܪܓܐ ܥܠܝܐ، ܪܘܚܢܝܐ، ܡܝ ܟܗܢܘܬܐ، ܠܫܡܫ̈ܐ ܘܠܟܠܗ ܐܟܕܘܡܐ. ܙܬܢ ܐܘ ܡܕܒܚܐ ܩܕܝܫܐ ܕܐܠܗܐ، غير ܡܝ ܟܗܢܘܬܐ ܘغير ܡܐ ܫܡܫ̈ܐ، ܢܫܐ أبداً ܠܐ ܟܗܘܐ ܕܣܠܩ ܠܕܘܟܬܝܐ، ܝܥܢܝ ܕܘܟܬܐ ܦܪܝܫܬܝܐ ܠܐ ܩܠܝܪܣ. ܟܕܡܠܢ ܐܘ ܚܕ ܡܫܬܘܚܪ ܠܐ ܣܠܩ ܠܘ ܡܕܒܚܐ. ܘܡܝܕܐ ܐܚܪܢܐ ܣܟܘܒܢܐ ܕܘܡܢܐ، ܬܕܘ ܡܝܕܢܐ ܟܐ ܒܦܨܝܚܘܬܐ، ܡܓܒܐ ܟܡܢܐ ܠܗ، ܡܓܒܐ ܐܚܪܢܐ ܠܐ ܣܬܢܐ. ܢܩܬܐ ܡܝܢܐ، ܐܝܢܐ ܩܕ ܟܡܫܓܢܐ ܠܐ ܟܠܗ ܐܡ ܡܕܒܚܐ ܐܘ ܫܡܫܐ ܕܡܝܚܢܐ ܗܘ ܚܢܐ، ܒܫܪܐ ܟܝܬܐ ܢܩܬ ܡܕܒܚܐ ܫܡܫܐ ܟܙܝܢܘ ܠܗ، ܐܘܟܐ ܐܘ ܛܘܟܣܬܐ ܐܝ ܟܠܝܬܬܐ ܕܡܬܘܟܐ ܒܓܘ ܕܝܪܐ ܗܬ، ܟܘܬܢ ܒܘܠܝ، ܐܝܢܐ ܩܕ ܟܬܘܝܢܐ ܒܦܛܪܝܪܟܘܬܐ ܒܕܝܪܐ ܕܡܪ ܐܦܪܝܡ، ܟܠܝܬܐ ܡܝܩܪܬܐ ܓܠܒܐ ܕܫܡܫܐ ܕܝܘܠܘܦܐ، ܒܕܝܪܐ ܕܡܪ ܓܒܪܝܐܝܠ، ܕܡܪ ܚܢܢܝܐ، ܕܝܠܝܦܝ ܐܫܡܫ̈ܐ ܩܠܝܪ̈ܝܩܝܐ ܒܘ ܛܘܟܣܢܐ. ܘܐܝܢܐ ܩܕ ܟܙܢܐ ܠܥܕܬܘܬܐ ܕܪܟܐ ܘܬܡܐ، ܠܬܝܐ ܐܘ فوضى ܕܝ جماعة، ܥܠ ܟܬܢܐ ܥܝܡܐ ܘܠܐ ܟܘܝܢܐ ܠܗ ܡܪܐ، ܟܡܩܬܠܝ ܥܡ ܚܕܕܐ، ܟܢܘܚܫܝ ܚܕܕܐ، ܘܟܢܘܬܫܝ ܐܘ ܩܘܠܐ ܡ ܚܕܕܐ، ܚܙܐ ܠܘܟ ܥܝܡܝ ܩܘܠܐ، ܬܪܝ ܓܕܡܝ، ܠܐ ܟܡܢܚܬܝܢܐ ܪܘܚܝܢܐ، ܚܕ ܓܡ ܡܥܠܐ ܘܚܕ ܓܡ ܡܢܚܬ ܘܚܕ ܓܡ ܕܘܡ، ܒܣ ܟܛܥܝܢܐ ܕܟܬܝܐ ܕܘܟܬܐ ܩܕܝܫܬܐ، ܘܠܐ ܟܠܙܡ ܕܗܘܐ ܡܪܠܝ ܘܡܪܠܘܟ ܐܘ عكسية، ܐܘ ܕܢܘܬܫܝܢܐ ܩܘܠܐ ܡ ܚܕܕܐ. ܟܝܬ ܩܘܠܐ ܠܢܐ ܘܟܝܬ ܩܘܠܐ ܠܢܐ، ܟܠܙܡ ܓܠܒܐ ܕܡܝܩܪܝܢܐ ܐܘ ܡܝܕܢܐ. ܡܘܚܐ ܝܐ ܡܗܝܡܢ̈ܐ، ܒܐ ܡܙܡܘܪ̈ܐ ܟܚܙܝܢܐ ܐܘ ܡܝܕܢܐ، ܒܐ ܩܘܠܐ ܕܘ ܡܕܒܚܐ ܟܚܙܝܢܐ ܐܘ ܡܝܕܢܐ، ܢܩܬ ܟܡܩܬܠܝܢܐ ܥܠ ܐܘ ܚܘܣܝܐ ܡܢ ܓܘ ܩܘܪܐ، ܢܩܬ ܟܡܩܬܠܝܢܐ ܡܢ ܓܘ ܡܫܡܠ، ܐܘ ܠܐ ܩܘܠܐ ܕܘ ܡܕܒܚܐ ܣܬܢܐ، ܒܣ ܟܠܙܡ ܕܘܕܥܝܢܐ ܒܕܘܟܬܐ ܩܕܝܫܬܐ ܩܝܡܝܢܐ، ܘܕܪܓܝܕܢ ܕܪܓܐ ܕܡܠܐܟ̈ܐ، ܩܘܡܘ ܡܪܝܕܢ ܝܫܘܥ ܡܫܝܚܐ ܟܬܢܐ ܩܝܡܐ، ܡܘܚܐ ܟܠܙܡ ܕܗܘܐ ܠܢ ܐܝܩܪܐ. ܘܐܝܢܐ ܩܕ ܙܢܐ ܟܕ ܟܗܢ̈ܐ، ܟܕ ܫܡܫ̈ܐ ܠܘ ܡܕܒܚܐ ܕܐܠܗܐ، ܟܠܙܡ ܒܙܘܚܬܐ ܕܐܠܗܐ ܕܥܒܪܝܢܐ، ܟܠܙܡ ܪܘܚܢܝܘܬܐ ܒܗܝܡܢܘܬܐ ܕܡܨܠܝܢܐ. ܦܛܪܝܪܟܐ ܝܘܚܢܢ، ܓܠܒܐ ܒܐ ܬܪܓܡܐ ܕܦܝܬܐ ܣܬܐ ܡܬܟܠܝ ܒܕܝܪܐ ܕܘ ܙܥܦܪܢ، 1100، ܒܘ ܕܪܐ ܕ11، ܐܡܪ: ܠܐ ܟܗܘܐ ܒܘ ܡܕܒܚܐ ܕܡܝܢܐ ܩܘܠܐ ܒܫܟܠ ܕܙܘܡܪܐ، ܒܫܟܠ ܕܙܡܪܐ، ܫܒܩܢܐ. ܙܡܪܐ ܥܠܡܢܝܐ ܝܐ، ܙܘܡܪܐ ܪܘܚܢܝܐ ܝܐ. ܝܥܢܝ ܐܝܢܐ ܩܕ ܕܡܝܢܐ ܩܘܠܐ، ܟܠܙܡ ܒܪܘܚܢܝܘܬܐ، ܟܠܙܡ ܒܚܢܝܐ، ܘܟܠܙܡ ܕܕܥܝܢܐ ܩܘܠܐ ܕܐܠܗܐ، ܘܩܘܡ ܐܠܗܐ ܟܡܨܠܝܢܐ. ܠܐ ܕܡܚܘܝܢܐ ܩܘܠܝ ܟܬܢܐ ܙܡܪܐ ܩܘܠܐ ܒܣܝܡܐ، ܘܩܘܠܐ ܒܣܝܡܐ ܡܘܗܒܬܐ ܝܐ. ܘܐܡܗܝܡܢ̈ܐ ܟܡܦܨܚܝ ܒܘ ܩܘܠܐ ܒܣܝܡܐ، ܒܣ ܐܘ ܩܘܠܐ ܒܣܝܡܐ ܟܠܙܡ ܡܣܬܥܡܠܝܢܐ ܠܗ ܠܩܘܠܐ ܪܘܚܢܝܐ ܩܘܡܘ ܡܪܝܕܢ ܝܫܘܥ ܡܫܝܚܐ، ܘܠܐ ܕܗܘܐ ܐܘ ܢܝܫܢܐ ܕܡܚܘܝܢܐ ܘܕܡܥܠܝܢܐ، ܘܠܐ ܡܦܬܟܪܝܢܐ ܒܐ ܚܒܪܐ، ܘܡܦܬܟܪܝܢܐ ܒܣ ܒܘ ܙܡܪܐ ܘܡܝܕܢܐ فوضى ܝܐ. حتى ܡܪܝ ܝܥܩܘܒ ܕܪܗܝ ܡܘ ܟܐܡܪ ܒܐ ܩܢܘܢܐ ܕܝܕܗ، ܟܐܡܪ ܐܘ ܚܕ ܟܬܠܗ ܡܘܗܒܬܐ ܕܘ ܩܘܠܐ ܒܣܝܡܐ ܙܡܪ ܒܪܘܚܢܝܘܬܐ. ܟܐܡܪ ܐܘ ܚܕ ܠܐ ܗܘܐ ܠܗ ܩܘܠܐ ܒܣܝܡܐ، ܠܐ ܬܝܐ ܫܪܛ ܕܙܡܪ، ܟܝܒܗ ܕܡܘܝ ܕܫܡܥܝ، ܟܝܒܗ ܕܡܘܝ ܕܡܪܘܚܬܐ، ܟܝܒܗ ܕܩܪܐ ܩܪܝܢܐ، ܟܝܒܗ ܕܣܝܡ ܬܫܡܫܬܐ ܐܚܪܢܐ ܒܥܕܬܐ، ܝܥܢܝ ܟܬܘܐ ܡܐ ܕܪ̈ܐ ܡܐ ܙܒܢ̈ܐ ܩܕܡܝ̈ܐ، ܫܡܫ̈ܐ ܚܕܐ ܐܦܐ ܕܝܩܢܐ ܟܠܢ ܗܘܐ ܩܘܡܘ ܬܪܥܐ، ܟܠ ܚܕ ܐܝܟܐ ܡܬܘܝ ܗܘܐ ܠܗ، ܐ ܩܪܘܝܐ ܩܪܢ ܗܘܐ، ܐܡ ܙܡܪܢܐ ܙܡܪܝ ܗܘܐ، ܘܐܘܢܓܠܝܘ ܗܘܐ ܗܘܐ ܪܫܐ ܕܘ ܡܕܒܚܐ، ܝܥܢܝ ܟܬܘܐ ܐ ܕܪ̈ܓܢܝ ܟܠܗ ܐܕܝܘܡ ܠܐ ܦܐܫ، ܒܣ ܟܠܙܡ ܕܐܝܡܐ ܕܡܦܬܟܪܝܢܐ ܒܐ ܡܗܝܡܢ̈ܐ، ܒܫܪܢܐ ܩܕ ܟܙܝܢܐ ܠܥܕܬܘܬܐ ܒܡܪܥܝܬܝܕܢ، ܡܩܕ ܝܪܟܐ ܐܝ ܨܠܘܬܐ، ܡܩܕ ܝܪܟܐ ܩܘܪܒܐ، ܡܝ ܪܘܚܢܝܘܬܐ، ܡܝ ܨܠܘܬܐ، ܡܝ ܫܦܝܘܬܐ ܚܕ ܟܚܙܐ، ܡܘ ܡܡܪܐ ܒܣܝܡܐ، ܚܕ ܟܐܡܪ ܐܝ ܨܠܘܬܬܐ ܬܠܐ، ܗܢܐ ܬܠܐ ܬܝܡܐ أبداً. ܟܡܬܝܩܢܐ ܟܬܠܢ ܗܪܟܐ ܡܘ ܡܝܩܪܐ ܕܠܘܟܐ ܬܫ، ܒܫܝܢܐ ܘܫܠܡܐ ܒܘ ܠܘܟܬܫܒܐ ܕܟܡܐ ܪܒܐ ܡܥܠܝܐ ܢܩܐ ܚܪܬܐ ܬܘܕܝ ܠܬܪܓܡ ܒܣܝܡܐ ܡܠܝܐ ܝܠܦܢ̈ܐ ܕܐܢܐ ܐܒܗ̈ܬܐ. ܐܝܟܐ ܫܘܐܠܐ ܕܘܠܗ ܟܝܟܝܐ، ܠܢܐ ܚܬܢܐ ܚܙܝܢܐ، ܠܗ ܒܪܟ ܡܥܠܝܐ ܫܠܡܐ ܐܝܕܪ ܒܟ ܠܙܡ ܡܝܡܐ ܕܒܬܪ ܡܐ ܐܘ ܡܫܡܠܝܢܐ ܡܦܠܐ ܡܘ ܟܗܢܐ ܘܢܫܩ ܠܗ ܐܘ ܐܘܢܓܠܝܘܢ. ܐܝܕܪ ܒܘܠ ܗܝܡܢ، ܠܘܟ ܗܝܡܢ ܕܟ ܫܡܥܬ ܠܝ ܟܒܥܢܐ ܠܘܟ ܫܠܡܐ ܘܚܘܒܐ ܘܐܝܩܪܐ، ܝܥܢܝ إذا ܫܡܥܬ ܠܝ ܟܒܥܢܐ ܐܫܡܥ ܒܩܪܝܚܘܬܐ ܕܡܬ ܠܝ ܐܘ ܫܘܐܠܐ ܢܐ، ܡܬܝܐܣ ܬܘܢܓ ܡܐ ܟܘܠܣܢ ܟܡܐ ܟܝܬܐ ܒܥܝܬܘܬܐ ܠܘ ܒܣ ܐܫܡܫܐ ܠܘ ܐܫܡܫܝܘܬܐ، ܩܪܢ ܐܘ ܦܘܠܘܣ ܘܐܚ ܐܘܣܝܐ ܐܘ ܡܝܕܢܐ ܬܪܝܨܝܐ، ܬܘܕܝ ܠܬܪܓܡܐ. ܡܬܝܐܣ ܐܬ ܡܣܬܢܬܝ ܗܘܐ ܠܝ ܐܘ ܫܘܐܠܐ ܢܐ ܘܚܫܡܐ ܡܬܝܢ ܡܓܘܒ ܗܘܐ ܠܝ ܒܘ Facebook، ܐܚܢܐ ܒܡܫܠܡܢܘܬܐ ܠܝܬ ܗܘܐ ܠܢ ܡܫܘܪܐ ܩܪܝܚܐܝܬ ܕܐܫܡܫܝܘܬܐ ܕܩܪܢ ܗܘܐ ܐܚ ܐܘܣܝܐ ܐܘ ܐܢܐ ܐܓܪ̈ܬܐ ܐܘ ܐܡܕܢܢܝ، ܡܪܝ ܐܦܪܝܡ ܟܘܕܥܝܢܐ، ܗܘ ܗܘܐ ܩܡܐ ܡܥܒܪ ܠܐܫܡܫܐ ܥܡ ܚܕܕܐ ܕܡܝܩܠܐ، ܒܣ ܕܡܫܝܠܬ ܠܝ ܘܕܡܫܝܠܬ ܕܓܠܒܐ ܣܬܢܐ، ܝܥܢܝ ܐܝܫ ܐܝܢܐ ܩܐ ܡܠܠܬܚ ܕܩܪܢ ܩܪܝܢܐ، ܐܘ ܕܩܪܢ ܡܝܕܐ، ܐܘܢܐ ܠܘܟ ܚܙܝܢܐ ܟܠܝܢܐ ܒܘ ܡܝܕܢܐ. ܕܡܝ ܒܓܘܕܐ، ܕܡܝ ܐܡܙܡܘܪܐ، حتى ܐܝܐ ܐܓܪܬܐ ܡܠܠܬܚ، حتى ܐܘ ܚܘܣܝܐ ܡܠܠܬܚ، ܘܒܓܠܒܐ ܥܝܬܘܬܐ ܡܕܝܪܐ ܚܙܐ ܠܝ ܒܫܪܥ ܠܝܡܬܐ ܩܪܢ ܚܘܣܝܐ، ܓܠܒܐ ܦܨܚܢܐ ܒܘ ܡܝܕܢܐ. حتى ܚܡܝܐ ܠܘܦܝܕܢ ܡܐ ܩܡ ܟܡܐ ܫܢ̈ܐ ܒܫܒܬܐ ܕܘ ܚܫܐ، ܐܙܢܐ ܗܘܐ ܠܚܪܙܒܝܢܟܐ ܠܥܕܬܐ ܕܡܪܝ ܐܘܓܝܢ، ܚܕܐ ܡܫܡܫܬܐ ܩܪܐ ܠܗ ܚܘܣܝܐ، ܘܝܐ ܠܘܦܝܕܢ ܐܡܪ ܗܝܡܢ ܒܬܪ ܡܢܐ ܟܡܝܢܐ ܟܦܢܐ، ܐܡܪ ܚܢܝ ܫܦܝܪܐ ܩܪܐ ܠܗ ܚܘܣܝܐ. ܡܘܚܐ، ܐܝܢܐ ܩܐ ܕܘܐ ܡܠܠܬܚ ܡܘ ܡܕܒܚܐ، ܐܘܢܐ ܩܢܘܡܐܝܬ ܠܘܟ ܚܙܝܢܐ ܩܛܪܐ ܒܘ ܡܝܕܢܐ. ܐܪܓܢ ܓܘܟ، ܟܡܬܝܩܢܐ ܡܐ ܐܘܓܣܒܘܪܓ ܘܐܪܓܢ ܟܠܝܠܗ ܐܝܩܪܐ ܒܫܪܐ ܒܝܘܡܢ̈ܐ ܓܠܒܐ ܟܚܙܝܢܐ ܫܡܐ ܟܦܝܬ ܒܬ ܚܪܣܘܬܝܕܢ. ܡܐ ܩܡ ܕܥܒܪܢܐ ܠܘ ܒܝܬܐ ܕܐܠܗܐ، ܟܠܙܡ ܕܐܡܪܢܐ، ܠܒܝܬܐ ܚܠܐ ܥܠܬ، ܩܠܐ ܕܐܢܐ ܐܒܗ̈ܬܝܕܢ ܡܬܟܣܢܐ، ܩܕܡ ܒܝܡ ܕܝܠܗ ܣܓܕܬ ܡܠܟܐ ܫܡܝܢܐ، ܬܘܕܝ ܓܠܒܐ ܐܪܓܢ ܠܢܘܗܪܝܕܘܟ. ܘܡܠܦܢܐ ܥܝܣܐ ܕܡܝܪ ܡܐ ܒܝܢܐ، ܟܡܠܐ ܒܩܥܬܐ ܫܩܠ ܙܕܝܩ̈ܐ ܢܨܚܢܝܗܘܢ، ܗܢܐ ܩܕܝܫܐ ܡܪܝ ܝܥܩܘܒ ܕܣܪܘܓ ܟܐܡܪ ܐܘ ܡܝܕܢܐ، ܫܘܪܐ ܐܝܢܐ ܩܐ ܚܕ ܡܨܠܐ ܟܠܙܡ ܒܪܘܚܢܝܘܬܐ ܟܡܠܬܐ، ܬܘܕܝ ܣܓܝ ܠܬܪܓܡܐ ܒܣܝܡܐ، ܐܠܗܐ ܐܘܒܐ ܠܘܟ ܚܝܠܐ، ܐܠܗܐ ܐܘܒܐ ܠܝܠܐ ܗܣܢܐ ܚܝܠܐ ܘܚܘܠܡܢܐ إن شاء الله. ܣܥܝܕ ܬܘܓܪܘܠ، ܬܘܕܝ ܓܠܒܐ، ܘܟܡܬܝܩܢܐ ܟܬܐ ܓܠܒܐ ܒܫܪܐ ܟܚܝܪܝ، ܡܠܦܢܐ ܫܒܐ ܚܢܐ، ܒܫܝܢܐ ܒܫܠܡܐ ܡܠܦܢܐ ܫܒܐ، ܐܠܝܙܒܬ ܐܝܕܝܢ، ܒܫܝܢܐ ܒܫܠܡܐ ܒܐܠܝܙܒܬ، ܡܪܬܝܢ ܡܢ ܓܢܐ ܡܘ ܣܘܝܕ، ܒܫܝܢܐ ܒܫܠܡܐ، ܒܫܝܢܐ ܒܫܠܡܐ ܒܟܠܝܟܘܢ. ܣܝܕܐ ܡܬܐ ܐܠܚܘܪܝ، ܣܝܕܐ ܡܬܐ ܓܠܒܐ ܦܨܚܘܝܢܐ ܚܘܒܐ ܘܐܝܩܪܐ، ܣܝܕܐ ܡܬܐ ܐܚܘܢܐ ܝܐ ܟܪܘܚܡܝܢܐ ܓܠܒܐ ܓܠܒܐ ܣܝܕܐ ܡܬܐ ܐܠܗܐ ܡܩܒܠܘܟ ܣܝܕܐ، ܬܘܕܝ ܒܝܘܡܘܬܢܝ ܣܝܕܐ ܟܚܙܝܢܐ ܗܣܢܐ ܟܚܘܕܪܬ ܓܠܒܐ، ܬܘܕܝ ܐܒܘܢܐ ܚܘܪܝܐ ܣܡܘܐܝܠ، ܬܝܚܘܢ ܐܬܘܢ ܐܒܘܢܐ ܡܝܩܪܐ، ܘܦܝܠܝܦܘܣ ܟܘܪ، ܬܘܕܝ ܓܠܒܐ ܦܝܠܝܦܘܣ، ܘܟܪܝܣܬܘ ܡܐ ܐܘܝܓܘܠ ܡܘ ܣܘܝܕ، ܒܫܪܐ ܟܠܝܟܘ ܕܟܚܘܕܪܝܬܘ، ܬܘܕܝ ܓܠܒܐ ܠܝ ܚܘܒܬܟܘ، ܘܟܡܬܝܩܢܐ ܠܘܟܬܫ، ܐܕܐ ܟܡܢܐ ܢܩܐ ܚܪܬܐ، ܒܪܟ ܪܒܐ ܡܥܠܝܐ ܫܠܡܐ ܐܝܕܪ ܒܘ ܟܠܙܡ ܡܝܡܐ ܕܒܬܪ ܡܐ ܐܘ ܡܫܡܠܝܢܐ ܡܕܠܐ ܐܘ ܫܠܡܐ ܡܘ ܟܗܢܐ ܢܫܩ ܠܗ ܐܘܢܓܠܝܘܢ. ܐܘܟܝ، ܐܕܐ ܦܗܡܢܐ. ܒܫܪܐ ܗܪܟܐ ܟܝܬܐ ܬܪܝ، ܡܟܝܡܝܢܐ، ܬܪܬܝ ܬܐܘܪܝܣ ܒܘ ܡܝܕܢܐ. ܐܘܢܐ ܒܫܪܐ ܒܦܬܪܐ ܚܘܬܐ ܒܘ ܙܒܢܐ ܕܝܢܐ ܩܕ ܟܬܒܝ ܬܡܐ، ܘܩܛܪܐ ܐܘ ܡܝܕܐ ܕܠܐ ܬܝܐ ܟܬܝܒܐ، ܐܘ ܡܝܕܐ ܕܠܐ ܬܝܐ ܟܬܝܒܐ ܠܐ ܒܝ ܕܐܡܪܢܐ ܗܘܟܐ ܝܐ. ܝܥܢܝ ܥܡ ܚܒܠ ܐܘ ܫܘܐܠܢܐ، ܡܓܪܒ ܠܝ ܕܚܙܝܢܐ ܠܗ ܒܡܘܫܐ ܒܪ ܟܐܦܐ، ܒܪ ܨܠܝܒܝ ܐܝܘܢܝܣ ܕܕܪܐ، ܗܢܝ ܕܟܬܘܒܐ ܥܠ ܐܘ ܦܘܫܩܐ ܕܘ ܩܘܪܒܐ، ܘܒܚܪܬܐ ܨܠܘܬܐ ܥܡܢ ܣܝܕܢܐ ܐܝܣܚܩ ܙܟܐ، ܨܠܘܬܐ ܥܡܢ ܦܬܪܐ ܚܘ ܙܟܝ، ܘܣܝܕܢܐ ܚܣܝܘܓܝܢ ܩܦܠܢ، ܕܓܠܒܐ ܟܬܘܒܐ ܥܠ ܐܘ ܦܘܫܩܐ ܕܘ ܩܘܪܒܐ ܠܐ ܚܙܐ ܠܝ ܕܐܡܪܗ. مثلا ܐܝܢܐ ܩܕ ܟܘܒܐ ܫܠܡܐ، ܒܢܝܬܐ ܠܫܠܡܐ، ܡܐ ܩܡ ܕܒܕܝܢܐ ܒܘ ܩܘܪܒܐ، ܘܟܗܢܐ ܟܢܫܩ، ܘܡܫܡܠܝܢܐ ܟܢܫܩ، ܘܟܗܢܐ ܟܘܒܐ ܫܠܡܐ ܠܡܫܡܠܝܢܐ، ܘܐܚܢܐ ܒܘ ܙܒܢܝܕܢ، ܘܡܫܡܠܝܢܐ ܢܫܩ ܐܘܢܓܠܝܘܢ، ܘܙܐܘܐ ܓܒܘ ܥܬܝܩܐ، ܘܒܐܘܐ ܠܗ ܐܘ ܫܠܡܐ، ܘܗܘ ܡܒܪܒܙ ܗܘܐ ܠܗ، ܘܟܝܬܐ ܪܢ ܝܘܚܪܢ ܐܣܬܢܐ، ܒܬ ܡܘ ܡܫܡܠܝܢܐ ܟܘܬܐ ܟܢܫܩ ܕܘܟܬܐ ܕܘ ܟܗܢܐ. ܐܘܢܐ ܒܫܪܐ ܐܘܢܐ ܩܢܘܡܐܝܬ ܠܐ ܟܚܙܢܐ ܟܝܬܐ ܣܢܝܩܘܬܐ ܒܘ ܡܕܢܐ، ܒܣ ܢܩܚܬܐ ܟܐܡܢܐ ܥܠ ܕܠܐ ܬܝܐ ܟܬܝܒܐ، ܠܝܒܝ ܕܡܢܐ ܡܕܢܐ ܩܢܘܢܝܐ ܐܘ ܠܝܬܐ ܩܢܘܢܐ. ܟܝܬܐ ܡܫܠܡܢܘܬܐ ܗܘܟܐ ܟܣܝܡܝ، ܡܫܠܡܢܘܬܐ ܗܘܟܐ ܟܣܝܡܝ، ܠܝܒܝ ܕܡܢܐ ܗܢܐ ܬܪܝܨܐ ܐܘ ܗܢܐ ܦܘܕܝܐ. ܟܝܬܐ ܒܫܪܐ ܫܘܐܠ̈ܐ ܓܠܒܐ ܟܡܓܪܒܢܐ ܐܕܝܘܡ ܒܫܪܐ ܚܕ ܒܟܪܝܐ ܣܬܢܐ، ܝܥܢܝ ܕܩܕܪܝܢܐ ܡܚܠܨܝܢܐ ܠܗ ܥܠ ܚܕܕܐ، ܟܬܘ ܚܨܢ ܡܫܕܪ ܠܗ ܠܝ ܐܡܪ ܠܗ، ܒܣ ܕܝܡܢܐ ܒܘ ܡܕܒܚܐ، ܟܕܝܢܐ ܒܘ ܡܕܒܚܐ، ܘܠܘ ܟܐܡܪ ܚܛܝܬܐ ܕܝܕܘܥܐ ܒܪ ܥܒܪܝܐ، ܘܠܘ ܗܘܐ ܢܥܝܡܐ، ܒܣ ܪܒܐ ܟܡܚܫܐ. ܕܘ ܡܕܒܚܐ ܟܡܚܫܘܝ ܝܕܘܥ̈ܐ، ܚܬܐ ܐܘ ܦܘܕܐ ܕܘ ܡܕܒܚܐ ܕܗܘܐ ܢܥܝܡܐ، ܡܢ ܐܝܢܐ ܡܩܪܝܪܘܣ، ܡܢ ܫܡܫ̈ܐ، ܡܢ ܟܠ ܐܝܢܐ ܓܘܢܐܝܬ، ܒܣ ܠܦܠܪܘܠ ܟܡܚܘܐ ܪܒܐ، ܘܒܒܘܢܐ ܐܝܢܐ ܩܕ ܟܚܙܢ ܒܘ ܡܕܒܚܐ ܟܙܢ ܘܟܘܬܢ ܟܡܩܬܠܝ ܘܠܬܢܐ ܡܛܟܣܐ، ܟܐܡܪ ܐܘܐ ܒܪܝܕܝ ܠܐ ܟܘܒܥܢܐ ܕܗܘܐ ܬܡܐ، ܒܣ ܐܝܢܐ ܩܐ ܚܕܐ ܡܠܟܐ ܕܗܘܝܢܐ ܟܠ ܐܝܢܐ ܟܠܝܐ، ܟܡܝܚܙܝ ܗܘܐ ܒܪܝܕܝ ܘܒܪܬܝܕܝ ܣܬܢܐ، ܕܟܕܡܝ ܗܘܐ ܒܘ ܒܝܬܐ ܕܐܠܗܐ، ܐܢܐ ܒܢܝ̈ ܡܘ ܡܕܒܚܐ ܘܐܢܐ ܒܢܬ̈ܐ ܣܬܢܐ، ܡܓܘܕܐ ܕܫܡܫ̈ܐ. ܚܬܐ ܐܘ ܥܡܐ ܣܬܢܐ، ܥܡ ܚܒܪ ܟܚܙܝܢܐ ܢܩܬ ܒܥܐܕ̈ܐ ܡܪ̈ܢܝܐ ܕܟܗܘܐ ܥܡܐ ܓܠܒܐ ܟܪܘܚܛܝܢܐ، ܕܝܬܒܝܢܐ ܒܡܘܬܒ̈ܐ، ܒܟܘܪ̈ܣܝ، ܢܩܬ ܟܛܥܝܢܐ ܣܘܝܕܢ، ܟܛܥܝܢܐ ܟܝܒܝܕܢ، ܘܟܘܕܥܢܐ ܥܣܩܘܝܐ 3، 4، 5 ܣܥܬ ܚܕܘܐ ܩܝܡܐ، ܒܣ ܬܘܕܝ ܠܐ ܡܗܝܡܢܝܕܢ ܒܫܪܐ ܕܟܘܬܢ، ܘܬܘܕܝ ܣܬܢܐ ܒܥܐܕ̈ܐ ܡܪ̈ܢܝܐ ܘܥܡܐ ܒܫܪܐ ܕܟܗܓܢ ܒܙܩܝܦܘܬܐ، ܒܐܘܫܥܢܐ، ܒܥܐܕܐ ܪܒܐ، ܒܫܒܬܐ ܕܘܚܫܐ، ܒܘ ܥܡܕܐ، ܒܘ ܡܘܠܕܐ، ܓܠܒܐ ܓܠܒܐ ܦܨܝܚܘܝܢܐ ܒܘ ܡܕܢܐ. ܢܩܚ ܡܢܗ ܚܢܢܐ ܟܗܢܐ، ܟܬܘ ܥܐܕܐ ܡܪܢܝܐ، ܟܡܢܐ ܥܐܕܐ ܕܩܝܡܬܐ ܗܘܐ، ܚܠܗ ܒܘ ܡܕܒܚܐ ܐܡܪ ܣܝܕܢܐ، ܐܡܪ ܗܢܝ ܟܠܗ، ܐܡܪ ܒܣ ܒܥܐܕ̈ܐ ܒمناسبة ܟܚܙܝܢܐ ܠܗ. ܡܠܝ ܠܗ ܡܢ ܐܒܘܢܐ ܬܘܕܝ ܠܡܪܝܐ ܕܗܢܝ ܒܘ ܢܩܘܣܐ ܟܘܬܢ ܢܩܐ ܐܘ ܬܪܬܝ ܐܘ ܬܠܬ ܒܫܬܐ ܣܬܢܐ. ܟܝܬܐ ܚܕܘܬܝܗܝ ܕܐܒܕܢ ܠܐ ܟܡܩܕܡܝ، ܕܟܬܢܐ ܪܚܘܩܐ ܘܗܬܐ ܘܠܝܬܘܝܐ ܥܠܝ ܐܡܐ ܘܥܠ ܐܘ ܒܒܐ، ܘܠܝܬܘ ܥܠܝܢܐ ܥܠ ܐܝ ܥܕܬܐ ܒܕܪܓܐ ܟܠܗ، ܗܕܝ ܗܕܝ ܕܡܢܛܝܢܐ ܠܗ. ܟܒܥܝܢܐ ܙܬܪ ܕܗܘܢ ܡܘܚܐ، ܒܣ ܒܘ ܢܩܘܣܐ ܕܟܘܬܢ ܟܡܢܐ ܩܕ ܟܡܝܕܝ ܦܓܪܐ، ܡܡܢܘܢܐ ܣܬܢܐ، ܡܡܢܘܢܐ ܣܬܢܐ ܡܘ ܡܕܢܐ. ܟܝܬܘ ܚܡܠܗ ܐܡܪ ܣܝܕܢܐ ܒܥܕܬܐ ܟܗܘܐ ܐܡܗܝܡܢܐ ܕܡܟܝ، ܢܩܬ ܓܠܒܐ ܡܢ ܕܝܪܝܟܘ ܨܠܘܬܐ، ܐܘ ܢܫܐ ܕܟܡܪܘܟ ܚܙܕܝܕܐ، ܐܘ ܕܟܡܪܘܟ ܚܘܚܘܣܐ ܚܙܝܠܘܟ ܕܡܝܟܝ. ܟܝܬܘ ܡܬܠܐ ܢܩܐ ܫܡܥܢܐ ܠܗ ܡܢ ܨܠܘܬܐ ܥܡܢ ܣܝܕܢܐ ܦܛܪܝܪܟܐ ܙܟܝ، ܟܐܡܪ ܦܘܠܘܣ ܒܗܢܡ، ܟܬܘ ܐܘ ܡܠܦܢܐ ܕܣܝܕܢܐ ܦܛܪܝܪܟܐ ܙܟܝ، ܐܘ ܡܠܦܢܐ ܕܚܣܝܕ ܙܒܢܐ، ܐܘ ܡܠܦܢܐ ܪܒܐ ܪܒܐ، ܫܬܐ ܕܦܝܬܐ ܥܡ ܚܣܝܕܐ ܠܒܢܝ ܣܡܘܪܢ ܐܘ ܕܘܟܪܢܐ ܕ50 ܫܢ̈ܐ، ܕܘ ܫܘܢܝܬܐ، ܘܦܘܠܘܣ ܒܗܢܡ ܟܬܘ ܟܪܘܙܐ ܪܒܐ ܪܒܐ، ܢܩܐ ܡܫܝܐ ܠܗ ܠܚܕ، ܡܝ ܐܝ ܕܪܒܐ ܗܘܐ ܟܪܙܐ ܕܘ ܚܣܝܐ، ܐܡܪ ܒܣܡܝܢܐ ܠܝܬܐ، ܬܠܬ ܟܪ̈ܐ ܕܡܟܢܐ، ܬܠܬ ܟܪ̈ܐ ܩܝܡܢܐ ܗܫ ܟܠܗ ܟܪܙ. ܝܥܢܝ، ܠܐ ܕܐ ܡܢ ܡܫܓܠܐ، ܒܣ ܥܠ ܕܝܪܝܟܘ ܐܘ ܫܟܠ ܕܡܪ ܗܘܐ ܒܣܝܡܐ ܗܘܐ، ܝܥܢܝ، ܘܡܚܘܐ ܠܗ ܕܟܬܘܐ ܒܣܡܬܐ، ܝܥܢܝ، ܡܕܐ ܕܟܘܒܥܢܐ ܕܡܢܐ، ܟܠܙܡ ܚܕ ܒܗܝܡܢܘܬܐ ܕܙܡ، ܓܪܒܝܢܐ ܕܗܘܝܢܐ ܡܩܝܣܐ، ܘܠܐ ܟܠܙܡ ܕܡܟܝܢܐ ܒܥܕܬܐ، ܡܨܠܝܢܐ ܘܙܢܐ ܡܬܢܚܝܢܐ ܒܬܪ ܡܘ ܒܝܬܐ. ܗܪ ܟܬܝܒܐ ܠܝ ܣܬܢܐ ܫܘܐܠܐ، ܘܝܘܡ ܗܘܝܢܐ ܩܕ ܣܡܘ ܠܝ ܬܘܪܓܡܐ ܥܠ ܐܘ ܦܓܪܐ ܘܕܡܐ ܕܡܫܝܚܐ، ܒܫܪܐ ܒܪܘܝܚܘܬܐ ܡܓܪܒ ܠܝ ܡܘ ܟܬܒܐ ܩܕܝܫܐ ܡܢ ܐܒܗ̈ܬܐ ܕܡܫܓܢܐ ܥܠ ܐܘ ܦܓܪܐ ܘܕܡܐ ܕܡܫܝܚܐ، ܟܐܡܪ ܓܠܒܐ ܟܡܝܕܝ ܩܘܪܒܢܐ ܐܝܢܐ ܩܕ ܠܐ ܟܫܘܢ ܚܛܝܬܘܝܐ. ܒܫܪܐ ܠܝܒܢ ܕܡܝܢܐ ܡܐ ܟܫܘܐ ܡܢ ܠܐ ܟܫܘܐ. ܝܥܢܝ ܗܘܐ ܒܣ ܟܡܬܝܩܢܐ ܐܠܗܘܝܐ ܕܟܘܕܥ ܡܢ ܡܢܝܢܐ ܕܟܫܘܐ ܘܡܢ ܡܢܝܢܐ ܕܠܐ ܟܫܘܐ. ܘܐܝܢܐ ܩܕ ܚܝܪܝܢܐ ܒܚܛܝܬܐ، ܒܫܪܐ ܟܠܝܢܐ ܚܛܘܝܐ، ܒܣ ܐܠܗܐ ܒܛܝܒܘܬܝܕܗ ܟܡܫܘܐ ܠܢ. ܟܕ ܡܪܝ ܐܦܪܝܡ ܩܕ ܡܫܓܠܝ ܥܠ ܟܗܢܘܬܐ ܟܐܡܪ ܠܐ ܟܫܘܝܢܐ ܕܗܘܝܢܐ ܟܗܢܐ، ܐܝܕܐ ܡܪܝ ܐܦܪܝܡ ܠܐ ܟܫܘܐ، ܐܚܢܢ ܡܢܐ ܕܫܘܝܢܐ؟ ܡܘܚܐ ܒܛܝܒܘܬܐ ܕܐܠܗܐ، ܐܠܗܐ ܟܡܫܘܐ ܠܗ ܒܪܢܫܐ، ܒܣ ܒܚܪܝܬܐ، ܐܝܢܐ ܩܐ ܐܘ ܐܢܣܢ ܕܣܘܝܡ ܚܛܝܬܐ ܪܒܬܐ، ܐܘ ܐܢܣܢ ܗܘܐ ܟܘܕܥ ܡܢ ܟܬܘܠܗ. ܐܝܕܐ ܡܢܝܢܐ ܩܕܪ ܬܘܠܗ، ܒܣ ܡܢ ܐܠܗܐ ܐܒܕܢ ܠܐ ܩܕܪ ܬܘܠܗ. ܡܪܝ ܝܥܩܘܒ ܕܘܪܗܝ ܡܘ ܟܐܡܪ؟ ܟܐܡܪ ܟܝܬ ܚܛܝܐ ܟܝܬܘ ܪܫܝܥܐ. ܐܘ ܚܛܝܐ ܒܘ ܨܒܝܢܝܕܗ، ܠܐ ܒܘ ܨܒܝܢܝܕܗ، ܠܐ ܒܝܕܥܬܝܕܗ ܟܚܛܐ ܘܒܬܪ ܟܡܢܕܡ، ܟܡܝܕ ܦܓܪܐ ܘܕܡܐ ܕܡܫܝܚܐ ܟܡܝܣܡܚ. ܒܣ ܐܘ ܪܫܝܥܐ ܒܝܕܥܬܝܕܗ ܘܒܘ ܨܒܝܢܝܕܗ ܟܣܘܝܡ ܚܛܝܬܐ ܘܠܐ ܟܡܚܣ ܠܐ ܒܢܕܡܐ. ܠܐ ܟܘܒܥ ܠܐ ܕܡܢܕܡ ܣܬܢܐ. ܠܐ ܟܡܢܕܡ، ܘܗܢܐ ܒܫܪܐ ܐܝܢܐ ܩܕ ܡܝܕ ܐܘ ܦܓܪܐ ܘܕܡܐ ܕܡܫܝܚܐ، ܝܥܢܝ ܗܘܐ ܟܘܕܥ ܕܠܐ ܟܫܘܐ ܠܗ ܡܕܢܐ، ܘܠܐ ܟܠܙܡ ܡܝܕ ܗܘܠ ܕܡܢܕܡ ܡܢ ܠܒܗ ܟܠܗ. ܡܘܟܐ ܝܢܐ ܩܐ ܕܐܡܪ ܟܝܬ ܢܫܐ ܚܛܝܐ، ܠܐ ܟܫܒܢ، ܗܬܐ ܐܚܢܢ ܠܐ ܝܘܢ ܕܡܝܢܐ ܠܗ، ܘܐܢܐ ܩܐ ܚܪܬܐ ܣܢܝ ܟܠܙܡ ܕܕܥܝܢܐ ܣܢܝ ܐܘ ܦܓܪܐ ܘܕܡܐ ܕܡܫܝܚܐ ܠܐ ܟܐܝ ܗܘܝܐ، ܘܠܐ ܝܢ ܕܟܙܡܐ ܕܪܡܢܐ ܪܘܚܢܝܐ، ܒܣ ܐܘ ܟܐܝ ܗܘܐ ܣܢܝ ܟܪܟ ܥܠ ܐܘܣܝܐ ܘܟܪܟ ܥܠ ܕܪܡܢܐ. ܐܘ ܟܐܝ ܗܘܐ ܪܘܚܢܝܐ ܣܢܝ ܟܪܟ ܥܠ ܐܘܣܝܐ ܪܘܚܢܝܐ ܟܡܢܕܡ ܘܟܡܝܕ ܐܘ ܦܓܪܐ ܘܕܡܐ ܕܡܫܝܚܐ. ܚܣܬܢ ܐܘܟܐ ܡܫܐܠܐ ܝܠܗ ܟܡ ܟܝܬܘ ܗܡ ܟܡܩܬܠܝ ܘܪܚܡܐ ܕܟܘܬܢܝ ܟܡܕܓܠܝ، ܟܣܝܡܝ ܪܘܚܝܐ ܙܕܝܩ̈ܐ، ܘܗܢܐ ܟܬܐ ܚܛܝܘܬܐ ܗܪܟܐ ܘܬܡܐ، ܘܟܙܢܝܐ ܠܝ ܥܕܬܐ ܟܡܐ ܗܘܐ ܪܘܚܝܐ ܕܟܬܢܐ ܡܗܝܡܢ̈ܐ ܘܡܟܝܟ̈ܐ ܟܡܝܕܝ ܐܘ ܦܓܪܐ ܘܕܡܐ ܕܡܫܝܚܐ. ܐܢܐ ܩܐ ܚܪܬܐ ܟܕܥܢܐ ܟܡܢܐ ܒܫܪܐ ܗܬܐ ܒܐܝܕܐ ܕܐܠܗܐ ܝܐ ܟܡܬܝܩܢܐ ܟܠ ܒܪܢܫܐ ܡܢܝܢܐ ܟܘܕܐ، ܝܥܢܝ ܒܪܝܬܐ ܟܠܗ ܕܡܘܨܦܐ ܠܢ، ܒܣ ܐܠܗܐ ܕܠܐ ܡܘܨܦ ܠܢ ܥܠ ܚܠܝܐ ܝܐ. ܟܬܘ ܚܕ ܡܢ ܐܒܗ̈ܬܐ ܟܡܬܟܠܐ ܒܪ ܥܒܪܝܐ ܒܘ ܟܬܒܐ ܕܝܘܢܐ، ܡܘܨܦܝ ܠܗ، ܡܘܨܦܐ ܠܗ، ܚܢܝ ܡܘܨܦܐ، ܚܠܗ ܐܘܟܐ ܒܪܘܚܐ، ܐܡܪ ܐܢ ܗܘ ܕܝܕܥܬܢ ܐܟܡܐ ܕܝܢܐ ܠܝ ܝܕܥܢܐ ܠܐ ܫܒܚܬܢ. ܟܡ ܐܝܕܐ ܕܝܕܥܬ ܗܘܐ ܠܝ ܟܕܡܐ ܕܝܢܐ ܕܟܕܥܢܐ ܪܘܚܝ، ܟܐܡܪ أبداً ܠܐ ܡܘܨܦܬ ܗܘܐ ܠܝ. ܡܘܟܐ ܡܩܕ ܡܘܨܦܝ ܠܢ ܘܡܩܕ ܠܐ ܡܘܨܦܝ ܠܢ ܒܚܪܝܬܐ، ܝܥܢܝ ܐܚܢܢ ܟܕܥܝܢܐ ܪܘܚܝܢܐ ܘܐܠܗܐ ܟܕܥ ܠܢ. ܘܗܘ ܕܟܕܒܐ ܠܢ ܐܝ ܡܠܟܘܬܐ ܕܫܡܝܐ ܡܢ ܝܐ؟ ܠܐ ܦܠܢ ܘܦܠܢ، ܐܠܗܐ ܝܐ، ܫܒܚܐ ܠܘܫܡܗ ܝܕܥ. ܟܐܡܪ ܓܠܒܐ ܣܬܢܐ، ܚܡܫ ܘܠܐ ܣܒ ܫܪܐ ܓܠܒܐ ܫܡܘܠܐ ܝܢܐ، ܟܐܡܪ ܓܠܒܐ ܣܬܢܐ، ܟܙܢܝܐ ܠܝ ܥܕܬܐ ܒܣ ܡܕܚܪܢܐ ܠܟܣܝܡܝ، ܟܐܡܪ ܠܐ ܩܪܢ ܓܠܝܘܢ، ܠܐ ܟܬܒܐ ܩܕܝܫܐ، ܠܐ ܩܪܢ ܡܙܡܘܪ̈ܐ، ܟܐܡܪ حتى ܦܓܪܐ ܘܕܡܐ ܕܡܫܝܚܐ ܠܐ ܟܡܝܕܝ، ܓܠܒܐ ܟܙܢ ܠܝ ܥܕܬܐ، ܒܣ ܟܕ ܟܙܢܝܐ ܟܢܦܩܝ، ܟܕ ܟܙܢܝܐ ܟܢܦܩܝ، ܟܐܡܪ ܐܢܐ ܩܬ ܐܘ ܠܚܡܐ ܐܝ ܒܘܪܟܬܐ ܕܟܝܬܐ ܒܚܪܝܬܐ ܕܝ ܥܕܬܐ، ܝܥܢܝ ܟܡܝܕܝ ܠܗ ܘܟܚܫܒܝ ܗܘ ܚܝܐ، ܫܪܐ ܠܗ ܒܠܟܐ ܒܦܫܝܛܘܬܐ ܟܘܐ ܘܡܝܕܢܐ ܘܠܐ ܝܒܝ ܣܬܢܐ ܕܡܢܐ ܗܘܟܐ ܐܘܠܬܝܐ ܗܘܟܐ، ܒܣ ܥܡ ܐܘ ܡܙܠܐ ܕܝ ܥܕܬܐ ܟܕܥܝܢܐ ܟܝܬܐ ܨܠܘܬܐ، ܪܘܚܢܝܘܬܐ، ܟܝܬܐ ܨܘܡܐ، ܩܪܝܐ ܕܘܡ ܓܠܝܘܢ، ܘܡܢ ܙܒܢܐ ܠܙܒܢܐ ܐܝܢܐ ܩܕ ܡܚܣܝܢܐ ܕܡܝܕܝܢܐ ܦܓܪܐ ܘܕܡܐ ܕܡܫܝܚܐ، ܗܢܘ ܣܬܢܐ ܕܪܡܢܐ ܝܐ ܠܢܦܫܬܝܕܢ. ܐܒܘܢܐ ܩܘܪܝܠܘܣ ܡܢ Braunschweig، ܬܘܕܝ ܐܒܘܢܐ، ܐܠܗܐ ܡܩܘܐ ܠܘܟ. ܬܘܕܝ ܣܓܝ، ܬܘܕܝ ܐܒܘܢܐ ܗܬܣܬܢܐ، ܟܐܡܪ ܟܝܬܐ ܢܫܐ ܕܟܡܝ، ܟܐܡܪ ܠܝܬ ܠܗ ܕܣܬܘܪ ܠܐ ܟܗܢܐ ܕܒܐ ܦܓܪܐ ܠܒܬ ܩܝܡܐ، ܐܝܬܢܐ ܩܢܘܢܐ ܒܠܚܘܕ، ܣܒܒ ܚܢܐ ܐܡܪܝܢ. ܗܘ ܒܫܪܐ ܐܒܘܢܐ ܟܡܬܝܩܢܐ ܠܝܬ ܝܐ ܒܣ ܠܘ ܦܓܪܐ، ܐܠܐ ܥܠ ܕܟܝܬܐ ܡܘܕܝܢܘܬܐ، ܕܟܝܬܐ ܬܨܠܝܒܐ ܡܩܡ ܐܘ ܡܝܕܐ ܕܘ ܦܓܪܐ، ܘܐܕܝܘܡ ܐܘ ܟܗܢܐ ܠܐ ܟܫܡܥ ܐܝ ܡܘܕܝܢܘܬܐ ܕܝ ܒܬ ܩܝܡܐ ܝܕܥ، ܐܘ ܕܐܢܐ ܒܢܝ ܝܕܥ ܐܦ ܦܓܪܢܝܐ، ܡܘܟܐ ܟܝܬܐ ܥܕܐ ܐܝ ܒܬ ܩܝܡܐ ܟܘܝܠܐ ܡܫܒܠܢܐ، ܟܗܢܐ ܪܘܚܢܝܐ، ܚܪܢܐ غير ܡܘ ܒܪ ܙܘܓܝܕܐ. ܐܠܗܐ ܡܚܦܕܟܘ ܐܒܘܢܐ، ܡܚܦܕ ܟܠܝܟܘ إن شاء الله. ܟܐܡܪ ܓܠܒܐ ܡܪ ܪܘܚܢܝܐ ܡܢ ܟܠܝܢܐ، ܟܐܡܪ ܟܝܬܐ ܗܡ ܟܡܨܠܢ ܡܘ ܩܠܝܪܘܣ ܘܡ ܫܡܫ̈ܐ ܘܟܝܬܐ ܐܟܬܐ ܟܝܢ حقد ܒܠܒܝܢܐ، ܫܪܐ ܝܐ، ܘܟܐܡܪ ܟܠܘܫܝ ܚܘܪܐ ܒܘ شكل ܕܐ ܡܠܐܟ̈ܐ، ܐܠܐ ܠܐ ܟܫܒܢ ܠܘ ܡܝܕܢܐ، ܟܐܡܪ ܩܝܐ ܘܚܕ ܠܐ ܟܫܒܐ، ܠܐ ܟܡܝܬܘ ܠܐ ܟܫܒܐ، ܟܕ ܡܠܝܕܐ ܒܘ ܫܘܬܐ ܒܫܪܐ، ܝܥܢܝ، ܐܘ ܚܕ ܟܫܒܐ ܘܕܠܐ ܟܫܒܐ، ܝܥܢܝ، ܟܡܬܝܩܢܐ ܗܬܐ ܒܐܝܕܐ ܕܐܠܗܐ ܝܐ، ܘܐܚܢܢ ܕܟܬܢܐ ܕܐܠܗܐ ܕܡܢܩܠܐ ܠܢ ܠܝ ܟܗܢܘܬܐ ܐܘ ܠܝ ܪܫܘܬܐ ܕܟܗܢܘܬܐ، ܝܥܢܝ، ܐܠܗܐ ܗܘ ܝܐ ܒܣ ܟܘܕܐ، ܝܥܢܝ، ܐܝܕܐ ܕܟܫܒܝܢܐ ܐܘ ܠܐ ܟܫܒܝܢܐ ܒܘ ܡܝܕܢܐ، ܒܣ ܟܬܠܢ ܩܢܘܢ̈ܐ، ܐܝܢܐ ܩܕ ܛܘܪܝ ܐ ܩܢܘܢܢܟ، ܟܒܥܐ ܐܝ ܥܕܬܐ ܕܡܚܬܝܐ ܩܢܘܢܐ، ܕܡܐ ܗܬ ܠܐ ܟܘܬ ܚܕܡܬ ܒܘ ܒܝܬܐ ܕܐܠܗܐ، ܠܐ ܟܘܬ ܚܕܡܬ ܒܘ ܡܕܒܚܐ، ܝܥܢܝ حتى ܟܬܘܐ ܣܬܢܐ ܟܕ ܒܘ ܫܘܬܐ ܕܡܪܠܝ ܐ ܐܦܐ ܕܝܩܢܐ، ܟܠܢ ܗܘܐ ܩܡܘ ܬܪܥܐ ܒܪܝܐ، ܘܐܝ إنسان ܕܠܐ ܗܘܐ ܥܡܝܕܐ، ܐܡܝ ܦܠܢ ܕܘܟܬܐ ܝܬܘ. ܐܝܢܐ ܩܕ ܕܢ ܗܘܐ ܒܘ ܩܘܪܒܐ ܐܡܝ ܐܢܐ ܩܐ ܢܦܩܘ. ܐܢ ܢܫ̈ܐ ܕܟܬܘܢ ܚܛܝ̈ܐ ܐܡܝ ܐܢܐ ܩܐ ܗܪܟܐ ܝܬܘ. ܝܥܢܝ ܟܬܘܐ ܐܘ ܡܝܕܢܐ ܟܠܗ ܒܝ ܥܕܬܐ. ܘܕܐ ܬܪܬܝ، ܝܥܢܝ ܐܝ ܗܝܡܢܘܬܐ ܘܐܝ ܩܕܝܫܘܬܐ ܟܡܬܝܩܢܐ ܒܐܝܕܐ ܕܐܠܗܐ ܝܐ. ܘܛܒ ܐܝܢܐ ܩܕ ܙܢܐ ܠܘ ܡܕܒܚܐ، ܟܠܙܡ ܕܗܘܝܢܐ ܬܝܒ̈ܐ، ܟܠܙܡ ܕܗܘܝܢܐ ܡܨܠܝܢ̈ܐ ܘܡܢܕܡܢ̈ܐ، ܟܕ ܝܘܝܐ ܪܡܒܝ ܝܘܡ ܟܐܡܪ ܟܠܙܡ ܒܘܚ ܕܝ ܨܠܘܬܐ ܕܝ ܒܥܘܬܐ ܕܒܘܟܝܢܐ ܘܛܠܒܝܢܐ ܡܢ ܐܠܗܐ، ܘܠܐ ܕܙܢܐ ܠܘ ܡܕܒܚܐ ܘܪܚܩ ܡܘ ܡܕܒܚܐ ܩܕܝܫܐ، ܕܠܐ ܡܚܣܝܢܐ ܒܘ ܐܝܩܪܝܕܐ ܘܒܝ ܪܒܘܬܝܕܐ. ܚܣܬܢܐ ܗܪܟܐ ܟܡܫܝܐ ܠܝ ܡܘ ܟܐܡܪ، ܟܐܡܪ ܓܠܒܐ ܢܩܬ ܗܪܟܐ ܥܠ ܐܝ ܓܘܕܝܐ، ܥܠ ܐܘ ܡܥܕܥܕܢܐ، ܥܠ ܐ ܛܟܣܝܬܐ ܕܝ ܥܕܬܐ، ܟܡܝܟܝܬܐ ܓܠܒܐ ܟܘܢ ܡܪܐ ܠܐ ܬܟܣܐ ܕܝ ܥܕܬܐ، ܐܠܐ ܟܛܥܢܐ ܐܘ ܣܘܟܠܐ ܪܘܚܢܝܐ ܫܪܠܝܐ. ܐܢܐ ܐܒܗ̈ܬܐ ܕܢܐ ܩܕܝܫ̈ܐ، ܡܚܠܬܐ ܐܘ ܬܟܣܢܝ، ܡܚܠܬܐ ܐܘ ܒܝܬ ܓܙܐ، ܡܚܠܬܐ ܐܘ ܙܘܡܪܐ ܒܓܘ ܕܝ ܥܕܬܐ ܕܙܡܪܝܢܐ ܠܗ، ܐܘ ܩܕܡܝܐ، ܐܘ ܬܪܝܢܐ، ܐܘ ܬܠܝܬܝܐ، ܐܘ ܚܡܝܫܝܐ، ܗܠ ܐܘ ܬܡܝܢܝܐ. ܐܘ ܫܡܫܐ، ܐܘ ܟܗܢܐ، ܐܘ ܚܣܝܢܐ ܩܕ ܠܐ ܗܘܢܐ ܝܠܝܦܐ ܒܘ ܬܟܣܢܐ، ܐܘ ܒܘ ܛܘܟܣܢܐ، ܐܘ ܒܢܚܠܐ ܒܩܝܢܬܢܝ، ܐܝܢܐ ܩܕ ܠܐ ܗܘܢܐ ܝܠܝܦܐ، ܢܩܕ ܓܠܒܐ ܗܘܢܝܢܐ ܟܙܝܐ ܠܐ ܟܘܐ ܡܣܪܐ. ܒܠܫܢܐ ܕܐܝܡܐ ܟܡܢ ܠܐ ܝܠܘܦܝܕܢ ܕܝ ܕܝܪܐ، حتى ܒܝ فترة ܚܘܬܐ ܕܐܝܡܐ ܡܢܘܐ. ܝܥܢܝ ܐܝܢܐ ܩܕ ܡܨܠܝܢܐ ܒܝ ܓܘܕܐ ܫܚܝܡܐ ܗܘܐ، ܒܘ ܨܘܡܐ ܗܘܐ، ܒܘ ܚܫܐ ܗܘܐ، ܒܝ ܦܢܩܝܬܐ ܗܘܐ، ܟܠܙܡ ܡܩܡ ܝܘܡܐ ܕܡܚܕܪܝܢܐ. ܐܘ ܕܐ ܨܠܘܬܝܕܢ، ܒܝܘܡܬܢܝ ܬܘܕܝ ܠܡܪܝܐ ܟܬܠܢ ܐܘܟܐ ܩܘܠܐ ܒܣܝܡܐ ܟܡܝ ܒܣܝܡܐ ܟܡܝܬܘ، ܟܕܝܬܘ ܩܝ ܟܡܝܢܐ ܒܣܝܡܐ، ܥܠ ܡܩܡ ܝܘܡܐ، ܝܐ ܐܘܢܐ ܝܐ ܐܘ ܕܝܪܝܐ، أغلب ܡܕܐ ܒܫܪܐ ܐܒܘܢܐ ܕܝܪܝܐ ܩܘܪܝܠܘܣ، ܟܡܘܠܦܐ، ܠܐ ܝܠܘܦܐ، ܟܡܝ ܐܝ ܦܢܩܝܬܐ ܕܨܦܪܐ، ܐܝ ܦܢܩܝܬܐ ܕܦܠܓܐ ܕܝܘܡܐ، ܘܕܪܡܫܐ، ܘܕܝܘܡܐ ܕܚܕܒܫܒܐ، ܡܘܚܐ ܡܬܚܘܙܬ ܡܬܥܒܝܪܝ ܠܝ ܦܢܩܝܬܐ، ܗܘܢܝܐ ܟܘܐ ܒܡܠܐ، ܗܘܢܝܐ ܟܘܐ ܒܝ ܨܠܘܬܐ، ܘܗܘܢܝܐ ܓܠܒܐ ܠܐ ܟܘܐ ܒܘ ܠܚܠܐ. ܒܣ ܐܝܢܐ ܩܕ ܟܙܢܐ ܕܠܐ ܟܡܚܕܪܝܢܐ، ܗܘܢܝܢܐ ܠܐ ܟܘܐ ܒܝ ܪܘܚܢܝܘܬܐ ܕܝ ܨܠܘܬܐ، ܗܘܢܝܢܐ ܟܘܐ ܒܛܟܣܝܘܬܐ، ܘܠܐ ܡܕܐ ܚܪܢܐ. ܡܕܐ ܚܪܢܐ ܣܢܐ ܐܬܝܠܝ، ܓܠܒܐ ܢܩܕ ܟܘܝܢܐ ܒܝ ܥܕܬܐ، ܟܚܘܙܬ ܐܘ ܗܢܕܝ، ܐܘ موبايل، ܟܚܘܙܬ ܕܐܝܡܐ ܟܕܝܩ. ܢܩܕ ܕܝܕܢ ܕܐ ܟܗܢܐ، ܢܩܕ ܕܐ ܫܡܫܐ، ܢܩܕ ܕܘ ܥܡܐ، ܗܬܐ ܠܬܝܐ ܪܘܚܢܝܘܬܐ. ܟܝܬܘ ܓܠܒܐ ܥܕܬܘܬܐ ܬܪܟܐ ܒܘ ܡܥܪܒܐ، ܡܚܠܬܐ ماكينات، ܡܕ ܟܥܒܪܝ ܡܗܝܡܢ̈ܐ ܠܝ ܥܕܬܐ، ܝܥܢܝ ܐܝܕܐ ܕܝܩ ܐܘ تلفون ܣܢܐ، ܠܐ ܟܛܪܢ ܕܝܩ، ܐܝ ماكينة ܟܛܪܝܐ ܕܠܐ ܕܝܩ. ܝܥܢܝ ܐܝ ܕܘܟܬܐ، ܐܝ ܥܕܬܐ ܕܘܟܬܐ ܕܝ ܪܘܚܢܝܘܬܐ ܠܬܝܐ، ܕܕܝܩ ܘܕܡܦܬܝܢܐ ܐܘ ܙܒܢܝܕܢ ܒܘ تلفون، ܒܘ موبايل ܐܘ ܒܘ ܗܢܕܝ ܕܟܡܝܢܐ ܠܗ ܗܪܟܐ ܒܐܠܡܢܝܐ. حتى ܓܠܒܐ ܢܩܕ ܣܢܐ، ܕܡܝܢܐ ܒܓܘ ܕܘ ܡܕܒܚܐ، ܟܚܘܙܬ ܟܘܬܐ تلفون ܟܡܓܘܒܝܢܐ. ܘܡܕܢܐ ܒܫܪܐ ܚܛܝܬܝܐ، ܠܐ ܦܘܕܐ، ܚܛܝܬܝܐ، ܒܘ ܡܕܒܚܐ ܕܘܟܬܐ ܕܟܬܝܐ ܩܕܝܫܬܐ، ܕܟܡܫܓܠܝܢܐ ܒܘ ܗܢܕܝ، ܐܘ ܓܠܒܐ ܢܩܕ ܣܢܐ ܕܡܝܢܐ ܟܘܢ مناسبات ܟܚܘܙܬ، ܝܥܢܝ ܐܡ ܨܘܪܢܐ ܟܠܗ، ܘܒܫܪܐ ܦܘܕܐ ܠܬܝܐ ܕܐܡ ܨܘܪܢܐ، ܦܘܕܐ ܕܝܕܢܝܐ، ܝܥܢܝ ܐܡ ܨܘܪܢܐ ܒܫܟܠܐ ܬܬܐ، ܟܝܘܣܩܝ ܠܘ ܡܕܒܚܐ، ܟܡܨܘܪܝܢܐ ܐܘ ܦܓܪܐ ܘܕܡܐ ܕܡܫܝܚܐ، ܘܡܕܢܐ ܟܠܗ ܦܘܕܝܐ. ܝܥܢܝ حتى ܐܝܕܐ ܝܘܣܩܝ ܣܢܐ ܒܩܪܚ ܒܙܝ ܗܘܐ ܡܠܠ ܬܚܬ ܦܝܫܝ ܕܡܨܘܪܝ، ܘܡܕܐ ܕܟܚܘܙܢ ܒܣܝܐ. ܝܥܢܝ ܢܩܕ ܟܙܝܢܐ ܠܥܕܬܘܬܐ ܕܟܬܢܐ ܪܫܡܝܘܬܐ ܙܝܢܐ ܢܩܐ ܠܘ ܘܬܝܟܢ، ܟܬܐ ܒܝ ܚܪܝܬܐ ܕܘܟܬܐ خصوصي ܕܟܡܨܘܪܝ. ܘܗܘܟܐ ܟܠܙܡ ܕܘܐ. ܘܐܝܕܐ ܓܒܝܪܝ ܕܣܠܝܩܝ ܒܘ ܢܩܘܣܐ ܒܩܪܐ ܕܠܘܫܝ ܫܟܠܐ ܐܘ ܫܚܛܐ ܕܟܡܠܝܩܐ ܠܘ ܡܕܒܚܐ ܠܝ ܕܘܟܬܐ ܩܕܝܫܬܐ. ܒܣ ܕܝܠܢܐܝܬ ܐܘ ܗܢܕܝ ܡܬܥܒܪܝܢܐ ܠܝ ܥܕܬܐ، ܐܚܢܐ ܐ ܚܣܝ̈ܐ، ܐܢܐ ܚܢܘܢ̈ܐ ܟܗܢ̈ܐ، ܐ ܫܡܫ̈ܐ، ܐܘ ܥܡܐ ܡܗܝܡܢܐ، ܟܠܙܡ ܕܐܝܡܐ ܕܡܛܦܝܢܐ ܐܘ ܬܠܦܘܢܝܕܢ حتى ܕܦܝܫܝܢܐ ܒܘ ܐܝܩܪܐ ܕܘ ܡܕܒܚܐ ܩܕܝܫܐ. ܘܟܕ ܡܠܝ ܒܘ ܫܒܬܐ، ܫܬܘܝܐ ܕܡܝܐ ܠܐ ܟܘܐ ܒܘ ܡܕܒܚܐ. ܟܘܬܠ ܒܠܝ ܒܘ ܩܘܕܫܐ ܕܝ ܥܕܬܐ، ܕܡܪܝ ܐܦܪܝܡ ܡܬܐ ܘܕܘܪܣ ܒܓܝܣܢ، ܥܠ ܟܬܘܐ ܚܝܡܐ ܓܠܒܐ ܡܢܬܐ ܘܠܐ ܡܝܐ، ܩܕܝܫܘܬܐ ܕܡܪܢ ܦܛܪܝܪܟܐ ܠܐ ܒܣܡ ܠܗ. ܐܘܢܐ ܒܫܪܚ ܨܚܢܐ ܡܘܓܒܢܐ، ܝܥܢܝ ܟܠܙܡ ܐܘ ܐܝܩܪܐ. حتى ܬܡܐ ܡܠܐ ܟܠ ܐܝܟܘ ܣܠܩܝܬܐ ܒܫܟܠܬ ܘܟܠ ܚܫܘ ܫܝܐ ܕܡܝܐ ܒܝܕܘܬܐ، ܘܗܢܐ ܫܪܠܝܐ ܘܩܘܪܒܢ ܕܝ ܥܕܬܐ، ܗܘܟܐ ܟܠܙܡ ܕܘܐ. حتى ܡܐ ܫܡܫܐ ܣܟ ܚܘܙܬ ܐܘ ܠܚܡܐ ܕܝ ܒܘܪܟܬܐ، ܝܥܢܝ ܐܝܢܐ ܩܕ ܟܡܦܪܕܢܝ ܠܗ، ܟܚܘܙܬ ܓܠܒܐ ܟܘܚܠܝ ܐܘ ܟܫܬܢ ܡܘ ܚܡܪܐ. ܘܡܕܢܐ ܒܫܪܐ ܒܥܝܢܘܬܝܢܐ ܚܙܝܠܢ، ܠܐ ܥܠ ܟܬܢܐ ܚܣܝ̈ܐ، ܡܘ ܙܒܢܐ ܟܬܘܢ ܝܠܘܦ̈ܐ ܐܘ ܕܝܪ̈ܝܐ ܐܘ ܟܗܢ̈ܐ، ܢܩܕ ܚܙܝܘܐ ܡܕܢܐ، ܒܣ ܐܘܢܐ ܒܫܪܐ ܟܡܫܓܢܐ ܠܗ، ܗܡ ܐܘ ܡܕܐ ܕܟܘܬܠ ܒܠܝ ܘܗܡ ܣܢܐ ܡܫܘܐ ܠܗ ܓܠܒܐ، ܥܡ ܡܫܘܐ ܠܢ ܐܘ ܡܕܐ ܕܟܘܬܠ ܒܠܝ ܟܡܓܪܒܢܐ ܕܡܘܙܕܢܐ ܠܗ ܘܕܡܢܗܪܝܢܐ ܚܕܕܐ. ܡܢܐ ܟܝܬܘ ܐܪܓܢ ܓܘܟ ܢܩܐ ܚܪܬܐ. ܒܪܟ ܡܪܝ ܣܝܕܢܐ، ܟܬܠܝ ܒܥܘܬܐ ܘܫܘܐܠܐ. ܟܬܠܝ ܒܥܘܬܐ، ܒܥܘܬܐ ܟܡܝܢܐ. ܢܩܠܬ ܟܡܝ ܐܝ ܐܒܘܢ ܒܫܡܝܐ ܓܠܒܐ ܚܝܦܐ، ܘܠܐ ܟܦܝܫ ܩܛܪܐ، ܠܐ ܟܦܝܫ ܩܛܪܐ ܠܘ ܡܡܪܐ، ܟܡܠܙܝ ܓܠܒܐ ܚܝܦܐ ܐܥܠܐ ܟܝܬ ܡܝ ܬܐܡܪ ܐܝ ܐܒܘܢ ܒܫܡܝܐ، ܩܘ ܢܩܠܐ ܒܠܒܐ ܗܕܝܟܐ. ܬܘܕܝ ܐܪܓܢ. ܐܘܢܐ ܒܫܪܐ ܟܡܬܡܢܝܢܐ ܐ ܩܘܠܢܝ، ܚܕܝ ܐܒܘܢ ܒܫܡܝܐ، ܚܕܝ ܐܒܐ ܚܝܬ ܚܕܢܝ، ܡܝ ܬܐܡܪܝ ܒܪܘܚܢܝܘܬܐ، ܒܠܒܐ ܒܣܝܡܐ ܘܗܕܝ ܗܕܝ، ܘܠܐ ܒܣ ܐܠܫܡܫ̈ܐ، ܠܐ ܒܣ ܐܠܫܡܫܝܬ̈ܐ، ܐܘ ܥܡܐ ܟܠܗ ܕܝ ܥܕܬܐ ܡܝܫܪܟ. ܢܩܕ غلبة ܐܘ ܥܡܐ ܟܡܝ ܐܣܛܘܬܐ ܟܝܪܟܐ، ܐܘ ܢܩܕ ܟܡܝ ܠܐ ܟܦܗܡܝܢܐ ܐܘ ܠܫܢܐ ܣܘܪܝܝܐ، ܘܒܫܪܐ ܢܩܕ ܟܬܠܢ ܐܩܬܪܢܝ ܟܠܗ، ܒܣ ܡܗܝܡܢܐ ܡܫܝܪܐ ܐܘ عجز ܡܢܝܐ ܠܐ ܡܕ ܟܝܪܟܐ ܐܣܛܘܬܐ، ܘܠܐ ܡܕ ܠܐ ܟܦܗܡܝ، ܒܣ ܒܫܪܐ ܐܝܢܐ ܩܕ ܡܨܠܢ، ܐܝܢܐ ܩܕ ܗܘܝܐ ܬܠܦܙܝܘܢ̈ܐ ܐܘ ܒܝܡܐ ܩܡܘܬܝܢܐ، ܕܡܚܘܝܐ ܐܨܠܘܬܐ ܟܠ ܚܕ ܒܘ ܠܫܢܝܕܗ. ܒܐܠܡܢܝܐ ܒܘ ܐܠܡܢܝ، ܒܘ ܣܘܝܕܝ، ܒܘ ܥܪܒܝ، ܒܘ ܬܘܪܟܝܐ، ܒܘ ܛܘܪܝܐ، ܝܥܢܝ ܒܠܫܢܐ ܕܘ ܥܡܝܕܢ ܕܟܦܗܡ، ܐܝܢܐ ܩܕ ܡܝܒܣܡܐ ܐܝ ܢܦܫܝܕܗ، ܘܐܝܢܐ ܩܕ ܒܫܪܐ غلبة ܘܚܕ غلبة ܟܡܦܣܩܐ ܐܝ ܪܘܚܝܕܝ، ܐܝܢܐ ܩܕ ܟܬܘܢܝܐ ܒܣܘܪܝܐ، ܐܘ ܐܝܢܐ ܩܕ ܟܚܙܝܢܐ ܩܘܪܒܐ ܡܘ ܥܝܪܩ، ܐܘ ܥܡܐ ܟܠܗ ܟܡܝܫܪܟ، ܒܩܘܠܐ ܒܘ ܡܐܡܪܐ، ܐܡ ܩܕ ܝܪܟܐ ܐܘ ܥܡܐ ܠܐ ܟܥܓܙ. ܐܚܢܐ، ܝܥܢܝ ܩܝ ܟܥܓܙܝ ܥܠ ܟܬܢܐ ܒܝܬܝܒܐ ساعة 2 ܘܢܩܕ 3 ܣܢ̈ܐ، ܥܕ ܠܐ ܟܡܝܫܪܟܐ ܒܝ ܚܪܬܐ ܟܥܓܙܝ. ܒܣ ܐܝܢܐ ܩܕ ܟܠܝܢܐ ܕܡܝܢܐ، ܐܒܘܢ ܕܒܫܡܝܐ، ܐܒ ܘܚܝܕ، ܡܘܬܘܟ ܡܪܢ، ܒܢܘܗܪܘܟ، ܦܘܠܘܣ ܫܠܝܚܐ، ܪܚܡ ܥܠܝܢ، ܩܕܝܫ ܩܕܝܫ، ܚܝܠܘܬܐ، ܐܩ ܩܘܠܢ̈ܐ ܐܝܢܐ ܩܕ ܕܡܝܢܐ ܠܗ ܟܠܗ ܥܡ ܚܕܕܐ، ܗܝܡܢ غلبة غلبة ܡܝܒܣܡܐ ܐܝ ܪܘܚܝܕܢ. ܢܩܕ ܣܢ̈ܐ ܐܘܟܐ ܗܬܐ ܢܘܗܪܐ ܠܫܢܝܢܐ ܟܡܢܐ ܠܗ، ܐܝܢܐ ܩܕ ܙܢܐ ܠܥܕܬܐ، ܚܕ ܐܘܦܘܫܩܐ ܕܘ ܩܘܪܒܐ ܐܠܗܝܐ ܕܡܘܫܐ ܒܪ ܟܝܦܐ ܒܪ ܨܠܝܒܝ ܐܝܘܢܝܣ ܕܕܪܐ، ܐܬܘܥܐ ܒܘܥܘ ܒܘܥܘ ܡܢ ܐܚܢܢ ܟܗܢ̈ܐ، ܕܟܠܙܡ ܕܘܢ ܚܬܐ. ܝܥܢܝ ܒܘ ܝܘܡܝܕܐ ܟܠܙܡ ܡܝܣܡܝ، ܝܥܢܝ ܐܘ ܛܘܥܐ ܣܢ̈ܐ ܟܬܠܗ ܪܡܙܐ ܥܠ ܐܘ ܥܪܥܘܪܐ، ܥܠ ܐܘ ܡܢܐ ܕܝ ܥܬܝܩܬܐ، ܐܝܢܐ ܩܕ ܒܝܘܐ ܡܘܫܐ ܠܥܒܪ̈ܝܐ، ܐܝܢܐ ܩܕ ܦܝܫܘܐ ܝܘܡܐ، ܝܥܢܝ ܐܬܠܘܥܐ ܚܪܘܐ، ܚܪܘܐ ܐܘ ܛܘܥܐ، ܐܘ ܡܢܢܐ، ܐܘ ܥܪܥܘܪܢܐ. ܘܕܪ ܝܘܡܐ ܘܬܐܘܐ ܠܗ ܚܬܐ. ܐܘ ܪܡܙܐ إشارة ܐܘ ܣܡܒܘܠܢܐ ܡܢܝܐ، ܝܥܢܝ ܟܠܙܡ ܐܗܐ ܥܡܠܬܝܕܢ دايما ܕܘܢ ܚܬܐ ܥܡ ܐܠܗܐ. ܝܥܢܝ ܐܘ ܛܘܥܐ، ܐܘ ܠܚܡܐ ܕܟܚܙܝܢܐ ܠܗ، ܟܬܘܗܡ ܓܡܚܬܝ ܠܗ ܒܘ ܒܙܕܠܒܝ، ܟܡܓܡܕܝ ܠܗ، ܘܒܬܪ ܡܕ ܟܗܘܐ ܩܘܪܒܐ ܟܡܦܩܝ ܠܗ. ܐܘ ܡܝܕܢܐ مقابل ܕܘ ܛܟܣܐ ܕܝ ܥܕܬܐ ܣܘܪܝܝܬܐ ܐܪܬܘܕܘܟܣܝܬܐ ܝܐ. ܘغلبة ܢܩܕ ܣܢ̈ܐ ܟܚܙܝܢܐ ܕܡܝܢܐ ܒܥܕܬܘܬܐ ܥܘܕܐ ܠܐ ܒܣ ܒܝ ܒܕܐܝ ܕܐܬܝܢܐ ܗܘܐ، ܐܚܢܢ ܟܗܢ̈ܐ ܕܡܚܬܝ ܗܘܐ ܚܡܪܐ ܚܒܘܪܐ ܡܚܬܝ ܗܘܐ ܠܗ. ܐܚܢܐ ܐܘ ܛܟܣܝܕܢ ܠܐ ܟܡܩܒܠ ܐܘ ܡܝܕܢܐ، غير ܥܕܬܘܬܐ ܟܡܩܒܠܝ، ܐܚܢܐ ܟܐܡܪ ܡܥܢ ܗܘܐ ܡܥܨܪܝ ܗܘܐ ܣܡܩܐ، ܝܥܢܝ ܚܕܘ ܪܡܙܐ ܗܘܐ ܗܘܐ ܚܕܘ ܕܡܐ ܕܡܫܝܚܐ. ܝܥܢܝ ܚܡܪܐ ܣܡܩܐ ܟܠܙܡ ܕܗܘܐ، ܘܛܘܥܐ ܠܚܡܐ ܕܒܘ ܝܘܡܝܕܐ ܟܡܝܠܫ. ܝܥܢܝ ܡܩܡ ܚܕ ܕܡܟ، ܚܕ ܟܠܘܝܫ ܠܗ ܡܩܡ ܦܬܬ ܨܦܪܐ ܩܝܡܝ ܗܘܐ، ܒܣ ܥܘܕܐ ܡܩܡ ܚܕ ܕܡܟ ܣܢ̈ܐ ܕܠܘܝܫ ܠܗ ܘܕܡܟ. ܘغلبة ܟܡܦܨܚܢܐ ܐܝܢܐ ܩܕ ܟܙܝܢܐ ܠܩܘܪܒܐ، ܥܡ ܐܚܢܢ ܟܗܢ̈ܐ ܕܟܘܝܢܐ ܝܬܝܒܐ ܒܘ ܒܝܬܐ، ܢܩܕ ܥܡ ܚܕܕܐ ܕܟܠܫܝܢܐ ܠܗ ܕܟܣܝܡܝܢܐ ܠܗ، ܘغلبة ܟܚܙܝܢܐ ܡܢ ܐܚܢܢ ܟܗܢ̈ܐ، ܓܡܫܓܢܐ ܥܡ ܚܕܕܐ ܕܡܝܢ ܩܐ ܣܝܕܢܐ ܟܙܢ ܠܫܝܢܐ ܛܘܥܝܕܢ، ܘܗܢܐ ܝܐ ܐܘ ܡܥܕܠܐ. ܘܚܘܙܝ ܐܘ ܟܗܢܐ ܗܘܐ ܕܠܘܝܫ ܐܘ ܛܘܥܢܐ ܘܠܐ ܢܫܐ ܚܪܢܐ. ܝܥܢܝ ܗܢܐ ܝܐ ܐܘ ܛܟܣܐ ܕܝ ܥܕܬܐ ܣܘܪܝܝܬܐ. ܛܘܥܐ ܚܬܐ ܒܘ ܝܘܡܝܕܐ ܘܚܡܪܐ ܣܡܩܐ ܘܠܐ ܚܘܪܐ. ܫܚܬܐ ܕܝܠܢܝܬܐ، ܣܐܘܢܐ ܕܝܠܢܝܐ ܟܡܢܐ ܠܗ ܠܘ ܡܕܒܚܐ، ܠܘ ܐܫܟܠܝܕܢ ܕܩܕܝܫܐ ܠܪܘܠ، ܘܝܘܣܩܝܢܐ ܒܬܪ ܠܘ ܡܕܒܚܐ، ܐܘ ܡܝܕܢܐ ܦܘܕܐ ܝܐ. ܘܟܠܙܡ ܡܓܪܒܝܢܐ ܥܠ ܟܬܝܐ ܕܪܓܝܕܢ ܩܕܝܫܐ، ܕܪܓܐ ܕܡܠܐܟ̈ܐ، ܒܘ ܡܕܒܚܐ ܩܕܝܫܐ ܕܐܠܗܐ ܟܣܘܠܩܝܢܐ، ܢܩܕ ܗܡ ܡܩܐ ܟܡܦܨܚܢܐ ܟܘܢ ܡܛܟܣܐ، ܘܗܪܘܪܬܐ ܡܛܟܣܐ ܫܦܝܪܐ، ܐܝ ܩܡܣܬܬܐ ܕܟܘܝܐ ܢܕܝܦܬܐ ܡܚܝܬܐ ܐܘܬܝ ܫܦܝܪܬܐ، ܗܢܐ ܐܝܩܪܐ ܠܘ ܡܕܒܚܐ ܩܕܝܫܐ ܕܐܠܗܐ. ܢܩܕ ܟܙܝܢܐ ܠܥܕܬܘܬܐ ܟܚܙܝܢܐ، ܘܗܪܘܪܐ ܡܓܥܠܟܐ، ܟܝܪܐ، ܐܝ ܩܡܣܬܐ ܟܪܝܬܐ، ܡܓܥܠܟܬܐ، ܥܓܩܬܐ، ܠܐ ܬܝܐ ܐܝܩܪܐ ܠܘ ܡܕܒܚܐ. ܝܥܢܝ ܗܢܝ ܡܕܢ̈ܐ ܒܠܟܐ ܟܡܝܢܐ ܢܥܝܡܢ̈ܐ، ܒܣ ܒܫܪܐ، ܝܥܢܝ ܐܝ نظافة ܣܬܐ ܡܝ ܗܝܡܢܘܬܐ ܝܐ. ܝܥܢܝ ܟܠܙܡ ܕܘܝܢܐ ܡܪܐ ܠܘ ܛܘܟܣܐ، ܘܠܝ نظافة ܕܓܘܠܝܕܢ، ܕܘ ܛܟܣܝܕܢ. ܟܬܠܢ ܫܘܐܠܐ ܡܠܦܢܐ ܥܝܣܐ ܕܡܝܪ، ܡܝ ܒܝܢܐ ܢܩܗܬܐ، ܐܒܘܢ ܡܥܠܝܐ ܠܡܘܢ ܠܐ ܡܬܡܪܝܢ ܬܪܝܢ ܩܛܥ̈ܐ ܚܪ̈ܝܐ ܟܠܢ ܥܡ ܚܕܕܐ؟ ܡܠܦܢܐ ܗܝܡܢ ܚܘܙܝ ܕܡܬܠܝ ܥܠ ܡܢܝ ܐܬܪܝ ܩܛܥ̈ܐ ܠܐ ܦܗܡܢܐ. ܩܛܥ̈ܐ. ܬܪܝܢ ܩܛܥ̈ܐ ܚܪ̈ܝܐ ܟܠܢ ܥܡ ܚܕܕܐ. ܚܘܙܝ ܕܘܕܢܐ ܡܢܝ ܐܬܪܝ ܩܛܥ̈ܐ ܘܕܘܡܢܐ ܠܘܟ ܡܢܗ. ܐܠܝ ܣܒܬ ܥܝܕܢ ܟܡܐ ܟܒܥܚ ܣܝܡܬ ܢܩܐ ܬܚܪܙܬܐ ܥܠ ܐܬܪܐ ܘܥܐܕܐ ܕܒܓ ܡܝܣܡܝ، ܒܚܝܠܐ ܕܐܠܗܐ ܢܩܐ ܓܕ ܣܝܡܝܢܐ ܒܝܘܡܬܐ ܕܩܡܘܬܝܢܐ، ܬܘܕܝ ܓܠܒܐ ܐܠܗܐ ܡܩܒܠܟܘ، ܟܝܬܐ ܡܩܣܝ ܟܠܘܣ، ܡܩܣܝ ܐܠܝܐܣ، ܕܐܢܝ ܟܬܠܗ ܫܘܠܐ، ܒܪܟ ܡܪܝ، ܟܒܥܐ ܐܘ ܟܗܢܐ ܡܢܚ ܐܘ ܦܓܪܐ ܘܕܡܐ ܕܡܫܝܚܐ ܥܠ ܚܕ ܡܗܝܡܢܐ ܐܘ ܠܐ ܡܗܝܡܢܐ، ܐܝܢܐ ܟܐ ܡܪܢܐ ܠܗ ܩܝܡܐ ܕܡܫܝܚܐ ܘܡܪܝܕܢ. Okay. ܟܒܥܝ ܒܣ ܒܫܪܐ ܚܕ ܡܕܐ ܕܐܡܪܢܐ ܠܡܩܣܝ ܟܠܘܣ ܘܡܩܣܝ ܐܠܝܐܣ. ܘܝܘܡܐ ܕܐܬܝܢܐ ܠܝ ܡܪܥܝܬܐ ܚܕܬܐ، ܟܬܘܐ ܢܩܬ ܗܡ ܐܡܝ ܗܘܐ ܠܐ ܟܗܢܐ، ܐܡܝ ܦܠܢ ܚܠܘܠܐ ܐܝܠܡܢܐ، ܦܠܢ ܚܠܘܠܐ ܘܙܕܩܐ، ܘܟܠܙܡ ܡܟܠܝܢܐ ܠܗ ܐܘ ܦܓܪܐ ܘܕܡܐ ܕܡܫܝܚܐ، ܘܐܢܐ ܒܫܪܐ ܠܘܟ ܚܙܝܢܐ ܡܕܢܐ ܕܟܬܝܐ ܠܐܝܩ. ܐܚܢܐ دايما ܟܘܢܐ ܒܘ ܫܡܥܐ، ܟܪܟܝܢܐ ܥܠ ܠܐ ܡܗܝܡܢ̈ܐ ܕܐܬܢ ܠܥܕܬܐ، ܘحتى ܕܐܘܢ ܦܘܬܐ ܣܢ ܟܠܙܡ ܒܚܘܒܐ ܕܡܝܢܐ ܠܗ ܦܘܕܐ ܗܬܐ، حتى ܕܣܝܡܝ ܛܘܪܝ ܘܩܢܘܢܐ، حتى ܕܣܝܡܝܢܐ ܚܩܝܐ ܥܠܝܢܐ، حتى ܕܡܥܓܙܝܠܢ، حتى ܕܡܟܘܝܠܢ، ܠܐ مستعملينا ܐܘ سلاح ܕܟܬܝܐ ܠܘ خلاص، ܠܘ ܦܘܪܩܢܐ، ܕܟܡܥܒܪܝ ܡܠܟܘܬܐ ܕܫܡܝܐ، ܘܕܟܬܝܐ ܕܐܠܗܐ ܠܐ ܝܠܗ ܒܝܕܘܬܝܢܐ، ܠܐ مستعملينا ܠܗ مقابل ܕܬܗ، ܝܬܒܝܢܐ ܢܩܐ ܬܪܬܝ ܘܬܠܬ، ܡܫܒܠܝܢܐ ܠܗ ܘܡܪܟܟܝܢܐ ܠܗ ܒܝܗ، ܘܡܗܝܡܢܐ ܡܫܝܪܐ، ܟܬܘܐ ܗܡ ܢܩܬ ܡܚܘܢܐ ܩܫܝܘܬܐ، ܡܕ ܝܬܒܝܢܐ ܒܣܝܡܘܬܐ ܚܙܝܪܐ ܟܪܟܟܝ ܘܟܒܥܝ ܕܦܗܡܝ. ܒܥܘ ܦܓܪܐ ܘܕܡܐ ܕܡܫܝܚܐ، ܝܥܢܝ ܥܠ ܡܕܐ مادي ܕܝܪܥܬܐ ܐܘ ܡܡܘܢܝܐ، أبداً ܠܐ ܟܒܥܢܐ ܕܡܡܢܥܝܢܐ ܠܗ ܥܠ ܠܐ ܡܗܝܡܢ̈ܐ. ܐܢܐ ܩܝܢܐ ܩܕ ܣܡ ܠܗ ܚܛܝܬܐ ܚܕ ܪܫܥܐ، ܚܕ ܚܛܝܬܐ ܪܒܬܐ، ܝܥܢܝ حتى ܐܢܐ ܐܒܗܬܝܕܢ ܕܡܝܢܐ ܪܚܩ ܡܬܟܘܬܐ، ܢܫܐ ܩܛܝܠܐ، ܢܫܐ ܣܡ ܠܗ ܚܛܝܬܐ ܪܒܬܐ، ܢܫܐ ܣܡ ܠܗ ܦܠܢ ܡܕܐ، ܘܟܕܥܝܢܐ ܐܘ ܡܕܢܐ، ܘܗܘ ܠܐ ܟܡܢܕܡ، ܘܟܗܢܐ ܟܬܠܗ حق ܕܡܐܕܒ ܠܗ روحانياً. ܒܣ ܟܠܙܡ ܕܙܝܐ ܒܬܪܣܬܢܐ ܕܛܘܪܐ ܕܡܢܕܡ. ܐܝܢܐ ܩܕ ܠܐ ܡܢܕܡ، ܬܒܝܢܐ ܩܝܐ ܗܘ ܐܠܗܐ ܠܚܕܕܐ. ܬܘܕܝ ܓܠܒܐ ܠܘ ܫܘܠܢܐ. ܐܢܐ ܩܐ ܟܝܬܐ ܣܬܢܐ ܡܕܢܐ ܒܫܪܐ ܗܪ ܥܠ ܐܘ ܛܟܣܐ ܣܬܢܐ، ܐܬܝ ܠܝ ܫܘܠܐ ܐܚܪܢܐ، ܒܣ ܥܠ ܟܬܢܐ ܟܠܗ ܡܨܪܐ ܒܘ ܡܕܒܚܐ، ܟܒܥܢܐ ܗܪܟܐ ܕܡܚܬܝܢܐ ܠܗ. ܟܐܡܪ، ܒܐܝܢܐ ܩܕ ܟܡܝܢܐ ܩܕܡ ܡܪܝܐ ܡܪܚܡܢܐ ܘܩܕܡ ܡܕܒܚܐ ܡܚܣܝܢܐ، ܒܣܡܐ ܡܬܣܝܡܝ ܡܢ ܐܝܕܝ ܟܗܢܐ ܗܢܐ ܡܝܩܪܐ، ܐܝܢܐ ܩܕ ܡܬܡܝܢܐ ܐܘ ܡܫܡܠܝܢܐ، ܚܙܘ ܐܘ ܡܫܡܠܝܢܐ، ܡܘ ܟܗܢܐ ܕܡܩܪܒ ܟܠܙܡ ܕܣܝܡ ܒܣܡܐ، ܠܐ ܡܐ ܟܗܢܐ ܐܚܪܢܐ. ܐܝܕܐ ܟܝܬܐ ܚܣܝܐ ܬܒܝ ܓܙܝܐ ܣܘ ܚܣܝܐ، ܒܣ ܐܝܕܐ ܟܝܬܐ ܕܡܝܢܐ ܬܪܝ ܚܣܝ̈ܐ، ܐܘ ܚܣܝܐ ܕܟܡܩܪܒ، ܓܒܘ ܟܠܙܡ ܣܝܡ ܒܣܡܐ ܘܟܠܗ. ܗܘܠ ܕܡܬܡܝ، ܗܘܠ ܕܡܬܡ ܐܘ ܫܡܫܐ ܩܕܡ ܡܪܝܐ ܡܪܚܡܢܐ، ܐܝܢܐ ܩܕ ܒܕܐ ܐܘ ܟܗܢܐ ܥܠ ܐܝܬܪܐ ܕܒܣܡܐ ܡܚܣܝܢܐ، ܓܘ ܒܕܐ ܣܝܡ ܒܘ ܦܠܓܐ ܘܒܚܣܪܝܐ، ܘܒܚܣܪܝܐ ܓܘ ܣܝܡ ܗܢܐ ܐܘ ܦܪܡܝܕܐ ܓܘ ܗܘܝܙܠܗ. ܘܡܫܡܠܝܢܐ ܣܬܢܐ، ܢܩܬ ܒܬ ܒܕܝܢܐ، ܝܥܢܝ ܕܡܝܩܢ ܕܟܒܕܝܢܐ ܒܢܨܠܐ، ܘܒܬ ܒܕܝܢܐ ܕܐܢܐ ܚܘܕܐ ܡܠܟܐ، ܟܚܘܙ ܕܡܝܩܢ ܒܬ ܒܕܝܢܐ ܕܟܣܝܡ ܨܠܝܒܐ، ܘܒܬ ܟܡܚܬ ܐܘ ܦܪܡܐ، ܘܨܠܝܒܐ ܠܝܬ ܣܢܝܩܘܬܐ. ܒܓܘܪܢ ܕܘ ܛܟܣܐ ܕܥܕܬܐ ܦܘܕܝܐ. ܘܟܝܬܐ ܣܬܢܐ، ܗܡ ܣܬܢܐ ܕܡܝܢܐ ܡܝܩܡ ܡܝ ܟܪܙܐ ܟܣܝܡܝ ܨܠܝܒܐ، ܘܨܠܝܒܐ ܣܬܢܐ ܦܘܕܝܐ. ܒܣ ܐܝܕܐ ܟܝܬܐ ܒܬ ܡܠܟܐ، ܢܩܬ ܟܡܝܢܐ ܒܬ ܡܠܟܐ ܒܫܒܚܐ ܩܘܡܬ، ܠܐܝܩܪܐ ܕܝ ܬܫܡܫܬܐ ܕܝܠܕܬܐ ܐܠܗܐ ܕܝ ܒܬ ܡܠܟܐ، ܟܣܝܡ ܨܠܝܒܐ. ܒܣ ܐܝܢܐ ܩܕ ܠܐ ܗܘܐ ܒܬ ܡܠܟܐ، ܠܝܬ ܨܠܝܒܐ. ܘܟܝܬܐ ܣܬܢܐ ܡܝܩܡ ܡܘ ܫܒܚܐ ܠܘܟ، ܐܝܢܐ ܩܐ ܐܘ ܟܗܢܐ ܟܐܡܪ ܫܒܚܐ ܠܘܟ، ܫܒܚܐ ܠܘܟ، ܒܬ ܡܬܟܡܬܡ ܘܫܡܫܐ ܟܣܝܡ ܨܠܝܒܐ ܘܟܡܚܬ. ܬܡܐ ܣܬܢܐ ܠܝܬ ܨܠܝܒܐ. ܡܝܩܡ ܡܬܘ ܒܕܝܢܐ ܕܠܝܬܐ. ܒܬ ܡܘܬܪܝܐ ܕܘ ܦܓܪܐ ܠܝܬ ܨܠܝܒܐ، ܘܡܝܩܡ ܡܝ ܟܪܘܙܘܬܐ ܠܝܬ ܨܠܝܒܐ، ܐܝܕܐ ܟܝܬܐ ܒܬ ܡܠܟܐ، ܟܝܬܐ ܨܠܝܒܐ، ܐܝܕܐ ܠܝܬ ܒܬ ܡܠܟܐ، ܠܝܬ ܨܠܝܒܐ. ܚܣܬܐ ܟܡܫܝܠ ܥܠ ܬܫܡܫܬܐ، ܟܐܡܪ ܢܩܬ ܗܡ ܟܡܝ ܦܠܢ ܬܫܡܫܬܐ ܡܝܩܡ ܡܝ ܟܪܘܙܘܬܐ، ܗܡ ܒܬ ܡܝ ܟܪܘܙܘܬܐ. دايما سيدنا ܚܣܝܐ ܐܝܣܚܩ ܨܠܘܬܗ ܥܡܢ، ܒܘ ܟܬܒܐ ܕܘ ܦܘܫܩܐ ܕܘ ܩܘܪܒܐ، ܘܒܘ مكتب ܙܒܢܐ ܕܟܬܠܗ ܟܬܒܐ ܫܡܗ ܥܕܬ ܣܘܪܝܝܬܐ، ܥܕܬܐ ܕܝ ܣܘܪܝܝܬܐ، ܬܡܐ ܟܬܠܗ ܡܘ ܟܐܡܪ، ܟܐܡܪ ܬܫܡܫܬܐ ܕܝܠܕܬܐ ܐܠܗܐ ܐܝ ܒܬ ܡܠܟܐ، ܟܡܝ ܣܡܐ، ܗܝܐ ܘܐܝ ܣܗܪܢܐ ܐܝ ܫܗܪܝܬܐ، ܡܝܩܡ ܡܝ ܟܪܘܙܘܬܐ. ܝܠܕܬܐ ܐܠܗܐ ܡܝܩܡ ܡܝ ܟܪܘܙܘܬܐ، ܒܬܪ ܐܝ ܟܪܘܙܘܬܐ، ܘܒܬܪ ܡܝ ܟܪܘܙܘܬܐ، ܐܝܕܐ ܟܝܬ ܬܫܡܫܬܐ ܕܩܕܝܫ̈ܐ، ܐܝܕܐ ܟܝܬ ܬܫܡܫܬܐ ܕܣܗܕ̈ܐ، ܐܝܕܐ ܟܝܬ ܬܫܡܫܬܐ ܕܟܗܢ̈ܐ، ܐܝܕܐ ܟܝܬ ܬܫܡܫܬܐ ܕܥܢܝܕ̈ܐ، ܗܢܝ ܟܠܗ ܒܬܪ ܡܝ ܟܪܘܙܘܬܐ ܟܡܝܣܡܝ، ܘܠܐ ܡܩܡ ܡܝ ܟܪܘܙܘܬܐ. ܘܗܪ ܟܣܬܢܐ ܟܡܬܝܩܢܐ ܫܘܒܚܢܐ ܡܩܡ ܕܡܕܡܝܢܐ ܦܐܫ ܟܡܐ ܫܘܐܠ̈ܐ، ܣܡܘܐܝܠ ܐܪܓܢ ܡܢ ܒܝܢܐ، ܣܡܘܐܝܠ ܐܪܓܢ ܒܫܝܢܐ ܒܫܠܡܐ ܣܡܘܐܝܠ، ܒܪܟ ܡܪܝ ܐܒܘܢܐ ܡܥܠܝܐ ܬܘܕܝ، ܛܠܝܐ ܙܥܘܪܐ ܕܐܝܬܠܗ ܨܒܝܢܐ، ܕܐܢ ܫܪܐ، ܕܐܢ ܫܡܫ ܡܕܒܚܐ ܕܐܠܗܐ، ܐܪܐ ܠܝܢܐ ܕܪܓܐ ܕܡܕܒܚܐ ܘܠܝܢܐ ܥܘܡܪܐ ܝܘܠܦܢܐ، ܙܕܩܐ ܕܢܡܛܐ، ܩܕܡܐ ܕܢܗܘܐ ܫܡܫܐ. ܟܘܕܥܝܢܐ ܒܝ ܥܕܬܝܕܢ، ܗܪ ܟܣ ܣܡܘܐܝܠ ܐܪܓܢ، ܟܬܝܪ ܒܫܪܐ ܫܡܫܐ ܓܠܒܐ ܟܫܝܪܐ، ܟܡܫܝܠ ܟܐܡܪ ܐܝܡܐ ܐܘ ܫܡܫܐ ܒܝܢܐ ܥܡܪܐ ܟܐ ܒܬ ܣܠܩ ܥܒܕܘܐ ܫܡܫܐ. ܬܒܝ ܐܘ ܡܙܡܪܢܐ، ܝܥܢܝ ܕܟܬܝܐ ܠܒܝܫܐ ܩܡܝܣܬܐ ܚܘܪܬܐ، ܠܝܬܐ ܥܘܡܪܐ، ܕܟܐܡܪ 7 ܫܢ̈ܐ، 8 ܫܢ̈ܐ، ܐܘ 9 ܫܢ̈ܐ، ܐܘ ܦܠܢ ܠܝܬܐ ܥܘܡܪܢܐ. ܐܝܢܐ ܩܕ ܚܙܝܢܐ ܕܟܬܠܗ ܚܘܒܐ ܠܝ ܥܕܬܐ ܕܟܐ ܒܥܕ ܝܠܦ، ܡܣܩܝܢܐ ܠܗ، ܗܡ ܐܘ ܡܕܒܚܐ ܟܡܝܙܝܢ، ܘܗܡ ܣܢܐ ܟܡܚܦܛܝܢܐ ܟܡܩܘܝܢܐ، ܐܘ ܛܠܝܢܐ ܕܦܐܫ ܒܘ ܡܕܒܚܐ ܕܐܠܗܐ، ܘܟܐܬܐ ܠܝ ܥܕܬܐ، ܘܟܗܘܐ ܣܒܒ ܣܢܐ ܐܝܐ ܡܘܒܒܣ ܕܐܬܢ ܠܝ ܥܕܬܐ، ܗܬܐ ܣܬ ܦܨܝܚܘܬܐ ܚܪܬܝܐ، ܒܣ ܒܐ ܩܢܘܢܐ ܕܝ ܥܕܬܐ ܡܘ ܟܐܡܪ، ܟܐܡܪ ܐܘ ܩܪܘܝܐ ܟܠܙܡ ܒܘ ܢܩܘܣܐ ܕܗܘܐ 12 ܫܢ̈ܐ. ܝܥܢܝ ܗܪܟܐ ܠܐ ܫܡܘܥܝܕܢ، ܢܩܕ ܟܙܝܢܐ ܠܥܕܬܘܬܐ، ܟܡܝܣܝܢܐ ܟܬܘܪܐ ܣܡܐ، ܒܣ ܒܘܥܘ ܠܐ ܠܬܚܬ ܡܢ 12 ܫܢ̈ܐ ܩܪܘܝܐ ܠܐ ܣܝܡܝܢܐ. ܘܠܐ ܠܬܚܬ ܡܢ 17 ܫܢ̈ܐ ܐܦ ܕܝܩܢܐ ܠܐ ܣܝܡܝܢܐ. ܘ17 ܫܢ̈ܐ ܘܟܠܙܡ ܕܗܘܐ ܠܗ ܝܘܠܦܢܐ ܣܬܢܐ. ܘܐܘܢܓܠܝܘ ܠܓܪܢ ܕܐ ܩܢܘܢܐ ܕܝ ܥܕܬܐ 20 ܫܢ̈ܐ، ܬܒܝ 20 ܫܢ̈ܐ ܠܘ ܕܝܪܝܐ ܕܗܘܐ ܗܘܐ ܐܦ ܕܝܩܢܐ، ܠܫܢ ܕܗܘܐ ܐܘܢܓܠܝܘ، ܝܥܢܝ ܟܠܙܡ ܕܝܕܥܝܢܐ ܣܬܢܐ، ܘܐܘܢܓܠܝܘ ܡܢ ܕܟܡܝܬܐ ܐܝܐ ܬܝܕܐ ܠܐ ܩܕܪ ܓܒܪ، ܝܥܢܝ ܐܘ ܕܪܓܐ ܩܕܡܝܐ ܕܝ ܟܗܢܘܬܝܐ، ܐܘ ܟܗܢܐ 23 ܫܢ̈ܐ، ܘܚܣܝܐ 30 ܫܢ̈ܐ، ܘܐܪܟܕܝܩܘܢ ܚܕ ܕܟܬܠܢ ܒܝ ܡܪܥܝܬܐ، ܫܡܫܐ ܦܟܪܝ، ܐܪܟܕܝܩܘܢ ܡܗܪܢܐ، ܟܠܙܡ ܕܗܘܐ ܒܘ ܢܩܘܣܐ 40 ܫܢ̈ܐ. ܡܘܚܐ ܩܪܘܝܐ 12، ܐܦ ܕܝܩܢܐ 17، ܐܘܢܓܠܝܘ 20، ܟܗܢܐ 23، ܚܣܝܐ 30، ܐܪܟܕܝܩܘܢ 40 ܫܢ̈ܐ. ܗܢܝ ܝܢܐ ܐ ܩܢܘܢ̈ܐ ܕܝ ܥܕܬܐ ܕܟܡܝܬܡܪܝ. ܟܡܬܝܩܢܐ ܐܬܐ ܠܝ ܫܘܐܠ̈ܐ ܗܪ ܟܣܬܢܐ. ܚܙܝܢܐ، ܒܪܟ ܡܪܝ ܟܐܡܪ ܫܡܥܢܐ ܡܡܠܟܬܐ ܥܠ ܥܝܕܐ ܡܫܡܘܢܘܬܐ ܕܥܕܬܐ، ܡܕܡ ܫܦܝܪܐ ܝܘܡܢܐ ܚܣܝܬ، Facebook، ܚܝܐ ܕܥܕܬܐ، ܦܠܢ ܥܕܬܐ، ܟܐܡܪ ܡܠܒܫ ܠܗ ܓܘܢܐ ܡܢܝܫܟܝܐ ܕܐ ܩܬܘܠܝܩܘܣܐ ܡܠܝ ܓܓܘܠܬܐ ܕܡܓܠܝܘܢ، ܘܣܟܪ ܠܗ ܦܬܐ ܕܬܪܘܢܘܣ ܒܣܬܪܐ ܒܓܘܢܐ ܒܙܒܢܐ ܨܠܘܬܐ ܕܪܡܫܐ، ܟܬܒ ܠܡܕ ܟܣܐ ܬܪܘܢܘܣ ܒܗܘ ܥܕܢܐ. ܡܘܢܐ ܘܪܥܝܢܐ ܚܠܗܢܐ. ܡܠܦܢܐ ܓܒܪܝܐܝܠ، ܬܘܕܝ ܓܠܒܐ ܕܟܫܡܥܬ، ܬܘܕܝ ܓܠܒܐ ܠܐ ܢܘܗܪܐ ܕܘܟ، ܡܩܡ ܟܡܐ ܝܘܡܐ ܣܬܢܐ ܕܡܪ ܠܘܟ ܠܐ ܢܘܗܪܐ، ܬܘܕܝ ܓܠܒܐ، ܘܐܢܐ ܡܢ ܢܘܗܪܐ ܕܟܐܬܐ ܒܦܨܝܚܘܬܐ ܟܡܩܒܠܢܐ ܠܗ. ܡܠܦܢܐ ܒܚܙܝܢܐ ܐܘ ܗܢܐ، ܐܘ ܫܘܐܠܐ ܕܘܟ، ܗܘ ܐܢܐ ܗܬ ܗܘܪܓܝܢܐ ܠܥܡ ܚܕܕܐ ܒܘܬ ܡܝ ܬܚܪܙܬܐ، ܕܐܠܗܐ ܨܒܐ ܟܡܕܥܪܢܐ ܐܠܘܟ. ܘܒܫܪܐ ܐܬܐ ܠܝ ܣܬܢܐ ܠܫܘܐܠܐ ܠܐ ܡܕܘܟܬܐ ܣܬܢܐ، ܝܥܢܝ ܡܓܠܒܐ ܕܘܟܬܐ ܣܬܢܐ ܐܬܐ ܠܝ ܫܘܐܠܐ، ܘܬܘܕܝ، ܬܘܕܝ، ܓܠܒܐ ܦܨܚܝܐ ܐܢܐ ܣܬܢܐ ܕܟܚܙܝܢܐ، ܝܥܢܝ ܕܓܠܒܐ ܒܫܪܐ ܕܟܫܡܥܝ، ܕܥܡ ܚܕܕܐ ܕܩܕܪܝܢܐ ܕܡܬܟܣܝܢܐ، ܘܒܘܫ ܟܠܢܐ ܕܡܛܝܢܐ ܕܝܘܠܦܝܢܐ، ܕܢܘܗܪܝܢܐ ܥܡ ܚܕܕܐ. ܝܥܢܝ ܡܘ ܟܐܡܪ، ܓܠܒܐ ܐܬܐ ܠܝ ܣܬܢܐ ܥܠ ܓܘܠܐ، ܐܢ ܢܝܫܐ، ܐܡܘܬܝܢܢ̈ܐ، ܚܠܬܘܬܝܢܢ̈ܐ، ܥܡܬܘܬܝܢܢ̈ܐ، ܘܐܥܠܝܡܘܬܐ، ܐܚܘܬܝܢܢ̈ܐ، ܐܚܢܐ ܐܝܫܓܠܝܐ ܒܩܪܝܐ، ܟܝܬܘ ܗܡܢܝܐ ܢܩܕ ܕܟܥܒܪܝ ܠܝ ܥܕܬܐ، ܝܥܢܝ ܒܓܘܠܐ ܕܠܐ ܟܡܠܝܩܝ ܠܝ ܥܕܬܐ ܕܟܬܝܐ ܒܝܬܐ ܕܐܠܗܐ، ܘܓܠܒܐ ܟܡܚܬܝ ܚܓܐ ܟܡܝ ܓܠܒܐ، ܓܠܒܐ ܚܝܡܝܐ ܠܪܘܠ، ܠܐ ܥܠ ܐܘ ܣܬܘܐ ܟܡܝܢܐ، ܐܠܐ ܥܠ ܐܘ ܩܝܬܐ ܟܡܝܢܐ، ܒܣ ܐܝ ܫܚܝܢܘܬܐ ܚܩܝܩܝ ܘܒܐܠܗܝܐ، ܐܝ ܗܝܡܢܘܬܐ، ܐܝ ܪܘܚܢܝܘܬܝܐ، ܒܘܥܘ ܠܐ ܗܘܝܢܐ ܣܒܒ ܠܟܫܠܐ ܗܘܢܐ ܕܢܫܐ ܕܙܝܐ ܡܐܠܗܐ، ܡܨܠܘܬܐ ܕܥܡ ܐܠܗܐ، ܘܒܘ ܡܬܝܐ ܩܕܝܫܐ، ܠܝ ܥܕܬܐ ܩܕܝܫܬܐ ܕܟܬܝܐ ܒܝܬܐ ܕܐܠܗܐ، ܒܘܥܘ ܐܝܢܐ ܩܕ ܙܢ ܠܝ ܥܕܬܐ، ܟܣܝܢܐ ܪܘܚܝܢܐ، ܒܐ ܩܘܪܒܐ، ܒܐ ܟܠܝܠܐ، ܒܐ ܥܡܕܐ، ܒܫܪܐ ܢܩܕ ܓܠܒܐ، ܝܥܢܝ ܚܟܡܝܢܐ ܟܦܚܐ ܡܕܐ ܕܟܚܙܐ، ܝܥܢܝ ܟܠܙܡ ܕܗܘܐ ܠܢ ܐܝܩܪܐ، ܟܕ ܓܠܒܐ ܡܐ ܫܘܐܠܐ، ܡܥܠܝܡܬܟܘ، ܡܥܠܝܡܘܬܬܟܘ ܐܬܐ ܠܝ ܢܝ ܐ ܫܘܐܠܢ̈ܐ ܠܐ ܢܫܐ ܚܪ̈ܢܐ. ܒܓܠܒܐ ܕܘܟܬܐ ܣܬܢܐ ܟܙܢܐ، ܒܫܪܐ ܗܪܟܐ ܐܝ ܡܪܥܝܬܐ ܕܘܪܝܬܝ ܡܣܥܝܬܐ، ܐ ܡܪܥܝܬܐ ܕܘܪܝܬܝ ܡܣܥܝܬܐ ܡܘܓܒܢܐ، ܝܥܢܝ ܗܫ ܡܨܪܝܢܐ، ܒܣ ܗܫ ܓܝܬܐ ܕܝ ܡܢ ܥܠܝܡ̈ܬܐ ܟܥܒܪܝ ܠܝ ܥܕܬܐ ܐܘ ܢܝܫܐ ܠܐ ܟܡܟܣܢ ܪܫܝܗ، ܘܗܢܐ ܦܘܠܘܣ ܫܠܝܚܐ ܟܡܘܨܐ ܐܥܠܗ. ܐܟ ܓܒܪܐ ܠܐ ܡܟܣܢ ܪܫܝܗ، ܐܝ ܐܬܐ ܡܬ ܟܬܝܐ ܐܘ ܫܒܚܝܕܐ ܒܣܘܟܐ، ܟܠܙܡ ܕܡܟܣܝܐ ܪܘܚܗ. ܒܘܥܘ، ܐܓܘ ܠܝܕܢ ܒܐܝܩܪܐ ܥܒܪܝܢܐ ܠܝ ܥܕܬܐ، ܕܟܡܠܝܩܝ ܕܩܡ ܐܠܗܐ ܕܟܬܢܐ ܩܝܡܐ، ܘܪܫܝܢܐ ܕܗܘܐ ܕܐܝܡܐ ܡܟܣܝܐ. ܘܗܪ ܟܣܬܢ ܟܡܬܝܩܢܐ ܦܐܫܬܢ ܐܘ ܡܕܐ ܚܪܝܐ، ܡܩܡ ܕܡܬܡܝܢܐ ܐܘ ܕܠܐ ܗܘܐ ܫܘܐܠܐ ܗܪ ܟܣܬܢ ܩܡܘܬܝܢܐ، ܚܙܝܢܐ ܐܝ ܕܟܝܬܐ ܫܘܐܠܐ، ܠܐܢ ܟܘܒܥܢܐ ܒܫܪܐ ܡܫܓܢܐ ܥܠ ܐܘ ܫܘܐܠܐ ܐܘ ܣܢ ܓܠܒܐ ܐܘܠܨܝܐ ܝܐ. ܐܒܢܝܪ ܗܪܡܣܘܢ. ܒܫܝܢܐ ܒܫܠܡܐ، ܐܒܘܢ ܡܥܠܝܐ، ܥܠܡܐ ܕܟܬܝܐ ܥܝܒܐ ܘܡܕܒܚܐ، ܘܠܐ ܕܠܐ ܡܠܩ، ܗܢܕܝ، ܫܬܝܐ، ܩܡܣܬܐ، ܠܙܡ ܡܫܝܪܬ ܥܠ ܟܠ ܫܡܫܐ ܕܠܐ ܢܟܦܘܬܐ، ܐܠܐ ܕܢܩܠܚ ܪܝܬܐ ܐܘ ܫܡܫܐ ܠܐ ܣܝܡ ܥܝܢܝ ܦܘܕܐ، ܐܠܐ ܕܡܝܩܪ ܐܘ ܡܕܒܚܐ ܟܕ ܡܠܩ ܠܗ. ܬܘܕܝ ܓܠܒܐ، ܗܘ ܚܝܐ ܒܫܠܡܐ، ܬܘܕܝ ܐܠܗܐ ܡܩܒܠ ܟܘ، ܐܠܗܐ ܡܚܦܛ ܟܘ ܥܠ ܫܘܐܠܬ ܟܘ، ܓܠܒܐ ܓܠܒܐ ܦܨܚܝܐ ܝܢܐ. ܒܘܫ ܐܘܬܐ ܡܢ ܡܠܢ، ܐܡܝܢܐ ܐܝ ܥܕܬܐ ܕܝܕܢ، ܥܕܬܐ ܣܘܪܝܝܬܐ ܐܪܬܘܕܘܟܣܝܬܐ، ܠܐ ܒܣ ܕܝܕܢ، ܐܝ ܥܕܬܐ ܕܐܝܓܘܦܛܐ ܝܐ ܗܘ ܚܝܐ، ܐܝ ܥܕܬܐ ܕܢܪܡܢܝܐ ܗܘ ܚܝܐ، ܐܝ ܥܕܬܐ ܕܒܝܙܢܛܐ، ܐܝ ܥܕܬܐ ܐܪܬܘܕܘܟܣܝܬܐ، ܟܬܠܢ ܐܘ ܟܬܒܐ ܩܕܝܫܐ، ܟܬܠܢ ܐܬ ܛܟܣܝܬܐ، ܐܝ ܡܫܠܡܢܘܬܐ، ܐܬ ܬܪܝ ܟܡܬܝܡܝ، ܟܡܟܡܠܝ ܚܕܕܐ. ܘܐܬ ܛܟܣܝܬܐ ܡܢܗ، ܐܝ ܙܒܬܐ ܕܐܘ ܟܬܒܐ ܩܕܝܫܐ، ܐܢ ܐܒܗ̈ܬܐ ܡܚܬܢܐ ܒܐܬ ܛܟܣܐ ܕܝ ܥܕܬܐ. ܒܘܫ ܚܝܡܐ، ܒܦܢܩܝܬܐ، ܒܚܘܣܝܐ، ܒܐܢܦܘܪܐ، ܒܘ ܡܥܕ ܥܕܢܐ، ܒܘ ܛܟܣܐ ܕܐܘ ܩܘܪܒܐ، ܒܪܣܡܬ، ܒܟܬܒܢ̈ܐ ܟܠܗ، ܐܝ ܙܒܬܐ ܕܐܘ ܟܬܒܐ ܩܕܝܫܐ ܡܚܬܐ ܝܐ. ܘܠܐ ܛܥܝܢܐ ܪܘܚܝܢܐ ܐܝ ܥܕܬܐ ܣܘܪܝܝܬܐ، ܥܕܬܐ ܛܟܣܝܬܐ ܝܐ، ܥܕܬܐ ܕܝ ܠܝܛܘܪܓܝܐ ܝܐ، ܥܕܬܐ ܕܝ ܡܫܠܡܢܘܬܐ ܝܐ. ܐܝܢܐ ܩܕ ܠܐ ܗܘܝܢܐ ܐܘ ܡܕܢܐ، ܡܥܢܬܐ ܠܐ ܬܢܐ ܣܘܪܝܝܐ، ܠܐ ܬܢܐ ܐܪܬܘܕܘܟܣܝܐ. ܓܕ ܗܘܝܢܐ ܟܕ ܗܢܝ ܚܬܐ ܕܟܢܦܩܝ، ܕܟܝܬܒܝ ܘܠܐ ܡܕܐ ܚܪܢܐ. ܟܬܐ ܒܠܝ ܡܩܡ ܟܡܫܬܢ ܩܕ ܟܬܘܢܐ ܒܝ ܦܛܪܝܪܟܘܬܐ، ܐܙܢܐ ܠܟܢܘܫܝܐ ܒܘܝܠܙ، ܒܒܪܝܛܢܝܐ، ܫܒܚܣ ܝܡܘ ܫܡܐ ܐܙܢܐ ܗܘܐ. ܟܬܘܐ ܣܝܥܬܐ ܡܫܝܚܝܐ ܝܢܐ، ܒܣ ܐܘܟܐ ܣܝܥܬܐ ܕܠܐ ܬܢܐ ܓܠܒܐ ܒܒܪܝܬܐ، ܐܙܢܐ ܗܘܐ ܫܒܚܣ ܝܐ ܟܠ ܚܕ ܐܙܐ ܗܘܐ ܠܝܠܦܢܐ ܠܡܫܠܡܢܘܬܐ، ܕܡܦܪܓ، ܐܘ ܕܚܕܪ ܒܨܠܘܬܬܐ. ܐܘܢܐ ܐܙܝܢܐ ܗܘܐ ܓܒ ܢܫܐ، ܗܝܡܢ ܛܥܝܢܐ ܒܠܝ ܘܫܡܥ ܛܥܝܢܐ ܡܢ ܡܝܬܐ ܡܪܘܠܗ. ܗܢܝ ܩܪܢ ܗܘܐ ܦܣܘܩܐ، ܟܦܝܬܠ ܡܘ ܟܬܒܐ ܩܕܝܫܐ، ܘܣܥܐ ܗܘܢ ܗܘܐ ܟܐ ܝܬܝܒܐ. ܠܐ ܩܠܐ، ܠܐ ܡܐܡܪܐ، ܠܐ ܟܪܘܙܘܬܐ، ܠܐ ܫܓܠܝܐ، ܒܬܪ ܡܢ ܣܥܐ ܗܝܡܢ ܦܠܓܝܐ ܕܡܚܝ ܗܘܐ ܣܬܢܐ، ܘܟܠܝܢܐ، ܝܥܢܝ ܟܠܝܢܐ ܣܥܐ ܟܡܠܬܐ، ܠܐ ܡܡܠܐ، ܠܐ ܬܡܝܕܐ، ܒܬܪ ܡܢ ܨܠܘܬܐ ܩܝܡܝ، ܫܬܠܐ ܟܝܐ ܥܡ ܚܕܕܐ، ܘܟܠ ܚܕ ܐܙܠ ܠܒܝܬܐ. ܐܚܢܐ ܥܕܬܐ ܕܝܕܢ ܠܐ ܬܝܐ ܒܘܫ ܟܠܢܐ. ܐܚܢܐ ܬܘܕܝ ܠܡܪܝܐ ܥܬܝܪܬܐ ܝܐ ܒܐܬ ܛܟܣܝܕܐ. ܒܣ ܟܕ ܡܪܠܝ ܐܘ ܛܟܣܐ ܡܛܟܣܝܢܐ ܠܗ، ܠܫܢ ܕܠܐ ܡܝܬ ܐܝ ܡܥܢܐ ܐܘ ܣܘܟܠܐ ܪܘܚܢܝܐ ܕܟܠܙܡ ܕܗܘܐ ܠܢ ܥܡ ܐܘ ܡܪܝ ܕܢ ܝܫܘܥ ܡܫܝܚܐ. ܐܘ ܡܕܐ ܕܟܘܒܥܢܐ ܕܡܢܐ، ܓܠܒܐ ܝܢܐ ܩܕ ܟܚܙܝܢܐ ܠܐ ܒܣ ܒܡܪܥܝܬܐ ܕܝܕܢ، ܒܓܝܪ ܡܪܥܝܬܐ ܣܬܢܐ، ܟܡܐ ܢܝܫܐ ܟܣܝܡܝ ܟܢܘܫܝܐ ܪܘܚܢܝܐ ܒܘ ܒܝܬܐ، ܟܕ ܒܫܟܠ ܐܝ ܥܕܬܐ ܕܝܕܢ ܠܐ ܬܝܐ ܡܟܦܝܢܝܬܐ ܡܕܐ ܕܟܬܠܐ. ܠܐ ܬܝܐ ܡܟܦܝܢܝܬܐ، ܡܘܫܐ ܒܪ ܟܐܦܐ ܡܘ ܟܐܡܪ، ܟܚܙܬ ܐܝܢܐ ܩܕ ܟܫܪܚ، ܟܐܡܪ ܡܠܐ ܐܝܕܥܬܐ ܗܘܟܐ ܟܣܝܡܝ، ܡܠܐ ܝܠܦܢܐ ܗܘܟܐ ܟܣܝܡܝ، ܥܠ ܕܠܐ ܬܢܐ ܩܪܝܐ ܗܘܟܐ ܟܣܝܡܝ، ܥܠ ܕܠܐ ܬܢܐ ܝܠܝܦܐ ܒܥܝܢܬܝܢܐ ܟܬܠܢ ܡܕܐ ܢܩܨܢܝܐ. ܘܡܕܐ ܕܐܢ ܐܒܗ̈ܬܐ ܕܝܕܢ ܓܠܒܐ ܓܠܒܐ ܪܒܐ ܝܐ، ܒܣ ܐܚܢܐ ܠܐ ܟܘܕܥܝܢܐ. ܡܘܟܐ ܒܘܥܘ، ܐܟ ܟܢܘܫܝܢ̈ܐ ܕܟܣܝܡܝܢܐ ܠܗ ܗܪ ܟܐ ܬܡܐ، ܐܘܟܝ ܚܕ ܩܠܐ ܡܓܠܝܘܢ، ܚܕ ܡܨܠܚ ܚܕܕܐ ܓܠܒܐ ܒܣܝܡܐ ܝܐ، ܒܣ ܠܐ ܛܥܝܢܐ ܐܚܢܐ ܥܕܬܐ ܛܟܣܢܝܬܐ ܕܝ ܠܝܛܘܪܓܝܐ ܝܢܐ، ܠܐ ܟܠܙܡ ܛܥܝܢܐ ܐܘ ܝܠܦܢܐ ܕܝܕܢ، ܘܡܕܐ ܕܐܢ ܐܒܗ̈ܬܐ ܕܝܕܢ ܕܡܣܠܡܐ ܠܢ ܝܐ. ܠܐ ܕܡܝܢܐ ܠܐ ܟܙܢܐ ܠܝ ܥܕܬܐ، ܠܐ ܕܡܝܢܐ ܠܐ ܟܡܗܝܡܢܐ ܒܦܢܩܝܬܐ ܐܘ ܒܘܫ ܚܝܡܐ، ܠܐ ܕܡܝܢܐ ܥܕ ܠܐ ܟܝܠܦܝܢ، ܠܐ ܟܘܕܥܝܢܐ ܐܘ ܠܫܢܐ، ܠܐ. ܡܥܢܬܐ ܠܐ ܟܙܢ ܠܝ ܥܕܬܐ، ܟܣܝܡܝܢܐ ܟܢܘܫܝܐ ܒܒܬܐ ܐܘ ܡܕܢܐ ܦܘܕܐ ܝܐ. ܐܘ ܡܕܢܐ ܡܩܒܠ ܕܘ ܡܕܐ ܕܐܢ ܐܒܗ̈ܬܐ ܕܝܕܢ ܐܟ ܩܕܝܫ̈ܐ ܕܗܘܐ ܠܢ ܝܐ. ܢܩܐ ܚܪܬܐ ܒܫܪܐ ܡܓܪܒ ܠܝ ܐܘܟܐ ܐܫ ܫܘܐܠܐ ܕܟܬܢܐ ܡܨܪܐ ܒܝ ܥܕܬܐ ܒܘ ܡܕܒܚܐ ܩܕܝܫܐ ܕܐܠܗܐ. ܝܥܢܝ ܡܓܪܒ ܠܝ ܒܐܘܪܚܬܐ ܡܫܚܠܦܬܐ ܕܡܠܬܡܢܐ ܐܫ ܫܘܐܠܢ̈ܐ ܒܫܪܐ ܐܕܝܘܡ ܟܠܟ ܠܝ ܐܘܟܐ ܟܕܪܫܢܐ ܟܡܠܬܡܢܐ ܠܗ ܟܬܠܝ ܗܫ ܓܠܒܐ ܫܘܐܠܐ. ܕܐܠܗܐ ܕܨܒܐ ܒܝ ܚܪܬܐ ܕܐܕܝ ܫܩܠܐ ܕܐܬܣ ܕܓܡܠܬܡ ܢܐ ܫܘܐܠ̈ܐ ܟܠܗ ܕܟܬܠܝ ܘܗܫܬܐ ܓܕܘܬܠܝ ܢܐ، ܘܣܝܡܢܐ ܬܚܪܙܬܐ ܐܥܠܝܗ. ܬܘܕܝ ܓܠܒܐ ܠܙܒܢܢܐ، ܬܘܕܝ ܓܠܒܐ ܒܫܪܐ ܠܝ ܫܒܬܬ̈ܐ ܘܠܝ ܫܒܬܐ ܟܠܗ ܕܦܝܬܐ، ܕܟܬܢܐ ܥܡ ܚܕܕܐ، ܘܠܘ ܙܒܢܐ ܥܣܩܐ ܝܥܠܝܢܐ، ܘܠܘ ܒܘܟܐ ܘܟܘܪܗܢܐ ܕܟܘܪܘܢܐ ܢܐ، ܟܠܝܢܐ ܝܬܝܒܐ ܝܢܐ ܒܒܬ̈ܐ، ܠܩܘܕܝܢܐ ܕܡܨܠܝܢܐ ܥܡ ܚܕܕܐ، ܠܩܘܕܝܢܐ ܕܙܝܪܝܢܐ ܠܚܕ، ܘܗܘܝܠܢ ܢܚܢܐ ܣܢܝ ܥܣܩܘܬܐ ܗܪܟܐ حتى ܒܝ ܕܝܪܐ، ܝܥܢܝ ܒܥܝܢܐ ܘܐܝܘ ܠܘܦܐ ܟܠܝܢܐ ܕܡܨܠܝܢܐ ܥܡ ܚܕܕܐ، ܒܣ ܥܡ ܚܒܠܘ ܩܢܘܢܐ ܠܐ ܟܛܪܐ، ܘܡܟܬܢܐ ܦܠܩܐ ܡܘܬܪܢܐ، ܓܒܪܝ ܕܫܡܥܝܢܐ ܐܟ ܩܢܘܢܢܝ، ܒܣ ܬܘܕܝ ܠܡܪܝܐ، ܒܡܢܝܢܐ ܢܥܝܡܐ ܗܫ ܟܡܨܠܝܢܐ، ܟܡܛܝܢܐ ܠܒܬ̈ܬܟܐ ܒܘ Facebook، ܒܘ ܬܠܒܙܝܘܢ ܐܝܕܢ، ܘܒܬܘܪܓܡܢܝ ܟܠ ܝܘܡܐ ܕܟܣܝܡܝܢܐ، ܓܠܒܐ ܓܠܒܐ ܦܨܚܝܢܐ، ܒܫܪܐ ܠܐ ܚܕ ܡܚܘܐ ܪܘܚܐ، ܒܣ ܚܕ ܝܠܦ ܚܕܕܐ، ܥܡ ܚܕܕܐ، ܘܒܫܘܐܠ̈ܐ ܟܠܗ ܕܩܬܝܢܐ ܟܛܪܝܬܘ ܢܘܣܐ ܕܟܪܚܢܐ، ܘܟܘܝܬܘ ܣܒܒ ܐܚܢܐ ܣܢܝ ܙܬܪ ܕܝܠܦܝܢܐ. ܬܘܕܝ ܓܠܒܐ، ܬܘܕܝ ܠܫܘܐܠܬܟܘ، ܐܠܗܐ ܡܘܦܩܟܘ، ܐܠܗܐ ܡܣܬܪ ܥܠܝܟܘ، ܐܠܗܐ ܡܣܬܪ ܥܠܟܐ ܟܝܘܝܕܢ ܟܠܗ، ܕܟܬܢܐ ܟܝܘܐ ܒܘ ܟܝܘܢܐ، ܒܓܝܪ ܟܝܘܐ، ܘܗܢܝ ܕܡܚܣܢ ܣܬܢܐ، ܕܠܐ ܩܕܪܝܢܐ ܕܣܝܡܝܢܐ ܠܗ ܥܘܦܝܐ ܕܟܡܠܩܐ. ܠܐܢ ܒܫܪܐ ܐܕܝܘܡ ܡܚܣܐ ܚܕ ܒܗܝܠܒܪܘܢ، ܘܦܘܠܝܣ ܡܠܘ ܡܙܬܪ ܡܢ 10 ܫܚܨ̈ܐ ܕܥܡܘ ܟܗܢܐ، ܠܟܘܐ ܕܗܘܐ ܢܫܐ ܒܘ ܥܘܦܝܐ ܓܠܒܐ ܨܥܒܝܐ، ܐܝܢܐ ܩܕ ܡܚܣܐ ܚܕ، ܚܕ ܠܐ ܩܕܪ ܛܠܒ ܚܛܪ ܡܢܗ، ܒܫܟܠ ܕܟܡܠܩ ܠܗ ܐܘ ܕܟܡܠܩ ܠܗ. ܐܠܗܐ ܡܚܣܐ ܠܢ، ܘمهم، ܘܠܘ ܐܚܢܐ ܠܐ ܩܕܪܝܢܐ ܕܒܝܢܐ ܠܘ ܐܝܩܪܬܐ، ܒܣ ܬܘܕܝ ܠܡܪܝܐ ܗܫܬ ܩܬܐ ܥܘܦܝܐ. ܓܠܒܐ ܡܣܘܗܕܝܕܢ ܒܘ ܣܝܦܐ ܒܓܝܪ ܙܒܢܐ، ܡܚܣܢ ܘܠܐ ܩܝܬܐ ܥܘܦܝܐ ܣܬܢܐ. ܬܘܕܝ ܠܡܪܝܐ ܗܢܝ ܕܩܬܐ ܥܘܦܝܐ، ܘܡܨܠܝܢܐ ܠܗ، ܕܐܠܗܐ ܕܦܬܚ ܐܘ ܬܪܥܐ ܕܡܪܚܡܢܘܬܐ ܩܡܘܬܝܗ، ܘܡܨܠܝܢܐ ܕܐܠܗܐ ܕܡܪܚܡ ܠܢ ܘܕܡܣܬܪ ܥܠ ܟܠܝܢܐ ܒܝܘܡܬܢܝ ܥܣܩ̈ܐ ܥܡ ܚܕܕܐ ܕܡܝܢܐ. ܐܒܘܢ ܕܒܫܡܝܐ، ܢܬܩܕܫ ܫܡܘܟ، ܬܐܬܐ ܡܠܟܘܬܘܟ، ܢܗܘܐ ܨܒܝܢܘܟ ܐܝܟܢܐ ܕܒܫܡܝܐ ܐܘܦ ܒܐܪܥܐ. ܗܒ ܠܢ ܠܚܡܐ ܕܣܘܢܩܢܢ ܝܘܡܢܐ ܘܫܦܘܩ ܠܢ ܚܘܒܝܢ ܘܚܛܗܝܢ ܐܝܟܢܐ ܕܐܘܦ ܐܚܢܢ ܫܦܩܢ ܠܚܝܒܝܢ. ܠܐ ܬܥܠܢ ܠܢܣܝܘܢܐ ܐܠܐ ܦܨܐ ܡܢ ܒܝܫܐ، ܡܝܬܘܠ ܕܝܠܘܟ ܐܝ ܡܠܟܘܬܐ، ܚܝܠܐ ܘܬܫܒܘܚܬܐ ܠܥܠܡ ܥܠܡܝܢ، ܐܡܝܢ. ܐܠܗܐ ܡܒܪܟ ܐܥܠܝܟܘ، ܒܨܠܘܬܐ ܕܐܢܐ ܐܒܗ̈ܬܐ ܚܣܝ̈ܐ ܕܢܥܡܝܢܐ، ܕܐܢܐ ܚܢܢ̈ܐ ܟܗܢ̈ܐ، ܕܝܘܠܕܬܐ ܠܗ ܡܪܝܡ ܕܩܕܝܫ̈ܐ، ܒܪܟ ܥܠ ܟܠܝܟܘ ܒܫܡܐ ܕܐܒܐ، ܘܕܒܪܐ ܘܕܪܘܚܐ ܚܝܐ ܩܕܝܫܐ، ܚܕ ܐܠܗܐ ܫܪܝܪܐ. ܐܡܝܢ.